မင်္ဂလာပေါင်းနဲ့ပြည့်စုံတဲ့မင်္ဂလာမနက်ခင်းလေးဖြစ်နိုင်ကြပါစေလို့ Audio Books for Everyone YouTube Channel မှာဆုတောင်းမေတ္တာပို့တာလိုက်ရပါတယ်ခင်ဗျာ။စာပေရှိသူစာဖတ်ဝါနာရှင်များတို့ယနေ့မနက်ခင်းမှာဖတ်ပြပေးမိစာအုပ်ကတော့စာရေးဆရာကြီးမင်းတိန်ခါဤမိုးနှမ်းမြေဆိုတဲ့စာအုပ်လေးကိုဖတ်ပြပေးမှာဖြစ်ပါတယ်။စာပေရှိသူစာပတ်ဝါနာရှင်များအနေဖြင့်ဆရာကြီးမင်းတိန်ခါရေးတဲ့မိုးနှမ်းမြေဆိုတဲ့ဝတ္ထုကိုကြိုက်နှစ်တကြလိမ့်မယ်လို့ Audio Books for Everyone YouTube Channel မှာမျှော်လင့်မိပါတယ်ခင်ဗျာ။မိုးနှမ်းမြေအခန်းသက်တနေ့တနေ့မန္တလေးမှရန်ကုန်တို့ခုံမောင်းလာတော့မိသားပေါ်၌တစ်တော်အားဖြင့်20ထက်များစွာမကျော်သေးတော့ဦးစင်လေးတစ်ပါးတည်းစီနင်းလိုက်ပါလာလေ။ထိုဦးစင်လေး၏အသားရောင်မှာလွန်စွာမှဝင်းဝါဆုပ်ပြေလိုက်မျက်လုံးမျက်တောင်တို့မှလည်းနှစ်မောင်၍လှပလိုက်နာရန်ပေါ်ဤတွားများမှာလဲလွန်စွာမှဖြူဖွေးညီညာလှ၏နှုတ်ခမ်းမှာလှ၍နီမြန်း၏ရိတ်ထားသောဥကောင်းမှာစိမ့်၍နေ၏လက်ချောင်းများမှာတွေ့ဤလဝါပြမှာပန်းနုရောင်ပြင်းနေ၏အယံမောင်းမှာခတ်တွယ်တွယ်ခတ်မြင့်မြင့်ရှိ၏စင်မြန်းထားသောတင်ကန်းမှာတက်ခေါက်ဆိုးရောင်ဖြစ်သောကြောင့်သူဦးစင်း၏တားရည်နှင့်လွန်စွာမှလိုက်ဖက်လေ၏သူဦးစင်းလေးကိုမြင်ရသူပေါင်းတို့သည်ဦးစင်းလေး၏ရူပကာယကိုကြောင်းပြ၍လွန်စွာမှကြည်ညိုတွားတတ်ကြကုန်၏၎င်းဦးစင်းလေးနှင့်မျက်နှာချင်းဆိုင်ထိုင်ကုန်တွင်အသက်50ကျော်အရွယ်လူကြီးတူရှိလေ၏သူလူကြီးကဦးစင်းလေးအားဘွဲတော်ကိုတိလို၍မေးမြန်းလျှောက်ထားလေ။ထိုအခါဦးစင်းလေးက၎င်း၏ဘွဲမှာဓမ္မတာမိဖြစ်ကြောင်းပြောကြတော်မူလေ။တဖန်လူကြီးကတက်တော်ကိုမေးမြန်းပြန်ရာ23နှစ်ဖြစ်ကြောင်းဦးစင်းလေးကဖြေကြားရပြန်လေ။ရန်ကုန်ကိုမြစ်တိအကြောင်းတရားကြောင့်ကြွားမြန်းခြင်းဖြစ်ကြောင်းကိုသိလို၍ထိုလူကြီးကမေးမြန်းရာဦးစင်းလေးကတစ်ခေါက်တစ်ခါမှရန်ကုန်တို့မရောက်ဘူးတော့ကြောင့်ဆရာတော်ကရွှေတကုံဖျားဖူးရန်လွတ်လိုက်ကြောင်းဖြေကြတော်မူပြန်လေ။ဦးစင်းလေးသည်ထိုလူကြီးမိသည်မြောက်ကိုဖြေကြလေ။ထို့ကြောင့်ပတ်ဝန်းကျင်ရှိလူများသည်ဦးစင်းလေး၏အတန်တော်ကိုကြားကြရလေ။ရုပ်ရည်ကိုမြင်၍ကြည်ညိုကြသူတို့သည်အတန်တော်ကိုကြားတော်ကပူ၍ပင်ကြည်ညိုတော်ကြကုန်၏။မလမကန်းထိုင်ကုန်တွင်ရှိတော်လူတယောက်ကမူတော်တော်ချော့တယ်ကိုတော်လေးပဲဖုန်ကြီးမလုပ်ပဲမင်းသားလုပ်မယ်ဆိုရင်မြမရုပ်ချင်လောကမှာအချော်ဆုံးရုပ်ချင်မင်းသားလို့ဆိုရမှာပဲဟုပြောလိုက်ရင်၎င်းနီးမှလူကကျုပ်လည်းအဲ့ဒီတွင်စိတ်ပူမိသေးတယ်ဗျဦးစင်းလေးရဲ့ရှောမော့လှပခြင်းဟာတနည်းမှာဦးစင်းလေးကိုဒုက္ခပေးလိမ့်မယ်ထင်တယ်ခမရတို့ကျုပ်တို့ငငယ်ကဖတ်ခဲ့ရတဲ့ဥဂျိုလှတဲ့တမင်เจ้าကိုမှတ်မိသေးလားဗျလှပါတော့ဥဂျိုနဲ့ရှုံနဲ့ညှိတဲ့အတွက်တမင်ဟာဒုက္ခရောက်သွားရတယ်လေဗျကျုပ်တို့ယောက်ျားတွေလှကြိုက်တယ်ဆိုတာမိန်းမတွေကိုမမီဘူးဗျလှတာကမှလိုချင်တယ်ဆိုတဲ့မိန်းမယိုင်းတူနဲ့တွေ့ပြီးဒုက္ခရောက်မှာကိုယဉ်လေးမိတော့တယ်ဗျဟုပြောရာကျန်လူကစကားကိုဖြစ်နိုင်ပွဲရာရှိသည်ဟုတော်တဘောဖြင့်ခေါင်းကိုညှိ၍တဘောတူကြောင်းပြလေ။ဦးစင်းလေးသည်စက်ခုံတရေကိုရှာ၍ပရိတ်တော်များကိုတူတူကလေးရွတ်ဆူစီဖြန်းလာလေ။ဘူတာယုံကြီးတစ်ခုတို့ရောက်တော့အခါယထာဒီအရှိန်တော်ကြာရန်နာထားလေ။ယထာပြီးဇင်းညံပလက်ပေါင်းပေါ်မှဖြတ်၍ရှောက်တော်သောမိတ်ကလေးနှစ်ယောက်နှင့်တယောက်သောမိကလေးမှာဦးစင်းလေးမျက်နာတော်ကိုငေး၍ကြည်တွားရာပ
ပြည်ထဲမှာကြော်ရိတိုင်းတမန်လဲပြန်လှည့်ရည်ကြည်သွားတော့ကြောင့်အတော်ကြီးတူရှာထားတော့တောင်းကိုခလုတ်တိုက်ရည်သွားလေ လကောင်းကြီးဖော်မိကလေးကလည်းငန်းတာကိုဟိုယထားဘောကဖုန်ကြီးကိုငန်းလို့တောင်းကြီးကိုမမြင်ဘူးအဲ့ဒါငရဲကြီးတာလို့ခေါ်တဲ့ဒေစီရဲ့ဟုပြောရာခလုတ်တိုက်တော့ဒေစီဆိုတိမိကလေးကအဲကျင်ညိုတယ်လို့ပြောစမ်းမှာစူဆန်ရဲ့ဟုပြန်၍ပြောဤထိုစဉ်ကကျင်ညိုတာထိုးစူဆန်ကကျင်ညိုတာမဟုတ်ပါဘူးဒါမျိုးကိုမာမီတို့က ငရဲဦးဇောက်ထိုးကြားမဲ့ចောင်းကြီးဖြစ်မှလို့ခေါ်တဲ့ဟဲ့နင်တို့လိုမိမ္မာတွေကြောင့်လူထွက်တွားရတဲ့ဖုန်ကြီးတွေရှိတယ်ဖုန်ကြီးလူထွက်တွားရလို့ចောင်းကြီးမှာဖုန်ကြီးမရှိလို့ចောင်းကြီးပြတ်သွားတဲ့ငရဲကြိုးကပ်မဲ့ဟာတော့နင်တို့ငရဲကြိုးကပ်ပြီဟုပြောရွေးတခက်ခဲရဲလေထိုအခါဒေစီကအတော်ချောတဲ့ဦးစင်းလေးဟဲ့ဟုပြောပြန်ရာစူဇန်က ဖုန်ကြီးကိုလျှော့တယ်လို့မပြောရဘူးဟာတက်ပယ်တယ်လို့ပြောရတယ်ဟုပြောလိုက်ထိုအခါဒေစီကအဲ့လိုမပြောတတ်ပါဘူးတက်ပယ်တယ်ဟုတ်လားဟန်ဆန်အင်္ဂလိပ်လိုဟန်ဆန်လို့ပြောရင်ရမလားဟုပြောပြန်ရာစူဇန်ကအင်္ဂလိပ်လိုလည်းပြောခွင့်မရှိဘူးမြန်မာလိုတက်ပယ်တယ်ပဲပြောရမယ်မပြောရင်ငရဲဘူးငရဲဦးပဲဟုပြောလိုက်လေထိုအခါ ဒေစီကအဲ့လောက်တက်ပဲတဲ့ဦးစင်းလေးမျိုးရမယ်ဆိုရင်တော့ငရဲဦးမှာစီမရှိရင်စီတပုံးတောင်တွားဝယ်လိုက်ရှင်သေးတယ်ဟုပြန်၍ပြောလိုက်လျင်စူဇန်ကတော်တော့ចောင်းကြီးပြစ်မှာနေ့ကိုဒီနေ့ကစပြီးအဲ့ဒီလိုပဲခေါ်တော့မယ်အဲ့လိုပြောလိုက်လျင်တူးတယ်မျိုးတမှုတူးကဦးစင်းလေးအားဓာတ်ပုံရိုက်လိုကြောင်းအင်္ဂလိပ်ဘာသာဖြင့်လာရောက်၍ခွင့်တောင်းရာ นี่สิหลุดเตื้อกูอุเซนเลียฎัพบงย้ายหลูจองบาราเปลี่ยนล้วยชอกทาเลยโทอคาอุเซนเลก็ตะกาจี้เหอะนี่ตะกามายี้โกเปาะไหลบาตะหยอกเนี่ยตะหยอกตีจ้วนดาแลหมอบแน่ไม่ย้ายบาเน่หลุเปาะบาหูเปลี่ยนเปาะเลียนโทลูจี้ก็นายงานจาหลูเมกะเลอาอุเซนเลก็ฎัพบงย้ายไม่คันหลูจองอังกฤษบาราเพ่เปาะปะเลย ထိုအခါထိုမျိုးသမီးကဦးကောင်းကိုညွှတ်၍ကတော့တွားလေ။နောက်တွင်လဲစောစောကဒွေးစီဆိုတော့မိတ်ကလေးကဲ့သို့တောင်းကြီးကိုမမြင်ဘဲခလုတ်တိုက်ရှင်မဖြစ်တိတိုင်အောင်ဦးစင်းလေးကိုမြင်တွေ့တွားကြကုန်သောမိမ္မာများသည်လဲဦးစင်းလေး၏မျက်နှာတော်ရှောမြော့ရှောမောပြပြရှင်အသားတော်ဝန်းဝါဆူပြခြင်းကိုဂိူးဆိုင်တွားကြသည်ကြီးဖြစ်၏။ထိုအခါ ညနေချင်းဆိုင်ထိုင်ကိုမှလူကြီးကဦးစင်းကရန်ကုန်ရောက်ရင်ဘယ်เจ้าမှတင်းတုံးမှလဲဖရာဖရာဘူးဆိုတော့တပည့်တော်ကကားနဲ့လိုက်ပြီးပို့ခြင်းပါတယ်တဲမဲ့နေရာကိုပြောခဲ့ပါဖရာဟုရှောက်ထားရာဦးစင်းလေးကဒုက္ခများပါတယ်တကားကြီးဟာကားနဲ့မပို့ပါနဲ့ဦးစင်းဟာဦးစင်းဖြစ်တယ်လို့ပဲကြွပါမယ် တဲမဲ့နေရာကလည်းရွှေတကုံဖျားနဲ့နေပါနေပါတယ်ဘာဟမ်မှာပါအဲ့ဒီเจ้าကလည်းတေးတေးလေးပါဆရာတော်တစ်ပါးနဲ့ကိုရင်တစ်ပါးပဲရှိတယ်အဲ့ဒီဆရာတော်နဲ့ဦးစင်းရဲ့ဆရာတော်နဲ့ကငငယ်ကလေးကစာတင်ဖဲလို့ပြောတယ်ဆရာတော်ကစာတစ်စောင်ရေးပေးလိုက်ပါတယ်ဟုပြန်လဲ၍ဖြေကြားတော်မူလေ၏ထို့ဦးစင်းရဲ့တန်၌ဩဇာဓာတ်ပါလေ သူတို့တန်လိုက်တဲ့လေပါလေစကားပြောရအဖြတ်တော်လေးယူလေးတိန်အပေါ်အပြင်းမှန်ကန်တော့ကြောင့်မိတိเจ้าရာကိုပြောတည်ဖြစ်စေဦးပစင်းလေးပြောလျင်နားထောင်၍ကောင်းတော့၏နားဆွဲတားတည်ဟုလဲဆိုနိုင်၏ထိုအခါမြင်းနှင်းဆိုင်ထိုင်ကုန်မှလူကြီးကတပည့်တော်ကိုလဲမှတ်ထားတော်မူပါဖျားတပည့်တော်နာမည်ကဦးလာဖေးတဲ့ ကြောက်ကုန်းမှနေပါလေဖျားအိမ်သူဆုံးသားတော်ဆယ်နှစ်နေပါရှိပါပြီ
The video got a lump load of our pia, pia doa lie. Yet doa doa lie loose water over the air. The video at the migado, ye nagong de babe, a magale. Tapa neone, let do let down kind po, claim at the obey she there. The video got lump load dot. Lumudi babu. The video at the migado. Yanga magula, a cook or she won't nala. Any much she there, sing go on a job with a loca maro. Muya so in Lulain di Varepia. Do ye nami cigaro, premia muyare. The video came out, Jamsiale pipia. Caviari vari le yede, sudo, do do mago, caviar sans and me bidara. A me son daughter, the me liga, selling on it, Jojo laube, she did up here. Eddie dog ave tain lada. A cool dollar do gale, the video do ne manivabu, borazo mani de. ตุรุขอก็รอไวน์ป้อเปียไอ้ชีก็รอไวน์WCเลยบ่ตะมี้ยอเขมายอบ่งงๆก็คริยันดารณาปิ้วจ้องมานี่แกย่ารอเปียวสู่ก็รอโพซันมาเลยเปียดาใบแม้บาราอี้ดอก้านชัยมาเลยวาซุลาซุวาซุติงแกเม็ดแก่จัดฉาเลยศีพยายังกุมมาเด้นดงนี่แหละไอ้ชิงตวินซ้นก้นตาวินอยู่เปียสิเปียหูชีเลียสว่าฉอกทาละยา ဥပဇင်လေးကစုံကုံကတော့နာဝင်မြူပါနဲ့တကားကြီးရဲ့အကြောင်းကနာဝင်မြူပါလိမ့်မယ်လူရင်လည်းအဲ့နာတဝိုင်ဥပဇင်စုံကန်လိုက်မယ်ဟုပြန်၍မိတ်တော်မူလေ၏ဤတို့နဲ့ပင်ထိုလူကြီးနှင့်ဥပဇင်လေးတို့သည်စကားတပြောပြောနှင့်လိုက်ပါလာကြ၏ထိုလူကြီးသည်ဘာရာဤစာအုပ်များတွင်ဖတ်ရှုခဲ့သည်၍မရှင်းမလင်းခဲ့သောရှင်များကိုဥပဇင်လေးအား မိမြန်လျှောက်ထားရာဥပဇင်လေးဒီစတတ်တော့ကြောင့်ပြန်လဲ၍ရှင်လင်းပြောကြတော်မူလေ၏နိဗ္ဗာန်မှာလူများသည်ဥပဇင်လေးဖြစ်သည်ကိုကြားနာခွင့်ရကြလေထို့ကြောင့်တာထုခေါ်ကြလေ၏ဤတို့နှင့်ပင်ဥပဇင်လေးစည်းလာတော့ယထာကြီးသည်ရန်ကုန်ဘုရားကြီးတို့ညနေ၅နာရီကြောကြောလောက်၌ဆိုက်ရောက်ခဲ့ဆိုက်ရောက်ခဲ့လေတော့ပါတည်း A can net. Madolu, Madolu. Sing and black pondering. They that Janazwa was Sata do Luet the Audi. May my Kaya you do net, Sagab Johnny Lee. Muya very good la jurale. Luega me lay. Pippi good la jurava. Pippi ga. Manly ma miamuni, mapuyara, javi, subi, piapu totarale, eta la jura. Go my gayo, pedugo la jura le, who? Muya sudo megriga, pian yu milaya. My gay sudo luyaga. Genole derigo la jura. Deriga, piu le ma shide shango, puni de, subi, dwayang nale, who? Pian yu, pila chenai ben. Mi ta ji di. စင်းညံပလက်ဖောင်းဘေးတို့ဆိုက်ရောက်လာတဲ့တော့ဤမူယာဒီအထက်တန်းတွဲတရဲစီတို့ပြေလွှားပြီလျင်တွဲပေါ်မှာဆင်းနေတော့တွေ့ဤဖခင်ကြီးအားဖေဖေမူယာဒီမှာဟုအတန်စားစားကလေးဖြင့်လှမ်း၍ဩလိုက်လေဖခင်စီတို့ရောက်တော့ကဖခင်ဤလက်မောင်းများကိုပလက်ဖောင်းစီတို့တွဲရေချ၏ ထိုချိန်၌မိုက်ကယ်လည်းအနီးသို့ရောက်လာပြီလျင်၎င်း၏ဒေရီဆိုသူအားမြင်သည်နှင့်ဂရိဗင်းတက်သူဘုဒံပါပါဖြင့်လှမ်း၍နှုတ်ဆက်လိုက်ပြီလျင်တာဖာနှုတ်သည်ဖက်လိုက်ကြလေထိုလူကြီးနှုတ်၏နောက်မှနေ၍ဥပဇင်းလေးသည်မြစ်လွှာကိုချ၍ဇင်းကြံပလက်ဖောင်းစီတို့ရှေကိုလှမ်းလိုက်မူယာဒီ ထိုးဥစဉ်လေးတွေလမ်းဖယ်ပေးလိုတော့ကြောင့်ဖခင်ဤလက်ကိုညင်ညင်သာသာဆွဲယူလိုက်ရင်ဥပဇင်းလေးဤမျက်နှာတော်ကိုတစ်ချက်လှမ်း၍ကြည့်လိုက်၏
Toto chilai midi takanai. Muyai mielo sundi. Tan light donate we do tan yang e kedo. Tan yayu singing kaya lido e. Muyai pag e ula pile. Uzen lay dingango yekene miela yale. Uzen yeto muba pia hu jolaya. Uzen le shizo yalai li. Hora lanonga debido chow tagere. Debido demi muya bawe hu pio bilien. Demi bedo de fan lega. Demi e. Di uzen line pepe doga. De lan lo minaje zain time bi. Tasi lage jara. That dong ebbe me. Sada beda le que. Chirigozidoji go to ka mama fubulo. Labi pucha yara. Quehu pio lightin. Muya is say night. Lonzoa kruna de twali. O dilo sole, chudagoziro de sure mo babu. Yao dong yao kai, su leo, jack san yo, melamuo, so on puya mabo. Dare macarebu, jaitio pia puele sani bili, de bido now when you be piabu bubiazi. Uzen nene, the cowpian be lavo mulebu mola. The bido do eddy twig, kudu yujin bade. A chain nene, you be neo me, so you know. Modern piadi bade ti, the bido ma, bubiba me. Songo de le, mabubane, the bido mado, do dambiazi, who pure lightning. Parking pit do ula pidi. The me, do le chacha bone. Pony yanni, a shoo chacha, shout out a bonogo. Dream me at the pin. Say, dream my jay. PD mia, pieni lidoi. Toga, uzen le dama damiga. Da du, da du, da du, don't you copy now. Dilu chivare de gamali. Uzen doga. Tira wara yanvi, sudo. Mimi ye ubezzi apide. Tiji waji is a gago. Miwe meja, not on yavare. Siaroga, yango yao yen. Bejang mabin din do yame, eddy janga get a sungo with sayame. Malanga in sung and treyame, look ma like that way. Eddy zagago, not on ya valley me. Pido le siaroga. Should go ziridogo where pugo lo like that. Jai tio ziridore, pari ma babu. Eda jow. Madawa and babu, look pioya mabin de gamale, di camba, who. Lonzoa ma, ejano dampi, piolaya. Muyadi, I only know if you use a lay, minago, near side, chinny lay, tonama. Use a lega, they you rago, who no kindly sue you, shout a laya, use a lay udama damiga. Use a mamma babu da gamale, eh? Yes, so pia, dar of chede. Yan dangarori alum, yuja bare, who pioga, the petu lay, shout dwale. Toka Muyadi now ma be like Wabilian. Yet on Mubang Pia, Simpia de me jungle, the beetle ma garnet, like Bobiazi, who shout halaya. Who's in Lille? Yet on Mubi now. Dwe ye dwali. Muyai pagge ula pidi, who's in Lille, Muyai nido yaw shaw ye dwalian. Mamma Rosin. The bidoro, like Bobia de Pia, who shout up Janaya, Uzen Lille, cut de Pinayama. The Gai Guru, Bioya Ome Uzen no sound ten yade, we need the carboga. They bido, they muvade. The Mudiane Alma Maduga mane yane, nea du muniavu, nida ne abet de mare. The Gai Dua gane like Buddha hobade. Didiga Maliga Uzengo light bulu meavu. Uzenga Edigago si me suyen daga jiva jango like yame no uzenliga maido mulaya. Mia muyaga kekane ye like li ye bilien. Debido ruga edi abadi bari mdi babu pia. Uzena e lumabioyen debido maga. Pepe go, Ema went avi, Uzen lego, jang, ti lipo, segutara. Elo lo mi, avet denayola, who
mi dong li bukha bukha phe pyan yue chao tha le u zen le di ti chi do mi na da phe man ba le da ga ma le a ba te ma le ai lu le ma si ya u u zen lo saung thain ya de a ba su ra ga da ga ma le lo na le aw pyo bu so yin a mya ji khet ba de a to go taim mwe de kaisa ba hu main do mu lai le มูยาและเล่าเลชิเลยสึกฉาบาชินเปียเฟเฟโกวาขอแก่มาบาก้าเนไลบีปุเปยะสิหุชอกทาเลโทกาอุเซนเลเลดาตุดาตุหุยัสโซกาละกาวโนนาภาณอตุไลตวายะเลรอตรีโอซอรี่อุเซนเลดีมูยาโตนาภาไลเวปูรอกาเพียง ပန်းချီကြောင်းတိုင်းတို့ရောက်ခိုက်ရောက်ခဲ့လေတော့ဤမူယာဒီဥစဉ်ကားပေါ်မှာဆင်းတီနဲ့တပြိုင်နဲ့၎င်း၏ကားပေါ်မှာဆင်းကဖနက်ကိုကပြားကရာချွေ၍ကျူးတိုင်းဖနက်ဖြစ်တော်ကြောင့်ဘာကဲကွင်းကြက်၍နေသည်ဖြင့်ချွေ၍မရပဲရှိလေရ၎င်းဘာကဲကွင်းကိုအင်္ဂလိပ်ဘာသာဖြင့်ဆဲလိုက်လေသည် ပါကွင်းပြုတ်ရဖနက်ကြွတော်တော့ခါမြေကြီးပေါ်တော့ပစစ်တုပ်ရကြပြာကရာထိုင်ချလိုက်ပြီးနောက်ဦးဇင်းလေးရှေပြားကိုနဖူးနဲ့ထိကကတော့မီပြူလိုက်ဦးဇင်းလေးဒီနောက်တို့ဆုတ်လိုက်ဒီမှာတကမာလေးဦးဇင်းတို့ဟာဘယ်လိုကြောင်းနဲ့မှာတကမာနဲ့မထိရဘူးအဘက်တက်ပါတယ်ဒီတိုင်းကတော့ရင်ပဲလုံလောက်ပါပြီဟုဦးဇင်းလေးကမိတ်တော်မူလိုက်ရာ มูยาดีอุดุอันดันဖြစ်သွားလေထို့နောက်တွင်ကလကောင်းတို့တားဖာနှူးပြန်သွားကြ၏လမ်းတွင်မူယာကတွေ့၏ဖခင်အဖေရဲ့ဦးစင်းလေးဟာအတော်ရိုးတာပဲတမိကတွေ့ချေပြားကိုနဖူးနဲ့ထိပ်ပြီးကတော့မလို့ဟာသူကမထိရဘူးတဲ့ဟုပြောလိုက်လျင်မူယာ၏ဖခင်ဦးလာဖေက ဖေဖေကအဲ့ဒါကိုကြီးညိုနေတာတမီးတို့ကလည်းအဲ့ဒါကိုနားလည်ရမယ်တမီးတို့အနေထိုင်မတက်ရင်ငါတို့ရဲ့ဒါနာတော်ကြီးမှာတာရဏတာဝန်ထမ်းဆောင်နေကြတဲ့ရန်တန်ကားတွေအပြည့်ရောက်တယ်ကွဲ့အဲ့ဒါကိုသဘောပေါက်စမ်းပါကြီးညိုတာနဲ့တငယ်ချင်းလိုရင်ရင်နေနေဆက်ဆံလို့တော့မရဘူးနော်နေရင်ထိုင်ရင်ပြစ်ဖြစ်သွားမယ်ဟုတမီးအားဆုံးမလေးထို့အခါ မူယာကအိုးစော်ရီဟုပြောလိုက်လေတော့တည်းနောက်တနေ့နနေ့စောစောတွင်မူယာဒီမော်တော်ကားဖြင့်စမ်းကြောင်းဘက်သို့ထွက်လာပြီးလျင်ငါးစင်ငါးစင်ကြိုင်းဖြင့်မောင်ငါးဝယ်ယူလေပြေးလျင်ဦးစင်းလေးတဲခုံနေတော့ဘန်းရှိကြောင်းတိုက်တို့တွားရောက်ခဲ့လေကြောင်းတို့ရောက်လျင် ကပ်ပီယာကြီးနဲ့အတူမောဟင်္ဂပြင်၍မောဟင်္ဂမြာကတ်လေဆရာတော်ကြီးဒီအာယုံစွန်းစားလေမချီတော့ကြောင့်ဦးစင်းလေးတပါးတည်းသာမူယာလူတန်းတော်မောဟင်္ဂကိုဖုံးပေးလေမူယာဒီဦးစင်းလေးဖုံးပေးနေစဉ်အတွင်ဟင်းရီပကံတွင်းတို့ကြိုင်တွင်းမှာဟင်းရီများကိုလောင်းထဲလေဇွဲခုံပါကထားပြီဖြစ်သည်ဖြင့် မူယာဟင်းရီထက်၍ထဲတော့ကဦးစင်းလေးဒီလက်ဝဲလက်ဖြင့်စက်ခနဲ့ကင်ထားလိုက်လေမူယာဒီကြော်များကိုထက်၍ထဲပြန်ရာဦးစင်းလေးဒီဇွဲကုံကိုလက်ဖြင့်ကင်ထားရပြန်၏တပီတော်မှတစ်ခုထဲတိုင်းဇွဲကုံကိုလက်နဲ့ကင်နေတာဘာဖြစ်လို့ပါပလဲဖေဟာဟုမူယာကမေးလိုက်လေဒီလိုရှိတဲ့တကာမှ ဦးစင်းကိုဇပွဲခုံမှာအထားပြီးပြီလေအဲ့ဒါကိုတကာမှထိရင်ကိုင်ရင်ဦးစင်းစစ်ပြီးဖုံးပေးလို့မရတော့ဘူးပြန်ပြီးကတ်ရမှာအဲ့လိုပြန်ပြီးမကတ်ရအောင်ဦးစင်းကဇပွဲကိုလက်နဲ့ကင်ထားရတာဟုဦးစင်းလေးကမိတ်လိုက်လျင်မူယာကစော်ရီစော်ရီအော်ရောင်းလို့ကတော့မတိလို့ပါခရာဟုရှောက်ထားလိုက်လေထိုကဦးစင်းလေးက မိဆိုတာပူတယ်လို့တီးပြီးကင်တာပဲဖြစ်ဖြစ်မတိလို့ကင်တာပဲဖြစ်ဖြစ်
Long chen den tong aro to do better gama. Madibu sura usendo. Tira vara, boda vara ma, a pipo zede yamobu, who so much ali. Usen lady, pombe jingo yalai bina, yene jango, laudo mule. Tona, yaku gedo, ludan yado, jow. Neighbor mepo do, yau chi zi jow, sumogong, long yi, be like day. Kabia gidi, muyai jango si joga, garbo do. Lie it in be Moyenga, a dog on Widawe. I own Zungo, a Luluranda, a dog, Juru Dagala, who Capi Yajiga, Jolali Muyadi, Uzengo, Pshida Gedo, Dema Pia, who Pian Pshila E. Toka Capi Yajiga. Jogo, Demalu, Jobum Lubabu. Joka Luba, Fony Mobabu, who Jolali, Muyaga. Sorry, who Biolaili, Toka Gabiajiga. I lo sorry, lo Biolule, Mepipiambu. Sorry, Suraga, Bale. Gondravala, Yiravala, Kite de Gala, Joma Medive. Jodi de Zagadendo, Bio Mabo, who Biolaili and Muyaga. Gro, Gro, who Biolaili. Dali Bio Midanero. Joku grovum luvavu, who capi yajiga, piolaili, muyaga. Madolo, who yoga. Kagu, who gone, mounted dolly lottery. A candle. Adding we go, what to look for there? Nyanny bindo yalien. Muya de lagangi pagging will call you. Uzen li tan, yao la vya yi. Todo la ga ya na yi. La ba zong che da la yi. Gaung za yi mu gu sa la yi. To jau, la gang yi pa ge ngā. Da mi ye, po ni jang dwa da, bwe ni bwe tang dwa da lo, we ya sa ya la gwe hu. Ka nyi nyi gali biyo la ya. Mu ya ga. Be lu pi le mri wau pi pi ye. Using lean at Dima, the mille paraego sequence alade. Using le biore, abedo, we need to sura do let the meat de be digelade. Using de aboa, a dogo jadeave. Who are lole abed, dia lole abane, mulla bau pipe. Dodge out the mission, young anemadu, a dogo, lujan danyas egg de bonny bee, who pure lily, ula big up. Dadu gwe, dadu, not the mille, radia, tetan lavi, who jolly. Uzili, jondo, yowlien, ulabidi. The other man is said, Ozagam yapin, Uzili, and shoutali. Uzili, sappy, jang and bashi di dine, peacefully. To now, Muyaga, we so good, a talk like go, but send a drama toga. Uzen lego, Ludan lay. Toka uzen lega. What to do, Macabane de Gama? Dicama, who made domu ye. Lego, gabia lile. Toka, muyaga. What to sao mopau pia? We ludava, who pian ye shout ala e. Adding we go, pony doga, what to look coyade, who uzen lega, pian ye made lia, muyaga. Madiba, which impia, de bidoga. What to Surago, what to Sao do, Yupia Sao Dolo, Almil Milova? A cool long ago, Lemacamusu, Shimpiado, Lomo Suevo Lureca, Bello Lomle Pia, who shout Taya, Uzendiga. Uzendo ma, don't see us, Swezia, Yelum Shiva, Utagama, Lea. Jow ye, dinga ye, so ye, see ye, so that Pisi Liva Veloa Bade. Eda she, Piso Made, who made Domule. To now, Muyadi, who's in Lea Lemoe, Catlu be now. Jow ma bianga little e. Shin shin mingo biome, loado. Now the name, the neck, good night, loudwin. Muyaro e ain't do, my gay yaw lie. Muyadi, me would do a hinshin lia ma, a pian do trilage. My gale, muyago, me, ye little e.
มุยามเนี่ยนามาเลยอุ้มแม่ดีเนี่ยบาร์วีลูกเชียวนี่ได้เลยหูเปล่าไรเลยมุยาดีนี่เราบอกว่าเธอก็สวยอยู่บีเนี่ยนามาอุ้มแม่มียาวตัวเปลี่ยนพงศ์ยิ่งเจ้าหัวสนว่ามันรู้ว่าเอร่าเชี่ยวนี่ได้กวดถอนเนี่ยรวยลงมียาวเลยกูไรเชี่ยวยาด่าหูเปล่าไรเลยไม่เกะกะมันนี่ก็เลยเอ็งอุลาดีเลยพงศ์ยิ่งเจ้าหัวมองเห็นอาตัวผู้นี่รู้เด้ เนี่ยนี่จะเข้าเล่เวงเกดีเลยพงศ์ยิ่งเจ้าหัวพ่อยตัวแก่นี่รู้เด้มุยาเดียวคุณรอบาร์ไรดอลไลซานีบาลาหูไม่เกะกะเปลี่ยวไหลเลยที่รู้ชีเร่ไม่เกะมุยารู้ดานาโรจิติดามุสุระจิจเจอาทุจุกุเดยันแตงอารอดีชินยองเนี่ยไม่บีเรวมุยารู้ลูดานาโรกุทับเป็นลูดันเนี่ยลูดูเล่มีอาจิลูเอเดมอลา ที่ดานาโรจิยาปาราตคูเรเน่เป็นดามาบุนอ่ะมุยารุลูมิโอเย่คาชาเนเล่เป็นเดนิเร่พี่รอลูมิโอดูมิโอเย่มิโอเชสไซเดนเล่เป็นเดนิเร่สุราไมเคิลเซนซามิโลบาหูเปียวไลเลียไมเคดีเบเซฮาวดาพีมุยากุจิเน่ทูนามะซอรี่หูเปียวไลเลียเกะสุดามาว เลดเดอร์เบล่าแต่ชาเกซ่าชีรีลาหูมุยามิไลเลียไมเกะกะที่เล่าล่าเรื่องเมกเลชีเรื่องโกไมเคิลลูลาใจเดียวจารีเดียวลาลาฮะเลดเดอร์เด็บเช่นไหนบ้างมั้งล่ะแต่น่าจะเอาเนี่ยไมเคิลลิตเดียวลูชีดาด้วยลายาดับเช่นมาว่าหูเปียวไลเลียมุยากะบ้านนี้เลยไมเคิลบ้านเรื่องลูชีนี่ได้เลยยี่ชูจินฮ่าหูมาอีชูกันชีเร ยี่ดวงยี่ดวงเฉลี่ยที่ไม่ซาจินเลยสาวอุ้งเส้นเลือดวักกันเลยเอาไหมเปลี่ยนลายเลยค่ะอุ้งเส้นเลือดจะน่ารู้ปลาลามาบ่เอ็ดารู้สาบ่หูเปลี่ยวไหลเลยไม่เกะกะยี่เล่ไม่ชูจมูกที่ไม่เล่ไม่ซาจมูกไม่เกะไม่ทาร์เอพี่เล่เวติจินเดหูเปลี่ยวไหลเลยมุยากะโอ้ที่เกี่ยวสาระที่เกี่ยวสาด้วยส่วนใหญ่ดอกไม่เกะ มิ่งหูเชื่อเชื่อเปลี่ยวเมื่อดวาร์หูเปลี่ยวไรยะไม่เกิดดีเนี่ยน่าพี่ดวายทุนเอาแต่คุณรอเปลี่ยวไปเจอมุยาเอ๋ไม่เกิดทับพี่จูซาบุเชื่อสีบาริดละหูเปลี่ยนเปลี่ยวเลยไม่เกิดก็ไม่มาเรื่องจังที่มาไม่ดีเวกูไม่มาเรื่องตู้ดูไม่เชื่อผู้รู้เปลี่ยวไปเห็นเชื่อเอาจูซาลาเดลูกูเชื่อมาลาเดบุมองดวาร์ได้จ้าเลย อ่ะคุณมุยากะไม่เกี่ยวกับเชิดตาบ้างมองมาไม่มองได้เว้ยพาเพื่อนลงมองเอาลงเลยไม่เกี่ยวยาวจ้าเดียวเนี่ยไม่มาเดียวอ่ะเชิดใจเด็กกิสาดคุณเรียกชิดามาโมเว้ยแต่ช้ากิสาดุไม่ให้ชิดเดียวเอาซะพาเพื่อนลงมองเอาลงเชียร์ได้เลยหูมุยากะเปลี่ยวไรอ่ะไม่เกี่ยวกับฮับบาร์เลยมุยาได้บีสการ์ดได้ละเลยอังเกียเปียเม ไม่เก็บยังไม่หูเปลี่ยวสูงกันนกสีถอดตัวเลยด้วยทุกข้าจะมาเป็นมุยาเลยมีผู้ดูเปลี่ยวเงาใจจีใจเงาดูเปลี่ยนที่ไม่เห็นเลยอาเมียเทลีด้วยปีหลังยิ่งสูงกันดูเงากับยากระยายิ่งมุ่งช่วยวัสดุเลยล่าเดือดล่าเอาเชิดได้ตัวลงกูไม่น่ารำยาสุพยัยปีหลังละก้อนยิ่งฟังเงาอุจเลชียาดู ตัวยาวยันนู้นจะไล่ลีดอเลยดีอุจเลียเอ็ดเรสโกตีเจโลทูเชนัยอุจเลียดีพยายามสิ่งที่ไหนทั้งอาปาวนาปามยาเนลีปามยาบีโรคานัยทูเนียมาทายเวชานียาด้วยตัวยาวไทยไล่เลี้ยงกับปียาอีกอายุนิจังกุกเลยทูคากับปียาอีกอุจเลียอาทงนี้กู ตบีดอกูพี่มาเปลี่ยนในมูลาหูมีมีอะไรอาณาบ้านาว่าเวรกาจีเย่หูอุจเลียกเปลี่ยนยี่พี่เลี้ยงกับปียาอีกเอรีอาณาบ้านานี่รู้กันเลยเนรามาโมเวแต่เจ้าหนึ่งการาเตยวาดบุษสันสุลเวมหูลาตบีดอกาเชมพิยาอาทูเดนิโกเวตีเจนโลมีราบาหูเปลี่ยนเลยวิชาวทาเปลี่ยนเลยอาณาบ้านาอาทูนิกา แต่จังกูเด็กอะไรแต่ยาดบุษสันเหรอมั่วบ่าวพยายามเดินหนีได้อาทูนี่จะรับบ้าเว้ยอุจเนียอาทูด่ากันหรอ
Jesus Rochin, Lady Seattle Piaggi, and Nebo, Uzin and Nebe Hobamale. Seattle Piai Nigale, Piai and Nebe Mola. Ato Ni Lingale Mata, Uzin Naldo Chimbia Bime. Three Mia Batama, Duma Shido D. Lonesome Linga da Nida, Sa Mani Bi, who made the Mulaile. Toche Nibin, Chang Shido Muyai Gagale, Sayao Lalidoi. To now, Gaboma Muyado Dava, Suin Jaimia, Shuemia de Sangui, Jambo do de la Jali. To now, Muyadi, Bazamale, Dali Gamali Ketu, Tutu Chowla, Chowtaian, Uzinlea, Nessa Songo, Galli doi. Didiga Songa being, Tibido ma labi, Matido Vaupea. Erajao, Uzinli Nine is a way Congo, Lenet Langaimbi. ไก่ท้าเสียมรู้တော့ပါဘူးဖုရားဟုမူရကပြုံးစားစနဲ့ရှောက်ထားလိုက်လေထို့နောက်မူရကပင်ဦးဇင်းလေးဖုံးပေးမှုမှာမဟုတ်တဲ့ဆုံးရင်တွေကိုစဉ်းစားပြီးရှစ်ပုတ်ချစ်ပြုတ်လာရတာကပတ်ကျော်ပါတယ်ဟုပြောလိုက်တယ်ဦးဇင်းလေးတွေတွေ့၍တွားဤထို့အခါဥလာဘေကတမျိုးမထင်မှန်တဲ့ဦးဇင်းလေးဖုရားကပတ်ကျော်ဆိုတာစိတ်သားကိုတုံးပြီး จิตตุนีมะมะเนี่ยจ่อท่าดาบาค้ามาปัดท่าได้กระบัดจ่อท่าดาหมอบบ่ผู้เปล่าไล่มาเป็นอุเซนเลดิตั้วบอดี้สุยงมะกะเลเปล่งไล่เลยทุ่นอกมูยากะสိတ်ต้าโกกีมาแลลุลาได้เดผู้ช่อท่าไล่เลยอุเซนเลดิอุลาเปยเม็ดนาโกคลั้นอยู่จี้อะเปียนโทคาอุลาเปยกะสိတ်ต้าโกจိတ်เส้นเนี่ยจี้ปี้ เปลี่ยนเช็ดท่าดาวก็เปล่าดาบาพะยาหุช่อท่าไล่มาเป็นอุเซนเลเลก้องกูญินดาซวาญิ่งเลยทุ่นหนอมูยาดิซวยบ่อตวินซ้นซ้นเยเมียวกูไรใส่ต้ายจาเปลี่ยนเส้นปีหนอพากินผิดดูอุละเพเนตดูอีจ้องมาเสียรอจีเนอุเซนเลยาซ้นกัดเลยซ้นกัดปีรอคาไนมูยากูไรกอฟีผ่อยวยอชูเวเปลี่ยนเส้นกากายาเปลี่ยนเลยทุ่ดุซ้นกัดปีหนอ เสียรอจีเนี่ยอุเซนเลชูเวพงเป็นนิเซนด้วยมูยากะอุเซนเลียอุเซนเลเจ้าก็อัญญามาสุรเป็นเนียมาเลพะยาหูเมเลยติโลบาตะกามาตะกามาเนี่ยพากันอุละเพเนี่ยอุเซนเนี่ยส่งเงยจาดากะมันเลยังกงยถาบรมมาบาอุเซนเนี่ยเสียรอก็ มันเลยก็เสียรอดภาษีกูซาปุคายนุปาปุบีมาเอริกาลาเกราบาตะเกกะอุเซนโนเดดากูไม่ติเดลูริกะอัญญาโลทินเนจาดาบาอัญญาหมอเดบาวมีละป้ายมาเวสิบาเดเดลังกาแลมันเลลันน่ะมะปัดตะบาวปีเบกะดวายเห็นปูปีนี้บาเดปีลังกาเนบีมะกวยยาอองดวายะเมมะกวยกะนี่เม็กกูเผ็ดกูไลเห็นเมนปูเมกกูยอกเม เมนบูก็นี่กาลันสิเดอนาคตกูตันๆท่องเด็ดดวายอันลั้นกูยอกเมอะดิมาลั้นสงตะคู่สิเดญาเบกกูชูกุ้ยไล่เหยอะเหมียตุงาติเดชวยเสร็จดอพยากูยอกดวามเมญาเบกกูไม่ชูเวอะดิลั้นสงก็นี่อนาคตเตเดอันลั้นอันใดดวายเหยงะเพ้เมกูยอกมาบ่งะเพ้เมยอกขึ้นต้อตะคู่ด้วยมาสิเดต้อยาจ้องมาอุเซนโดเสียรอกะสาเด็ดจั้นเด็ดสุรอุเซนโดกูแล ကိုရင်ဘွားကလေးကမန္တလေးကိုပို့ပြီးစာတင်ခိုင်းတာပါရမ်းပေါင်တဲမှာအเจ้าကိုပြန်ခေါ်ထားတာပါဦးဇင်းတို့အเจ้าမှာကဆရာတော်ရဲ့ဦးဇင်းရဲ့ကိုရင်လေးတပါးရဲ့ပဲရှိပါတယ်အเจ้าချင်းမှာရေကန်တကန်ရှိတယ်အဲ့ဒီရေကန်အတော်ကိုနဲ့တယ်ရေကလည်းကြီးစိမ့်နေတာပဲကြာပြူပြနေကလည်းဖြူပြနေတာပဲဒါကြောင့်ဦးဇင်းတို့အเจ้าကိုကြာပြူเจ้าလို့အများကတိကြတယ် အခုဦးဇင်းတို့ပြောတဲ့နေရာဟာအညာလို့မခေါ်နိုင်သေးဘူးမြေလက်ပိုင်းပဲရှိပါသေးတယ်ဒါပေမဲ့ခေါင်းတော့တော်ခေါင်းပါတယ်ဒါတော့ရွှေစစ်တော်ဘုရားရှိလို့လူသွားလာအတော်တန်ရှိတာဦးဇင်းတို့ကြာပြူเจ้าကိုတော့ရောက်ဖို့တူအတော်နေကြပါတယ်ဟုအေးစေးတည်ငြိမ်တော်လေးတန်ဖြင့်မိန့်တော်မူလေထို့ကမူရကဒါနဲ့အရှင်ဘုရားရဲ့ဆရာတော်ဘွဲက เบลูขอบาระเลยไม่ดอมบ่าวพะยาหุชอกทาเปลี่ยนเลยเสียรอบ้วยกะอุปัญญาหลุขอบาระติดดอกก็60จ่อบาบีหุอุเซนเลกะเปลี่ยนอยู่ไม่เลย
Buyadi meso sao go toye, usually make jadigo like lan yimale. To now, so in jaimia, so miago densi, tapa neyao, piange jali doi. Landway, muyadi come on in, plating a secret bully drama, secret lego to you billion, a gonsa yonsa mijago, talkane puenga. Secret go me to be now, secret pying, gago mauna lee. Toto mauna lee. Dilu derie. Muyaga usenly address go digena, usenly garo, kizi drinja, josha bare. Babe pipe. Muya ne deri ne, usenly need a jango dwame. Eri janga, pinzia loyen le, pinbe me. Desabu loyalus in le, desaume. Muya usenly need a jangue, jang my pitchine. Usenly go muya de pijinure. Muya dugo, barmi pijine, who jolly and ulapega. Da du hu, da du nejay kole. Toka muya, daddy. You are tattoo is only twice who bjo la ya, ula pega, bjo le. Na jay me kota ne me de mi ye, de jay do chanta ya ume who bjo la le, muya de, a dan len lenglin et, de kikke ye la le do de. A kan le, chong a ma le, muya. Muyadi pagene do. Membu musi do. Tuka lage bipi. Membu mudo yao lien. Kada nabi now. Lowed of bisi pisia miago wega. Now bisi and lansi do. Ki sekele. Anlando yao lien. Uzen li rendonga do. Jabu jango shaya. Dozet the kudren. Doyu dili. Muyai pagan pchidu ulape dodi. Japu chando winye. Siaro a putwe li. Siaro ma adaro nyui. Adano doi. Do yandre. Minaro ma chili. Sendipin. Pion yang danido. Minaro si. Muyai pagan ulape di. Siaro a. Mita bodwin. Uzen lin at wigabo. Uzen li. Winnie sigan line abo nobo. Biosu shoutai. Mimido nip nele. The beepshe do usen lady be. Imiati genu way up chinny doja. Usen lady siapshe do, siaro gomapuwe money nine jama savi. Jango bimbe lujao. Lazuan sundre go down when you lujao. Siwa dengangule. A sent a pin ludan lujao dogo shoutaya. Siaro ubinaga. Da du colli. Tobin, John Luyado, Jew, Son Luyado, Judogo. Then I Luyado, Judogo. What to nipper, Pitagane, Sesave, Hobjodo Mule. To do Hobjobi now, John of Jinzenia, Queen Julie Dolly. Toka Muyadi, Mimu Muma Lagong, a pay Muma Lagong. Let the Marciamia, Payansiamiago Sharpwega. Mula, John Yu, Chucha, Billy, and Seattle. เตจองเลเพียงตรินดงสีไตกันนะจองนี้ตจองอะเสาะหลุลุ่นเลยดอลีละตมะเนี่ยเปียนมะมะแลจูซาปันซาสอดลุจาเลยมูยาโดดาฝาดิโทจองไนเปียนยาดิเดกะลีโทยีณีถ่ายจาเลยมูยาดิลุตมะมะงากากางโกเซเลยต้อซะมาจองตื้นโดวินลาดิลั้นโกอุลั้นเพ็ดอองลุเล จ้างกูราสอดดีหมอสนซายันด้วยสนซาจองปิสิมะทาโดยันจิตติเยกันมีโบซอมมาซากุฑีวาอะเตสอดโลเปลีอุโบเนมะด้วยอุโบเดมะนาเนยันด้วยอุโบเสยะตะซองโกวาสอดโลเปลีอะลุสงปิรอคาไนตะเนซาสนซะไรโกตั่วเฉกกาหลุดันไกเตงงานมะแลเวยอยู่ฤกัดหลุย ထို့နောက်ဆရာတော်ဟာကျောင်းတည်ကြီးပေါ်သို့ပြန်ဆောင်ပြီးပြည်လျင်ရေစဲချရွေလူလိုက်လေတော့၏ထိုခါ၌လည်းမင်းဘုမာဓမ္မောက်ထမင်းမာ၍ဖိတ်ကြားထားသောဧည့်သည်များကိုကြွေ၏ဆရာတော်ကိုလည်းကဲ့၏ဆရာတော်သည်အစစရာရာပြည့်ပြည့်စုံစုံစောက်လူလူတန်းတော်
มูยาเจ้ามาพิจิตรมาจุดมูชัยยิ่งเข่งอาพิจิตรลอยท่าดอกจ้าบิวจ้าสุดีสายบกุเลปจีสยามก็อันนั้นก็เตยสวยบีจ้าเหวี่ยวว่าเดินสายทางท่าไหลลีดอีทุนามูยาก็เสียดอว่ามิมิโดนาบะยังงูนุเปียโนมีพิจิตรชาวท่าเลยทุดูชาวท่ายังเสียดอยังดีบีอุ้งเล่ธรรมดามีก็ อลองอยู่บ้านเลยแต่พี่เรามาดูกันพี่อาผู้ผู้บ้านเมื่อสุราดองเสียรอยเมื่อไงชีวิตของพี่อาผู้ผู้มาทาร์เลยแต่เช้าพี่อาผู้มาบ้าผู้ยืนนี่เดี๋ยวเทิดด้วยพี่สุไลเลยทุกการเสียรอยเป็นยังไงสายตัวเอกดำบีเลยอุ้งเล่ทันดูสารเจ้ายิบปูไลเลยทุกสารด้วย มูยาดีเจ้าเด็บยิ่งเว่ยสาวลูกเบลล์เจ้ามาพิจารณ์พิสิลีบาลูดันดอพิสิลีบาทายกาเล็บพิจารณ์ทุบยิ่งลักเอาอีพากย์อุลาเบมาเลยยีนาดงมาโกลงสวากันเชนดูพิจารณ์เกย์เว่ยช้าช้าดอพยายามยากุพูดเลยชีบากาลักเอาดูเป็นสาวเลี้ยงไล่ดอไล่ดวากุนชีจังยีดาไล่เลย มูยานีเสียรอยไปไล่ดอสาวกตุยภาษาอีดวนไหนเตจ้าจวัดดิ้งสิเว่ยวันยาวปีดีพิสวาพิยังคงดูเปลี่ยนลาเคลิดอดีเสียรอยจิตธรรมะป่าเมียเก็บบีย่างคงดูยาวเลี้ยงมูยานเนี่ยแล้วก็อีพากันอุลาพีดีอุจเลเดนิโรจังดูตัวเลย อุจเลเนี่ยด้วยเลี้ยงมุยากะอุจเลจังหูเปลี่ยนยอดด้วยเลยค่ะมาแต่พี่เอาด้วยไม่หูชาวท่าไรอ่ะอุจเลก็บาปเชิดลุเลยแต่กามาเลี้ยหูเปลี่ยนยุ่ยไม่เลยแต่พี่เรามาดูด้าฟ้าเอริจังหูยาวบีจังเด็กสาวเปลี่ยนบีแต่แค่นั้นจังยิบเชิดว่าบี ส่วนจะจังมีผู้สาวกงลุงกงลุงสาวไปไล่บีคู่ดีเล็ดเด็บเบ้หูมายากะชาวท่าเลยอ๋อมันเนี่ยมันเนี่ยกวดหัวกันหรอสนับบัวเลยแต่กาจีอุลาเปโดกูมีหรอขี้ด้วยเลยลูกเวชาวชาเลยเจ้าเยี่ยเสียรอกันหรอลุงกูวันยาวชามาเวเจ้ากูเปลี่ยนเป็นจริงเลยนะวัตถุกาเลยไม่เป็นสูงสุดหรอไม่เป็นนั่งชาว คู่ดูจังเดจียานวิสุรกาวนาบดานดูดาดูผู้เปลี่ยวเลยทุกขามุยากะแต่พี่เรามากะอุจินุนี่เลยเจ้าเย่เจ้ามาเนาะอะไรดอกแต่พี่เรากะเป็นเพียงอุจินาจ้าอย่างมาเสียรักกันเสียใจอย่างเด็กสาวเราไม่เพียงผู้ผู้ชาวท่าไรเลยอุจินเลดีสักคนเดียวก็ชาบีเนาะเจ้ามาเป็นเพียงเจ้ามาไม่ได้เป็นเพียง อุ้งเส้นดูยันนี่เนี่ยก็รอทุจริตมุ่งมั่นชีวาอูมาดูกามาโกมาดูกามาลูเวสเซียนยาบาร์เลยวินิจได้ข่าวมาเจ้ามาพิจารณาด้วยยินนี่ยามเอลมาบ่าวเจ้ามาจีเอหูดามามาพิจารณาเปลี่ยนยี่เปลี่ยนเลยทุกข์กับอุลาเบก้าอุ้งเส้นยังคู่ไม่โดนมุ่งเรื่องสกัดแต่แกก็ทำไม่สบายเว้ยแต่พี่รอก็รอได้บีใจด่าเว้ยหูวันยี่ชาวท่าเลย ทว่าขามุยากะใจที่อยู่พยาบาลโรกามาบีเรวูน้าวลาสุยมีบาบีเปิดออกมาปีกันใจที่อยู่พยาโกปูเบจเนตบีรอดูกุโรยาวพยาบุจวาบาพยาหูวิญญาณชาวทะเลทุกข์ข้าจะมาเป็นอุจเลกะกำจีเลหูไม่ดอมูไลเลยทีพยาบุดวาเลอดูรู มูยานเนี่ยลักเอาอีพากันอุลาเปดีอุจเลียใจที่อยู่พยาดูไล่เวปูใจทุกทุกปุยันด้วยมูยาดีตุยก้าวมาดงเมชาดอการจีเนไรวากว่างายังเคลีกวดทอสุรอินบอมาลีกว่าขอเกลีลักเอาหนุ่ยมอดอกาดีใจที่อยู่พยาอีซาเปดอเกมุสแคนดูยาวดีขานัย ทำไมใจเดิมอุจเลียสงเกลีทุกทุกสงเกลีข้างในไม่เป็นมิจฉาพิมิสูดเพียงมุยานีทำไมใจเดิมหูปีติลวาลอยาลีดอยแล้วตัวบัวบีบ่าว
ရှင်ရင်ငါအင်းနေတဲ့ပြန်နှွေးပေးပါအောင်အယူထဲဘုပကံလဲမရောက်သေးဘူးအခုကြော်ခိုင်းတာဒါမရသေးဘူးလားရှင်စသဖြင့်ဆိုင်ချီလူများကိုမိကလကောင်းကိုယ်တိုင်ပင်ဟိုမှဒီမှပစ္စည်းများကိုတွတ်တွတ်လက်လက်ထားရယူလေတော့ဤသမင်းဆိုင်တွင်ရှိတော့လူများဒီမူရာကိုဝိုင်းကြည့်နေကြဤလွန်စွာမှလဲစိတ်ဝင်စားနေကြဤ မူရာ၏လှုပ်ရှားမှုများသည်လိုအပ်သည့်ထက်ပို၍တွက်လက်နေဦးစင်းလေးသည်စွန်းကိုပြစ်စွက်တင်ကဖုံးပေးနေ၏မြင်ရသူများဖို့လွန်စွာမှကြင်ညိုဝရာဖြစ်လေမူရာမှမူအတွက်လွန်၍ဖြစ်နေတော့ကြောင့်မြင်ရသူများဖို့လွန်စွာမှမျက်စိနောက်ဖွဲ့ကောင်းနေကားစပယ်ရာတူကမူဖုံးကြီးကအတော့ကိုအိမ်ဒီကြီးတာပဲ ဒီကောင်မကတော့ခါနေတဲ့ဟုခတ်တူတူပြောလိုက်လေတို့ရတွင်ရှုံးမတော်ဦးစင်းလေးနဲ့လှပါတော့ဒကာမလေးကိုမြင်ရသူပေါင်းကတဘောကြား၍နေကြလေဖျားဘူးတော်ကြီးတူကမူဖုန်ကြီးကလည်းရှုံးလိုက်တာတော့ဒကာမလေးကလည်းလှလိုက်တာတော့ဒီဒကာမလေးကလူဝက်နဲ့မဟုတ်ပဲတီလာချင်ဝကလေးနဲ့ဆိုပူပြီးကြီးကောင်းမယ်ဒါမှမဟုတ်ရင်လေ ယောဂီဝကလေးနဲ့ဆိုရင်ပူပြီးကောင်းမယ်နော်ဟုရွေးခတ်တူတူလေးပြောလေထိုအခါအတက်90ကျော်ရွယ်လူကြီးတူကကျောက်ကတော့အဲ့လိုမမြင်ဘူးဗျဒီဦးစင်းလေးဟာရဟန်းဝင်တဲ့မဟုတ်ပဲလူဝက်နဲ့ဆိုရင်လို့ဒီကောင်မလေးနဲ့မျက်စိထဲမှာတွဲဆက်ကြည့်နေတာတူတူနှစ်ယောက်အတော်ကိုလိုက်ဖက်တယ်ဗျာဟုပြောလိုက်လျင်ပထမပြောတော့ဒေါ်ကြီးက သူအားသူဖုန်ကြီးဝတ်နေတဲ့တွေကိုစိတ်ကူးနဲ့လူဝက်လဲခိုင်းပြီးမိမ့်မပေးစားနေတယ်ဟုတ်လားနေရင်ထိုင်ရင်ဘာမှမဆိုင်ပဲငရေကိုကြောက်ဦးမယ်ဟုပြောလိုက်တော့ခါထိုလူကြီးကရေမောရွေမဟုတ်ပါဘူးဗျာကျုပ်တို့ရွာကဖုန်ကြီးလူတွေဥတာလေးကြီးနဲ့ဒေါ်စိန်စိန်ကိုတွားပြီးတွင်းပြီးလို့ပါဟုပြောရွေပြောလျင်အတော်ကြီးက ဦးစင်းဓာတိကမိမယူခြင်းလို့လူထွက်တာမဟုတ်ဘူးလူထွက်လို့မိမရသွားတာသူကဘာမစိုးစန့်ကျင်တဲ့လူမို့လားညနမဆိုတော့ဒီလိုပေါ့သူလုတ်ကျင်တာလုတ်ဖို့လဲခွင့်ရကရတယ်လေသူတပြေလေးလှဖေနဲ့မောင်မောင်ဆိုတာကငွေစချွင်တာကိုသူတို့ဆရာဦးဓာတိဘာလုတ်ရှင်လုတ်ရှင်သူတို့ကငွေစထုတ်ပေးတယ်လေဒါကြောင့်ဦးဓာတိခမပြတ်သွားချာရတာ တင်းတို့နှစ်ယောက်အပြစ်လဲပါတယ်ဟုပြောလေထားပါတော့မန့်ငွေခင်ရဲ့ဥဒါတိနဲ့မမျှရင်တို့ဖြစ်ကြတာကရောဟုလူကြီးကပြန်၍မေးလိုက်ရာအတော်ကြီးကအမှန်တိုင်းပြောရရင်တော့အဲ့ဒီကိစ္စမှာညရွယ်မလွန်ပါဘူးဥဒါတိလော်မာတာဟုပြောဆိုကအတော်ကြီးလဲရေမောလေတော့ဤမူရာတိဦးစင်းလေးစွန်းစားပြီးတော့အခါ၌လက်စည်းရည်နဲ့ဆက်ပြာကိုကိုယ်တိုင်ပေး၏ ဦးစင်းဖျားဖုံးပေးလို့ကောင်းရဲ့လားအရှုပ်ဝဲဖုံးပေးဦးတော်ဟုဆိုကကော်ဖီနဲ့မုံများမာ၍ကပ်ပြန်လေ။မြင်ရသူပေါင်းဒီမူရာ၏ဖုံးကြီးဘော်တရာထက်ပုံကိုတဘောကြကြကုန်၏။ကားစပယာတဝုကမူအဲ့ဒီဖုံးကြီးလေးတနာဖို့ကောင်းလိုက်တာကွ။ဒီမိမကတော့ယူရီးယားကားကိုပတ်ပြိုးစနေပြီးဒုက္ခပါပဲဟုပြောလိုက်လျင်၎င်း၏ဒရိုက်ပါကဘယ်လိုဖြစ်နေတာလဲငါလူရ။ တုကုရုနဲ့တူဖြစ်တာကိုမနာလိုစိတ်မရှိစမ်းပါနဲ့ဟုဝင်၍ပြောလျင်စပယာကမုတ်သေးဘူးဗျအာကုရုဖြစ်မှာအဲ့ဒါဆိုရင်လို့ဖုန်ကြီးကလေးကတော့အတော့ကိုအိမ်ဒီတိတ်ခါရှိတာပဲဒီဆက်စလူမကတော့ဆက်ပြားတယ်လင်ပြောက်နေလိုက်တာအတော့ကိုကြည့်ရဆိုးတာပဲဒီလိုဟာမျိုးကျုပ်တို့လူမျိုးနဲ့တွေ့စမ်းရှင်တဲ့ဟုပြောလေထိုအခါဒရိုက်ပါက ပတ်စံလဲရှိပုံရတယ်ရုပ်လဲလျှော့တဲ့ကောင်မလေးမင်းလောင်ရုပ်ဆိုးတဲ့လူနဲ့ဘယ်လိုလုပ်တွေ့မှာတော့ငါဖြင့်စိတ်ကူးကြည့်လို့ကိုမရဘူးဟုပြောလိုက်လင်းစပယာကကျုပ်ကိုရုပ်ဆိုးတယ်လို့ခမည်းကဘယ်ချက်ကိုကြည့်ပြီးပြောတာလဲဟုပြန်၍ပြောလိုက်ရာနှိပါကြည့်ကြားရသူများကပြုံးလိုက်လေဒရိုက်ဘာကမူဘယ်ချက်မှာရုပ်ဆိုးတာလဲဆိုတော့ကို့လူရဲ့တွား တွားကတော့ကိုခေါ်နေတာဟုပြောလိုက်လင်းစပယာကကျုပ်ရဲ့တွားကဒီလောက်တောင်ပဲခေါ်တလားဒရိုက်ဘာကြီးရဲ့ဟုဆက်ဖြဲဖြဲမျက်နှာနဲ့
ပြန်၍မေးရာတိုက်ပါကသိတ်တော်မခေါ်ပါဘူးဒါပေမဲ့ကို့လူဘောလုံးကစားလို့တော့မရဘူးကို့လူကကွင်းလင်မှာပဲရှိသေးတယ်တွားကဟိုဘက်ဂုဏမှာမန်းထောင်မိသွားပြီအဲ့ဒီလောက်ခေါ်နေတာပါဟုပြောလိုက်လင်ကြားရသူပေါင်းတို့ဒီဝေါကနေရေမောကြလေမူရာဒီရေရန်ကြားတဲ့ဖြင့်လန်သွားရေထို့နောက်မိမိကိုရေလာဟုတို့က ชูดูชันดันผิดตัวเลยอุเซนเลดิชูเวโกซาเดนพงเปนนี่บีพี่อเนงไอดอจาวอุเซนเลยนอกบ้านเดงแกมาชวยอเนงเงซูนี่มูยาดิตุ่ยต้วมาเนตะพูยัดตองเลโกทอกกาอุเซนเลอาคัดหวยเปนนี่อูลาเปมามูทะเมมาหวยซานี่บีพี่หวยทะเมซาบีดอกาจามาเป็น มูยาเนกั่วเถรโตดิทะเมนซาจะเลยทุ่นหนองทะเมนสายมาถั่วกาตองเวเตี่ยวตะช้องสีเวยล้วยใจทิโยสีดิรอสีโตซะตินล้วยตะจะเลยรอดิอูเซนเลไปเยยล้วยหยาบีละก้องโนเลวดิติยื้อยื้อเนตะลาแกยาอุลาเพดิก้องมนซาไม่ช่องไหนดอจอกั่วเถรกะซ้องล้วยขอยา อุเซนเล่เนี่ยมูยามามูชวยลั้นตึดดูมะผิดดอจ่องชื่อโตยောက်ดွားจะบีพี่อุ้ยยีรึงกะเลยนี้โตยောက်ดอขาไนมูมูยาดีอตอเป็นบ้านนี่บีพี่ชื่อเป็ดเล็บเป็ดทายชะไล่ยาอีอุเซนเล่ก็มูสิทธิ์ยีช่องดွားยีโทขามูยาก็อุเซนเล่พะยาตะบี้ดอมะโกเตี่ยวแท้มะทาเก๋บาเนดีเนียก็ลูเป็ดเดพะยาหุสู่ทะเพ่น อุเซนเล่เล่สิทธิ์อยู่ช่องดွားเย็นมะตะดาดอดิเพ่มะลั่นมะกั้นตะเนียล้วนยัดอยู่ส่องเนียดอดิอตอดันม้อปี่ดอขาไนมูยาก็ดีโลม้อมั่นเนี่ยดอลันขี้สู่ดากู้เยชิดดูเนี่ยลายเต็บปี้ก้าวมาเวอะคู่โลมูยาไม่ช่องไหนดอกหลอกอ๋อม้อเนี่ยชิดดูดาปาลายตูก็พั่วปี้ด้วยดวามาตะบี้ดอมาเลยหยอกย้ามีอยู่บุโลส่งเป็ดท่าดา ဒါပေမဲ့ဦးဇင်းလောက်ရှိုးတဲ့ယောက်ျားမျိုးတွေ့ရင်တော့ဆုံးဖြတ်ချက်ကိုပြင်ရမှာပဲဟုပြောလိုက်လျင်ဦးဇင်းလေးညံ့တာဒီရှစ်စိတ်ကြောင့်ပန်းလူရောင်တန်းသွားလေထို့နောက်မှာကြောင်းပါရဲ့မတော်တာတွေမပြောပါနဲ့တော့အပြစ်ဖြစ်လိမ့်မယ်ဟုဟန်တာလိုက်လေအပြစ်ပဲဖြစ်ဖြစ်အကျဲပဲဖြစ်ဖြစ်တပည့်တော်မရဲ့မျက်စိထဲမျက်စိထဲမှာတော့ဦးဇင်းလေးဟာတင်ငန်းနဲ့မဟုတ်ပဲ လူဝဲနဲ့ဆိုရင်ဒီတဲ့တောင်ကြည်ကောင်းမှာတပည့်တော်မလေးစိတ်ကူးနဲ့ဦးစင်းလေးကိုသဘင်တက်ကြည့်တယ်။ဘောင်းမီရှိဝဲကြည့်တယ်၊ဂျာကင်ဝဲကြည့်တယ်။တပည့်တော်မတဘောကြတဲ့အမေရိကန်ရုပ်ရှင်မင်းသားရိုဟာစင်နဲ့ဒူတဲဟုပြောလိုက်ကလကောင်းကြီးစကားကိုလကောင်းဖာတာတဘောကြ၍တခက်ခဲရဲလေ။တွေ့ရန်ဒီငွေဆဲလဲလောက်တန်ကဲ့သို့ဖြစ်ထို့ပြင်ရဲရန်၌ ညွတ်တန်လေးများပါနေဖုန်ကြီးရန်ကိုဖုန်ကြီးရန်လို့မြင်မှာကြောင်းမှတခြားတောင်တောင်ကြီးမမြင်ရဘူးအကျိုးမဲ့ယုံမြမကအကျိုးပါရုပ်စီတယ်ဖျားမကြိုက်တရားမကြိုက်တန်ကမကြိုက်တဲ့ကိစ္စတွေကိုစိတ်နဲ့တောင်မကြံရဘူးနှုတ်ကလည်းမပြောရဘူးကုထိကာရလည်းမလုပ်ရဘူးအဲ့ဒါမျိုးတွေပြောနေမယ်ဆိုရင်ဦးစင်းဒီနေရာမှာရက်ပြီး ສ້າມເລີດເຊັດປີ້ດ້ວຍຢາບາເລີຍແມ່ຫູອູ້ຊິນເລີຍກະຕິນຕິນຍິນຍິນປ່ຽນໄລເລີຍດີລູດໍມາຊິ້ງຈောက်ບານແນອູ້ຊິນເລີຍດິພີດໍມາຈောက်ບາແລຄະນາເລີຍນໍຊີດောက်ກູຍິນແນແນຊິ່ມແມ່ມິດນານແນແນແຕ່ແມ່ພີ້ຍິນຊິດປີ້ຕຶດຈາດາບໍຫູສູກາມູຍາດີນີ້ຊີຫນິກຶກກະເລີຍພຽງຍີເດມາຍີກູກົ້ງແຂບປີ້ລຽນທະເມງກູມາຢູ່ຊີດောက်ກູຊີ້ເລີຍ မာတော့ခါအစပထမတွင်ခြေစလုံးလဲလောက်ထိတာထမိန်ကိုမတော်လဲနောက်ပိုင်း၌မြည်တို့ဖြစ်တည်မတိဒူးကောင်းပေါ်တည်ထိမလေရေကိုလဲလိုအပ်တည်ထဲပေါ်၍လောင်းနေပြည်လျင်မျက်နာတဲ့မျက်နာတဲ့ရန်ခါကိုညှစ်လိုက်တော့ခါ၌အပေါ်ဒီကျယ်ဒီမြည်တို့တက်ကြောင့်ပြုတ်ထွက်တည်မတိပြုတ်ထွက်နေတို့ရတွင်ဦးစင်းလေးဒီမူယာကြောခန်း၍ရက်နေပြီဖြစ်၏ မူယာဤပြုမှုများသည်တွေးယူတာယုံမဟုတ်ပဲကြိုးပမ်းခြင်းများဖြစ်ပါမူအချိန်ဤဖြစ်သွားပြီဖြစ်၏
ยิ่งจะรอดันยัดวารอขานายอุจันเลดีเสียชาวด้านในบีพีมุยาดีนี่คือกลิ่งของกวางเนปเชียลายบีเลียนสร้างดอมบัวองพยาตบีดอมมาไล่บ้าเมจ้าลูกบ้าตบีดอมมาจ้าบุเรตเชิงอารอหูดาวนั่นจ้ารอมังทันลูกขวามเมอคุรอดีกาจีเป็นนักกับปีไลนี่อะไรฮิฮิตเชิงอามส่งเหนียวหูดาวยูจ้ารอมังเฮเฮ บาดเลยบาดเลยมองบุลูขวามีเดอคุรอดีลมบ่บาบูนักกับพี่ไลนี่อะไรชาวกูทุนเนบีหูเบลีอุจันเลดีแต่ตรงเดียบยังไม่เบลเวปีดอมยากูยุบไปยี่ลานี่ดอยทุกทีเมื่อดาดูกูยุบไปเลยทุกคำมุยากะอุจันเลบาบิลูเมื่อดาดูกูจียืนเนียร่าดงหูมีเลีย ตัวเรียลมะกังสุวานานาบาบาชาวนาเนคามาเมื่อดาดูกูยุยาเดลูอุจันเลียเสียรอกะมาบูเดหูเปียวไลเลียมุยาดีมีนากรีปิวดวาบีมะกังสุวาเบมาเลตุยลูลาหูมีไลยาอุจันเลกะเจ้าผู้ดอฮอริเจ้ามาเลียมะกังสุวานานาบาบาลูบาเวแต่แกมะกังสุวาชาวนาลูเปียนลอยยาเย็นตบบาบาเวขมยาดูลูมากดูกามามิวดีเจ้า เดียร์ยันโดดันเดียร์ที่ชาวลุงยูโรเมอุจินยาทบุเวดบุมูกุมโยธาเรลูอาวิซิมิจิเดโกโดมิเซนเจมูอุจินโดบุมูเนมิอาซีจังเลตคูเวชาเรหูติจิเยนโดดันเพียงเปียวไลเลยอเมริตบีโดมากุมยานานาบาวาเดนานาบาวาพิเพนานากวากว่าพิเพตบีโดมากาโดอุจินโกมินเดนิกาซาบี อุจันโอเปียวเลยชีเดสกัชชีบาร์เดบาร์เดบาร์เดสักครู่รูเบน่าดังวาดาปาลีดีบาร์เรลูดอมมอบุนอ่ะแต่เชนจ้าบุลูเปียวละไอ้ลูเปียวไลเลยอุจันเลดีแต่ทรงเดียบยังไม่เปียวเวยีนาดอกเปียดอกกูเยสุสีเพียงลากเลยอุจันพยายีนาดอกเปียดอกกูบาจาวยี่อาราเลหูบุยากาชาวไทยอุจันเลกาเวดาลีบีกูบลูรีเวนดงอ่ะ ยี่ห้อนั่นดายี่ห้อนั่นดอกจีดอกกูยี่สิบสี่พันเอ็ดเว่บลูดีเอโร่เล่นเบียบูเดอคุณเลือกอุจันเย่เอเจนเอซิงเกิลงกูบลูดีเอเว็บบูจูซานีบีท่าจ้าวยี่ห้อนั่นดอกกูยี่สิบสี่พันยาดาดามาเล่บลูดีเออาเจ้าอยู่เล่นเบียบูเดซงมาเดพิมาหูไม่ดอมมุเล่ทว่าขามุยากะวิดาลีบีเวน่าบลูเว่ ที่ก้าบลูมาโมบุลีบลูเพลหูมาคุ้มมาไข่ชั่วๆนาวๆเปียงยุ่ยเปียวเลยทุกการอุจันเลดีอยู่ที่มาเองในดินแดนมีดอกเช่นนู้นรายเจ้าเนี่ยเช่นนู้นเราเจ้าบุญยุ่ยวินิจเตะขาบุตรคู่ดูว่าลาบงก็ไม่ยามีเดียร์เลยเนี่ยสวาบียาสิงห์ลงพิ้งเจงเจงอุชากระโดดไหลหลอดรี อาการงาใจที่อยู่มาเปลี่ยนมุยาดูดีใจที่อยู่พิอาผู้พี่เย่เองดูเปลี่ยนยาวจ้าบีเพย์เองดูยาวดีเนี่ยมุยาดีเล่าบอกเลยด้วยเป็นสันลงชั้นนั่นไม่มาดูกะสิ่งที่สินซาเวลูจังจ้าเด็ดเพี้ยน ทุ่มไม่มาเองดูมาจากคณะเสียงมีตัวยี่ปีนี้ยัยทุ่มไม่มากันเลยลงจากเจียมยานี่มุยาปีเดียดมีตัวเสียงกูมาใจผู้จีนี่มุยาดีเวลลูดามิสูเด็ดเพี้ยจูบันยี่เสียงมีดูกูชาเนียยี่น้องสองเดือนดอกเงินสุดดอกไม่มาจีดูทำมา เบจียนเซนเซตเซนเดเซนซาโกยาลีทูโดเคนเวมาตะคากะจิจิเดชานาเคยตัวยาดเวมเอ็งน้อยพ่อเปียนยุ่ยเลมียากวดวาบีนาวเซียมวยดีดวาเกจิพีทูโดเคนเวมเซียมยากุอันยูบุคอดีเวซามาดูกะมุยาลายพิจิพีมุยาดีทูเซียมยากุจิบีนาวมามาญูเย ที่พี่สี่เดียก็ชีพี่สี่เดียเว้เลยอยากกันเลยดูกูเข้ามาเลยเบจียนเซนเซตเดียเว้
ดามิวดีดีเบคเข้ามามาด้วยยาโรดาจาวีหูเปียวไลยาอันยูกะสิงเขวินปิสีดีเลหูเปียนยูอิพีเลยเบก้าสิงเขวินเลมูยาเปียนมาจาวูบาวูหูมูยากะเปียนยูอิพีเลยมูยาเบจาวูมเลกเวมามาญูเรสายมูยากะซาเวนูรีดาโกมามาญูโรกะโรสิงโลกะมาชิมินาวมีกูกเว อคูดีพีซีเป็นเชงอ่ะดอกเขวินลูกคอเลยเปโดรเบเวเวเซนเบเวเดปงแซมยูมยูเวเดตุสีมาเซนดีเปล่าชิมันเลยไม่ได้บุมามาดูเซนเบซาเดียยามบูลาดาเนตุกอิมพยาเดดอกเขวินมาเวมาชาลูกอิมพยาเดหูอันยูกาเปียวเลยนี่ว่ามามาหนูเอ๋ตุรูบาลูลูจาราโรหูมูยากะ เปียนอยู่ไม่ไหลเลยอันยูกะมามาอยู่ที่เดาดอดอกเขียนว่าอยากจะจีกะอุทธรณ์รู้สุรากะเด็กคนเดียวจีบาเวผู้เสียนบางเสดเด็กโลกก็ลุกจากเหตุจาระเด็กเท่าเด็กลงงานก็กลายลุกดาบจีดอกเด็กสายจีเด็กสายเลชีดีเดอินทาวปรีบอกาลุกยงเลชีดีเดสายเลชีเดเด็กลงงานเนี่ยเป็นเด็กลายโฮจีจีกันเนี่ยโฮตีรีเลทีก็งชาวลุกเด เต้นเนี่ยเป็นอะไรยังป้ามาลงมาไปบูตัวจ้าทุเรานับเป็นเนี่ยเวลาที่ลงมาไปบูตัวก็เตะโลกามาเตะบลูโลกคอเลยไอ้เตะบลูจีอุทุนหรือชาดมยาโกตัวไม่มาดอกเขวงกะแตงแคมชงดอราเวหูยังอยู่เปลี่ยนเลยถ้าเนี่ยนี่เปล่าดอกเขวงนี่เนี่ยไอ้เตะบลูเนี่ยเปลือกเจ้าเกิดว่ายาดาเลยหูมูยากะไม่เปลี่ยน พี่สี่จริงๆแล้วเลยพี่สี่ด้วยอะไรบ่ดอกเขียนวันนี้ก็นักกูลงยงนะตุ้มยาดก็ต้องเจอคนเมย์เมย์กูเวลาตัวก็นักเราก็ว่าเป็นพี่ต้องเจอเชมเมย์กูเวลาไอ้ลูกกูเวียนไม่มีอะไรนักเราเลยที่เอากูกูเวียนไม่ไหวอ่ะไอ้ลูกไม่มีอะไรก็เลยไม่มีอะไรเสมอบุกระสุดีลูกนั่นเป็นชนเลยไอ้ลูกเกาหลีก็ดอกเขียนวันนี้เย็บพี่สี่ด้วยกูมีนอ่ะเดินลาลงนะบ่ ดูดูเบี้ยจ้าร้อไอ้ดอกเขียนวันนี้เนี่ยนักเรียนเนี่ยจะเล่นกันไอ้ดวงอ่ะลูกชายน่าได้ไว้มาเป็นนันวาร์ร้อไปดอกเขียนวันนี้ก็อุทุนวันนี้ก็ได้ยังเจนเดลีทำไปไม่อุทุนวันนี้ก็ที่กางลูกมาดีว่าวเอ็งอยากเป็นสิริอยากทำแบบนี้วัดเทกุตคุณเนี่ยเส้นว่าเลยไอ้ลูกเส้นว่าแบบปลายดาลงเงินชาวบีลูกเด้ดอกเขียนวันนี้ก็รอ ตู้เย็นเลงเงินนักเรียนเลยกูเจ้ามีเงินเด่นๆตู้เย็นเองบ่สวยเด่นท่าเลยเด้กาวลีก็เองบ่เลยยาวๆเพียงเลยเพียงเด้ดอกเขียนวันนี้กูย้ายเลยย้ายเนี่ยเด้ในเสด็จท่าเลยไม่เบี้ยวบ้านเนี่ยน้าสมมาเมื่อวานเลยเมื่อเลยเมื่อวานอยู่กาวลีก็ควานว่าระเบ้อเอริมาเนี่ยมาท่าเลยดอกเขียนวันนี้เนี่ยพี่บีเจียนยังแค่ระเบ้อหูอันยูก็เบี้ยวเลย ดอกเขียนวันยาวจ้าจีก้าอยู่เป็นลูกเชิดว่าเลยหูมูยากะไม่ไหลเลยที่ลูกจีก้าโดนเนรีดว่ากลีดวิโกซาเดยิ่งชาเดนี่อะไรมายืดเว้ยยี่กันดูพอดูกูไรเล่เวนดูไอ้ลูกอะไรชาวโลกเด็ดตัวเอกูรู้ยี่ก้าตัวรถเล็กวิจารเอกูรู้ยี่เว้ยไอ้ลูกมีชีสินอะไรก้าเว้ยตัวกูวายวันทับปัญญาละยังก้าลูกเด็กลูกมอดเอาปลายดาอุทุนลูกเชิดเนบี ยัดเทียวอะไรมาเย็ดดาวเจ็ดได้ลงในเรือเรือเลยอุทุนลูกกำมือเจ้าเยเลมาเต้าเจ้าดาวเจเลมาเต้าเจ้าดาวลูกกูจู้จู้ซาซาลูกบีอะไรใช่มาอุทุนวันนี้เอ๋ปลายดาวลงงานเดี๋ยวมาวายบีกุญยาเลยนามีดอกมีนีบาบีตะเข้าดอกยาวผู้เดียวหูมีว่าจอมบอกาช่างอยู่ช่างยาด้วยยาเลยยาลีโป้หูอันยูกาเปียวเลยมามาอยู่เปียวลูซู ที่เสียดอกเขียนวันนี้เนี่ยน่าเลี้ยงเงี้ยเพียงด้วยเลยจังเกิดเป็นสิบปอไอ้ลูกมูยากะไม่ไหลเลยแม่บอกว่าสาเสียไม่ใช่เอาเหมือนนี่เด็ดที่ไม่มาจีสีมาจะนี่เด็ดหายอยู่มาเพียงไหนมูน่าว่าทาราเวพยายามเอ้หูเปียกะอันยูดีเฮ้เฮ้เป๊ะเป๊ะเยลีดอยมูยานี่ทุบยี่สิบกูอยู่เย่เรื่องราวจีมยาดอกไม่มาจีอาจะได้ยาทุบไม่มาดีเช่นเช่นเป็นเสียงได้เลยดอย แต่ว่าด้วยไหนยังเว็บเชิดว่าเลยทุกอย่างเว็บเช่นด้วยเพื่อการมาเล
ပင်ကူနှင့်ရင်ကောင်ကြိုက်တိယူဖျားဖူးမှာပြန်လာပြီးနောက်မူယာဤဖခင်ဥလာပေတီအတဲ့တန်နေမကောင်းဖြစ်လေတော့ဤအတဲ့ရွယ်နဲ့မလိုက်အောင်ခီးပန်းတဖြင့်ပြန်၍နလမထူနိုင်အောင်ချီတော့ကြောင့်တိကျွမ်းတော်မြို့သမီးဆရာဝန်တယောက်ကိုအနှံ၍ကုဒနေရလေဤဦးဇင်းလေးလည်းမကြာခဏလာ၍ကြည်၏ လူနာဤခောင်းရင်ပင်တွင်ထိုင်ကဘောဇင်တုံမြရွက်ဖက်ပေးလေ၏ဦးလာဖေလည်းပစ်လက်နေထားမှလက်အုပ်လေးရှိကနာလေ၏ဦးလာဖေရောဂါသည်တက်တာလည်းမရှိပဲတိုးရည်သာနေလေတော့၏မူယာလည်းဦးဇင်းလေးအိမ်တို့လာတိုင်းသူ့အနေနဲ့ဦးဇင်းလေးကိုမေတ္တာရှိနေကြောင်းမြို့မြို့ဖုံဖုံတော့မူယာတို့ဖြင့်ပြတာလေဦးဇင်းလေးမှာမူယာသည်ပိတ်ကူမာလေးကဲ့သို့ ပိုက်ကွန်ရက်ကမိမိအားရင်ကောင်းကိုဖမ်းတဲ့ကဲ့သို့ဖမ်းနေကြောင်းရိတ်စားမိလိုက်သောခါ၌မိသူတို့မူယာကိုလုပြသည့်ဖြစ်စေအနိစ္စဒုက္ခနတ္တဟုရွေးလက္ခဏာဤသုံးပါးကိုရှုမှတ်၍ဒါနေလေတော့၏တနေ့တွင်ဥလာဖေကြီးသည်အံမြပြု၏နီနာတွင်လူမရှိသောကြောင့်မူယာနှင့်ဦးဇင်းလေးဒါလင်ဆွဲထူ၍ဂရင်စွန်းတွင်ဥလာဖေရနိုင်ရန် စီစဉ်ရလေတော့၏မူယာသည်ဦးဇင်းလေး၏လက်ကိုတူ၏လက်နှင့်လာ၍ထိထား၏ဦးဇင်းလေးသည်ရှိန်ကနေဖိန်ကနေဖြစ်သွား၏တို့ရတဲ့ဦးဇင်းလေးသည်လက်ရှင်းထိနေသောနေရာကိုအာယုံပို့၍အနိစ္စဒုက္ခနတ္တဟုစိတ်တွင်းမှာရွက်ကွာရှုမှတ်နေလေ၏မူယာကမူဖခင်ကိုပွေထားရင်သူ၏မြေဝန်းနည်းနည်းကြီးကိုပင့်၍ ဦးဇင်းလေးအားမကြာခဏကြည်လေတို့မဟုတ်မေတ္တာတတ်ဖြင့်ညှို့လေဦးဇင်းလေးသည်ဇဝေကြီးအမွေညှို့ခံရသောတားကောင်ကဲ့သို့ဖြစ်နေဤတို့ရတွင်ဦးဇင်းလေး၌ခုခံရလက်နှင့်သည်ရှိထိုလက်နှင့်ကနှိစ္စဒုက္ခနတ္တပင်ဖြစ်လေတော်တည်းပတိန်တို့ဖျားဘူးတစ်ခေါက်တွားရန်စီစဉ်ပြီမူယာဤဖခင်ဥလာဖေကြီးသည် တေပေါတေဝမှာလွတ်မြောက်လာခဲ့ပြီဖြစ်ဤဦးဇင်းလေးလည်းမူယာဤအိမ်တို့မရောက်ဖြစ်တော့ပေမူယာနာလင်ဦးဇင်းလေးထံတို့ဆွန်းလာ၍ပို့ဤတနေ့တွင်မူယာဒီဦးဇင်းလေးအားပတိန်ပစ်တို့ဖျားဘူးထွင့်မီတမောလက်မှတ်များဝယ်ပြီးဟုလာရောက်ချောက်ထား၏ထို့သို့ချောက်ထားရွာတွင်မူယာတူတဲ့မဟုတ်ပဲစိန်ပွဲစားအညိုးစုတူလဲပါ၏မိမိရှေးဟောင်းစိန်များကိုရောင်းချခဲ့သည် တော်ခင်ဝင်းလဲပါ၏ဦးဇင်းလေးသည်ဖျားဖူးလိုက်မိဖြစ်ကြောင်းဂရီပေးလိုက်လေ၏ထိုအခါမူယာကတပည့်တော်မှဖြင့်ဝန်တာလိုက်တာမပြောပါနဲ့တော့ဟုလျှောက်ထားလေ၏ဦးဇင်းလေးသည်တစုံတရာထူးထူးခြားခြားမိတ်တော်မမူပဲဖျားဖူးရခြင်းရည်ရွယ်ချက်ဖျားဖူးဘိုးရတော်သူများ၏အကျိုးကြီးမားပုံကိုဟောပြောတော်မူလို့မူလေ၏မူယာတို့တုံးတော့တုံးရောက်လဲပြန်ခဲ့ကြပြီဖြစ်၏လမ်းတွင်တော်ခင်ဝင်းက အတော်ချိုးတဲ့ဦးဇင်းလေးပဲအတန်တော်ကတည်ငြိမ်ပြီးဩဇာတတ်ပါလိုက်တာမပြောပါနဲ့တော့ငါဖြစ်ကြီးညိုလိုက်တာမပြောပါနဲ့တော့ဟဲ့ဟုပြောလေထိုအခါညိုကအန်ဒီဝင်းထဲကြီးညိုတဲ့လူရှိတဲ့အဲ့ဒါဘယ်သူမှတ်တယ်လဲဟောဒီမူယာပဲရွှေဘုံနာလန်းကိုရောက်တဲ့အခါစိန်ချောင်းရွှေချောင်းကြောက်ချောင်းမပြောဘူးဦးဇင်းလေးအကြောင်းပဲပြောတယ်ဟု ပြောလိုက်ရာဒေါခင်ဝင်းဒီမြေခုံးနှစ်ဖက်ကိုပင့်လိုက်လေပြည်လျင်မူယာဤမျက်နှာကိုကြည့်လိုက်လေထို့တို့ကြည့်ပြီးနောက်မူယာကဦးဇင်းလေးကိုမျက်စိကျနေတဲ့ထင်တယ်မြောက်ပေးတာတော့မဟုတ်ဘူးနော်ဖြတ်တက်တာကိုပြောတာအပင်မှာတူဟာနဲ့တူပွင့်နေတဲ့ပန်းကလေးကိုကိုကစောကြည့်မြင်တယ်ဒါပေမဲ့မခူးရလို့မခူးဘူးတောင်းလောက်ကြာပြီးပြန်လာလဲကြည့်ရော ပန်းလေးဟာမရှိတော့ဘူးခူးရတဲ့လူကခူးတွားပြီအဲ့တော့မှစိုးစိုးကငါးခူးလိုက်ရင်ကောင်းတာဆိုပြီးယူကြုံမရဖြစ်ရတော့တာပဲအဲ့လိုမဖြစ်ဖို့တော့ရေးကြည့်တယ်ဟုပြောလေမူယာမချက်ပါဘူးမူယာနှလုံးသားထဲမှာဦးဇင်းလေးရောက်နေပါတယ်အန်တီဝင်းပြောတယ်လို့အဲ့ဒီပန်းကလေးကိုမခူးလို့တော့မဖြစ်ဘူးသူများလက်ဦးတွားမယ်ဟုမူယာကပြန်၍ပြောလေအညိုဒီရယ်လျက်
မူရာရဲ့အဲ့ဒါတိတ်ပြီးပြစ်ကြီးတယ်။ကြောင်းကြီးမှဖြစ်ဆိုတာအဲ့ဒါမျိုးကိုခေါ်တာငရဲအုပ်ကိုဇောက်ထုတ်ကြလိုက်မယ်ဟုပြောလေ။အဲ့ဒါကိုကြောက်လို့ပေါ့မမညူရဲ့မကြောက်များမကြောက်ရင်မူရာကစပြီးမိမတမ်းမဲ့သူ့ကိုဖြစ်ပြီးနမ်းမိမလားလို့မဆိုနိုင်ဘူးဟုမူရာကပြောလိုက်လျင်ဒေါခင်ဝင်းနေညူတို့ဒီဝါကနေရေလိုက်ကြလေ။ ထိုအခါမူရာကရေနိုင်ကြတာပေါ့မူရာဘယ်လိုခံစားနေရတယ်ဆိုတာကိုတိမမတိပဲကိုတိရင်မူရာကိုတနာကြမှာပါဟုပြောရင်မြည်ဤစာများကိုတုတ်လေထိုအခါဒေါခင်ဝင်းကြီးကမငူပါနဲ့မူရာရဲ့ညီနေနဲ့ငရဲအုပ်ကိုဇောက်ထုတ်ကြမဲ့ကိစ္စကိုအန်တိနေနဲ့အဖက်ဖက်ကကူညီမှာပါဟုပြောလိုက်လျင်အညိုကရေပြန်လေ မူရာကမူဒေါခင်ဝင်းရင်ဘတ်ကိုလက်တီးလေးဖြင့်မနာမကျင်ထုနေလေတော့တည်းမူရာစွတ်တိုးပြီပဋိတ္တမောကြီးသည်စတင်၍ထွက်နေပြီဖြစ်မူရာသည်ဦးဇင်းလေးအားကုရန်ဆူရာတလုံးဖောက်၍ကက်လေဦးဇင်းလေးလည်းကုရန်ဆူရာကိုတောက်ပြနောက်ဦးဇင်းတို့ခုတွားပူကြမဲ့ရွှေမော်တော်စီတရား တိရိဓမ္မာဒေါကမင်းကြီးလှူဒန်းခဲ့တဲ့ဇေဒီပေါင်း၈၀၀၀လေးတောင်ထဲမှာပါဝင်ဖြစ်တယ်။ဟိုတော့ကတော့ဒီနေရာကိုအတိတင်စာနဂရမျိုးလို့ခေါ်တာပေါ့။မူလဘွဲ့တော်ကရွှေအာနာရဲလို့ဖြစ်တယ်။နောက်မှရွှေမော်တော်ဖြစ်လာတာ။အလောင်းစီတုံမင်းကြီးပင်လယ်ဘက်ကိုတိုက်ခန်းလဲလှယ်လာတဲ့အခါမှာလုံးဘတ်တော်၁၂တောင်အမြင့်၂၄တောင်ထိတိုးမြင့်ပြီးတည်တော်မူကာ ဝတ္တကမြေလဲလှူတော်မူတယ်တက်ကြတဲ့၄၅၀ခွန်းလို့မှတ်သားဘူးတယ်အဲ့ဒီချိန်မှာပဲရွှေမော်တော်ရဲ့လို့တွင်နေပြီဟန်တာဝတီစင်ပြူချင်းမင်းနဲ့ထက်မှာရွှေတင်ငန့်ပြေကတ်တော်မူတယ်တက်ကြတဲ့ထောင်တရာ၉၀ခုနှစ်မှာလေမုန်တိုင်းတိုက်လို့ထိတော်မြေခါဘူးတယ်ဘာကြီးတော်မင်းကကိုစားလူယုံတွေလွှတ်ပြီးထိတော်ပြန်နေခဲ့တယ်ထောင်တရာ၄၀နှစ်ခုနှစ် တော်ရင်လာပြီကျော်၁၂ရင်းနေမှာငလင်တန်းကြောင့်စိန်ဖူးတော်မြေခဘူးတယ်ဥလူစုတဲ့တကားကြီးကပြန်ပြီးတင်ထားတာဖောင်ရတော်ကိုလည်းအမြင့်၃၀နှစ်တောင်နှစ်မိုက်အထိတိုးမြင့်ခဲ့တယ်ဒါကြောင့်ဖနက်တော်ကငှက်ပြောဖို့အထိညံတော်၈၀နှစ်ထီတော်မြေ၂၀တုံးတောင်စုစုပေါင်း၁၅၀မြင့်တော်မူတယ်ဟုမိန့်တော်မူလေမူရာဒီဦးစင်းလေးမျက်နာကို ငင်းမောကြည့်ချွေနားထောင်နေလေထို့နောက်တွင်ကမူရတို့မိမတုံးဦးဒီတယောက်တစ်လှည့်စကားတူတူပြောလာကြလေဦးစင်းလေးမှမူနှိမ့်စာဒုက္ခနဲ့တောက်တော်လက္ခဏာကြီးသုံးပါးကိုရှုပွားဆင်ခြင်၍နေလေတော့၏အခန်း၆ဦးစင်းလေးဒီပဋိမ္ပတ်မှာဖျားဘူးပြန်လာပြီးနောက် မမမကျန်းဖြစ်လေတော့၏ဖျားဘူးတွားစင်၌ပင်စွန်ကောင်းကောင်းမစားဟုတရား၏ကျောင်းသူပြန်ရောက်တော့ခါ၌လည်းနေမကောင်းတော့ကြောင့်စွန်စားအလွန်နေတော့ပြီဖြစ်၏ဦးပစင်းလေးကိုကြည့်ရသည်မှာစိတ်မချမ်းမြေမှုများကိုခံစားနေရသည်ဟုသိတာ၌တနေ့တွင်ဦးပစင်းလေးသည်၎င်း၏ဆရာတော်ထံသို့စာတစောင်းရေးတာပေးပို့ဆက်ကပ်လေထိုစာထဲတွင် ရံဘဝတွင်ပျော်ပိုက်ခြင်းမရှိတော့ကြောင်းဖော်ပြထား၏မြင့်မြတ်သောရံဘဝကိုစွန့်လွှတ်၍ရုပ်နေတော်လူဘဝတို့ပြောင်းလဲသွားမည်တပြီတော်အားအစဉ်တနားရန်လျှောက်ထားတောင်းပန်ခဲ့၏ကျမ်းမာရေးသည့်အရှင်နေဆုရတဲ့ဆုလာ၏နောက်ဆုံးတွင်၎င်းတဲခုနေထိုင်ရာကျောင်းမှဆရာတော်ထံတွင်ပင်ခွင့်ပန်၍တိတ်ခါချကလူဝဲလဲလိုက်တယ်တော်၏ တက်တာခြင်းမရှိဘဲခွန်အားဆုံးယူလာသည့်ဖြင့်ဆေးယုံတို့ပိုးရလေ။နလခံဆေးယုံတက်ရပြီးနောက်ပြန်၍နလန်ထလာတော့ကြောင့်ဆေးယုံမှဆင်းရလေ။ဆေးယုံမှဆင်းလာတော့ခါ၌လည်းအိမ်တွင်ထားရန်မတင်တော့ကြောင့်မူရာ၏ဖခင်သည်ဘိုးချုပ်လမ်းပေါ်ကြီးတိုက်ခန်းတခန်းကိုငှားရန်ကထိုတိုက်ခန်း၌ပင်ယောက်ျားဒူနာပြုတ်တူးနှင့်တူထားလေ။ နေထိုင်ကောင်းလာတော့ခါမူရာသည်လူတယောက်နှင့်အတူထိုခန်းသို့ရောက်လာ၏ထို့နောက်
ลูกเอาเนี่ยบาลาระดูว่าเสียตัวเวตัวนั้นมีกางกางตะคุบไปเจนเดือบเปล่าเลยทุกข์ยากจะดูน้าอยู่กะแม่มูยาบาลเลยหูไม่เลยอ๋อเสียเลยเหรอที่รู้ว่าตัวก็คือลูกว่ากูยังหนีไปหมดละไอ้ดอกลูกว่ามาจูบไปแม่นั้นมีเล็กตะคุบไม่เจนรู้ว่าเงินน้ามีได้บาลเลยไม่ต้องจิ้มบุ ที่เสียจีก็น้ามีแม่ได้ดอระน้ามีแม่จีเนี่ยตุสีเวดว่าจะทำยังไงน้ามีจีเป็นเสียจีบ่หูมุยากะเจ้าเลยมุยากะคนละดอกเป็นเสียจีดีมุยเด็กเดียมีแม่งาตุสีเวสนิราพิเลยดอกปอดบุญเย่จาราบุญเย่ตั้งเงินเย่ด้วยบีเปียเม่ถ้าเจ้า ลูกไม่อู้ลูกมีแม่เป็นไรเดี๋ยวเปล่าไรเลี้ยงมูยาดีทบจ่ายเลิกเขาเลวาตีเลยทุนน่ะน้าเท่าเนาะคุเชงอาสามีมีเดือนเดียร์ข้อเสียก็มองลูกไม่อู้แต่เดียร์นั่นเสียจ่อเชื่อใจเราเชื่อว่าวินอ่ะกูน่าเมลเล่กูไม่เท่าตุน่าบิวเสียลีกาเลยไอ้หนามีไม่ขอยาเม แต่ข้ามาบีขอรายลากาเด็กอ่ะง่ายพี่แม่หูมูยากาสุกานามีปีกองลาดีสุดอ่ะพี่เรียนเสียจีเนี่ยดูเปลี่ยนวันเลยด้วยนอกจากนี้ด้วยมูยาดีลูกเดียวกูขอลาบยัยตุนับอยู่เสียลีกาบาลเลหูไม่เปลี่ยนกูรู้ไม่รู้กูจะเป็นยังไงมาลูกปู่เจ้าสิเด็กอ่ะในเมื่อจีสังอ่ะจะเป็นยังไงเสียกูเป็นลากาด้าหู มูยากะเปล่าเลยทุนนักเรียนก็สิบเนี่ยเสียดีลูกมึงทุกทุกท่านอ่ะพี่นี่เราจะเป็นยังไงกูเนี่ยเป็นปีเลยทุกการมูยากะกูรู้ไม่รู้แม่มาจีจะมาเปล่าหลานว่าปีเลยเปล่าชดว่าปีเลยไฟคลีนเต็มเลยเวลาเกี่ยวไหมกลางเลยบ่หูเปล่าเลยตัวยาด้วยลูกมึงดีจะโดนยาจะให้เปล่าสูจิไม่เปล่าเว้ แต่เนี่ยดูงี้ใส่เนี่ยเลยทุกอย่างมุยากะเก็บว่าภาษาอุ้มลายมุยาเวก็ไม่กลัวไม่หูเบี้ยกะมุยาดีทุกบาดูทุกบ่จ่าเลยเพียงนี้ด้วยทุกดูเย็บหนามน้ามีจีก็เลยก้อยก้อยอะไรชิไลด้าบาเว็บเพียบกูรู้รู้เวขอร้องแม่น้อน้อหู ก็เนี่ยก็เลยอยากเลี้ยงพี่อยู่สิเป็นเนี่ยเสียเนี่ยดูเปลี่ยนด้วยเลยด้วยเนี่ยเนี่ยดูหน่อยคันด้วยมุยาเปลี่ยนวิญญาณแบบใหญ่ก็เปลี่ยนเสียงมาแล้วพี่มาเลยปลาไหลแล้วเพื่อนยืนเนี่ยดูรู้เดียวเลยปลาไหลทุกทุ่มมาเสียเสียดีใจดูน่าบิวเสียเลยก็มุยาปลาไหลหูไม่ใหญ่ ปู่เจ้าสิเดก้าเนี่ยมีจีเอสโชว์สังก้าเสียสียาจีก็ขอลาละกูรู้ด้วยเอ็งยี่เดียวบาร์ดิโชว์เบบูเล่หูมูยากะเปล่าเลยตัวนับอยู่เสียเลยเลยเขาจะเสียเสียยี่เลยเสียเสียดีลูกไม่รู้กูได้งูไปจูบเพียงจานาได้เลยมูยาเลยมีดูมีวงโชยามีกูเสียเสียจีอามาจ้าเลย เสียเสียจีเรื่องบาลาโนเทศามีอะไรกูมูยากูได้ยินเสียทุนเอามูยาเนี่ยเสียเลยเปลี่ยนตัวจ้าเลยตัวนับอยู่เสียเลยดีมูยาเวลาโนก็เปลี่ยนเส้นเลยเพื่อยี่กูดาวซาดาวยังกูรู้ด้วยกันการก้าวมาบ้างลูกยินดาเล็บยังไรเช่นนั้นเว้หูเปล่าลูกไม่รู้กันเสียเลยกันการก้าวเดินลูกเทนิดาโก อแมงก์แกงสูระเจ้าตีบีแกงสูเรียบยาเจ้าก็โมโหมีอะไรทำไปไม่ไม่เสียดอกบาบูบยาเจ้าเยี่ยวอ่ะมันรู้ว่าเป็นยังจีคลานนี่เลยเอ็งเอาเจ้าด้วยซีซีเนี่ยสิอะไรพิเศษอะไรไปบาบีพิเศษเลยแกงกูเป็นปงชายอปงชายาดอกมาเว้หูสวยสวยมีมีเปล่าไรเลยด้วย นอกจากนี้เนี่ยบ้านเรามุยายาวไหลตัวเนี่ยดูลูกเดียวบาลาบยังทุกข์ตัวนับอยู่เสียเลยก็บาลเลหูไม่ไหลบยังตัวนามีก็สวนลูกคอเลยแล้วดูเสียมาดูก็น่ากลัวเลย
ကိုယ်လူကိုနားကိုပေးမယ်ခြေရက်လက်တဲလှိပေးရမယ်လေဟုမူရာကပြောလေထို့နောက်ဇောဝင်းဒီလူမင်းဥဟာခွေးခြေတွင်ထိုင်ခံပြီးနားကိုလေလူမင်းဒီတူတူဝိုင်းနားကိုပေးခြင်းကိုတစ်ချိန်တစ်ခါမှခံမှုခြင်းမရှိရကယခုကဲ့သို့နားကိုခံရတော့ခါ၌နားကိုထိုးမိမိဆိုသည်ဖြင့်ထိတ်တလန့်ဖြစ်၍နေလေထို့နောက် ဇောဝင်းစိုးတွေတွင်လူမင်းဦးခြေရက်လက်တံများကိုလှိပေးပြန်လေအလုံးစုံပြီးတော့ခါ၌မူရာကကိုလူဘာစားဦးမလဲမူရာဝယ်ခဲ့မယ်လေဟုမေးပြန်လေလူမင်းဦးကတစုံတရာပြန်၍မပြောတော့လဲတူနာပြုတ်ဆရာလေးကဖက်ထုတ်ကောင်းတယ်ဖက်ထုတ်ကောင်းတယ်ဟုဝင်၍ပြောလေမှန်စင်စစ်အားဖြင့်လူမင်းဦးသည် မြည်တိတေစာမှစတောင်ခြင်းမပြုဘူးရကမူရာကဘာသာဦးမလဲမှာပါဟုပြောတော့ခါ၌မမာတတ်ချပေတို့ရာတွင်တူနာပြုဆရာလေးကမှာတတ်သည်ဖြစ်ရာဖက်ထုတ်ကောင်းတယ်ဖက်ထုတ်ကောင်းတယ်ဟုဘေးမှဝင်၍ပြောရခြင်းဖြစ်မူရာလည်းပြုံးရထွက်သွားလေတော့၏နေလေထမင်းစားပြီးချိန်လောက်တွင်မူရာတစ်ခေါက်ရောက်လာပြန်၏ သူနဲ့တူလူငယ်တယောက်လဲပါလာ၏တူနာပြုဆရာလေးကဘာလဲဟုမေးပြန်၏ထိုအခါမူရာကကိုလူကိုစေးရုံပေါ်မှာလဲကြာကြီးနေခဲ့ရတယ်အခုလဲဘဲမှတွားတာမဟုတ်ဘူးအညောင်းမီနေတာသူနာမီကပေါက်စားတဲ့အနှိတ်ဆရာလေးတိတ်ပြီးတော်တာပဲသူဖေလဲအရင်ကအနှိတ်ဆရာကြီးပဲသူကိုတင်လှဆိုတာလဲအနှိတ်ဆရာပဲလေ သူညီတောင်းမြင့်ဆိုတာလဲအနှိတ်တိတ်ကောင်းတာဟောဒီပေါက်ဆာကကိုလူကိုတပတ်နှိတ်ပေးမှာဒါမှအညောင်းနေပြီးအကျိုးတွေလျှော့ကုန်မှာဟုပြောရပေါက်ဆာကိုထားခဲ့ကမူရာဒီပြန်တွားလေတော့ဤဝဲလာတော့ဖစ်ထုတ်နဲ့လဖြစ်ရေကိုတူနာပြုဆရာလေးအာအနှံခဲ့ရလေလူမင်းဦးလဲအနှိတ်ခံရလေပေါက်ဆာဒီအနှိတ်ခံသူဟာအိတ်ခိုင်းခြင်းမပြုဘဲ ခုံမှထိုင်ခန်းပြီးနောက်မှနေပြီးပခုံးနှစ်ဖက်ကိုလက်ဝဇောင်းဖြင့်တပြောင်းပြောင်းနဲ့ခုတ်၏ကြောကိုလက်ဖနောက်ဖြင့်တွန်း၏ခြေထောက်ကိုလှန်၍တွန်း၏ခေါင်းမှာသမင်များကိုလက်နှစ်ဖက်ဖြင့်ဖွာ၏ခေါင်းကိုလက်ခုတ်ဖြင့်ထု၏ကျင်းနှံ့အောင်ထူထောင်းပြီးနောက်ပေါက်စာလဲပြန်သွား၏လူမွေးဦးလဲအိပ်ရာပေါ်၌ပက်လက်လှန်ချလိုက်သည်နှင့်တပြိုင်နက်အိပ်ပျော်ခြင်းတို့ရောက်လေတော့၏ နောက်တစ်နေ့တွင်မူရာရောက်လာပြန်၏ကိုလူကိုလူတွေဖနှက်တွေဝယ်လာတဲ့ဟုဆိုကမူရာကဖနှက်မျိုးမျိုးကိုလူမင်းဦးကပေးလေလူမင်းဦးဒီမူရာဝယ်လာတော့ဖနှက်များကိုတယံပြီးတယံစီ၍ကြည့်နေ၏မူရာလည်းလူမင်းဦးကဤကဲ့သို့တူဝယ်လာတော့ဖနှက်များကိုစိတ်ဝင်စားစီးနေတော့ကြောင့်လွန်စွာဝမ်းမြောက်နေ၏ထို့နောက် မူရာပြန်တော်လေတော့၏ငါးရခန့်ကြာတော့ခါ၌မူရာဒီအထုပ်ပိုးများနဲ့ရောက်လာပြန်၏မူရာနဲ့တူလူတယောက်လဲပါလာ၏ထိုအခါတူနာပြုဆရာလေးကဘာလဲဟုမေးပြန်လေကိုလူတဲ့ဝဆားတွေချုပ်ထားတာလေအဲ့ဒါတွေယူလာတာပြီးတော့ဟောဒီကိုဆန်ဒီကိုလဲထားခဲ့မှာကိုဆန်ဒီကဘယ်လိုဝဲရတယ်ကအစ လိုအပ်တာတွေအားလုံးကိုကိုလူကိုပြပေးလိုက်မယ်ဟုမူရာကပြောလေထို့နောက်မူရာကဘာစားဦးမလဲကိုလူဟုမေးပြန်၏လူမင်းဦးကတစုံတရာမပြောတော့လဲတူနာပြုဆရာလေးကမူဖစ်ထုတ်ကောင်းတယ်ဖစ်ထုတ်ကောင်းတယ်ဟုဝင်၍ပြောလေမူရာပြန်သွားတော့ခါ၌ကိုစန်နီဒီလူမင်းဦးကအင်ညူဝက်ပုံပစိုးဝက်ပုံဘောင်းမီဝက်ပုံမှအစ လမ်းလျှောက်ပုံကိုပါတင်ပြပေးလေဤတို့လျင်ကိုစန်ဒီကတင်ပြပေးရသည့်ဆိုဒီမှာအလုပ်တစ်ခုမဟုတ်ပေတင်ပြမပေးပါကကိုလူမွန်းဒီပစိုးကိုပင်ကောင်းစားမဝတ်တတ်ပေပစိုးကိုဝတ်တော့ခါ၌ရှေ့တွင်မရှိဘဲခောက်၍အပေါ်တို့လက်ကတင်ထားတတ်၏လမ်းလျှောက်တော့ခါ၌လဲလက်ကိုနှစ်ဖက်လွှဲ၍မလျှောက်တတ်ပေဘယ်ဖက်လက်ဒီခန္ဓာကိုယ်နဲ့ထိ၍ငြိမ်းနေရုံမကပခုံးတစ်ဖက်ဒီ အပေါ်ဘက်သို့ကြွတက်နေသမင်းစားတော့ခါ၌လိုင်းတစုံတစ်ခုကိုတစုံတစ်ယောက်ကဇပွဲပေါ်တွင်လာ၍တင်တိုင်း
สวยคงเล็บเช่นลายวิกันทัดเดลีทุกอย่างกุศลนี้ดีลูกเมื่อว่าเว็บบงสาบงอดีตใจเต็มยาไปจิมบาร์ดิมยาโก้เผาไปกุศลนี้ดีลูกเมื่อว่าเต็มยาไปนี่ดีมางานยังขันชีบีพี่ทุกงานยังด้วยมูยาอยากลาจิมชีบีกุศลนี้เปลี่ยนใจยามูยาอีพากันจีเตียยิ่งดาวันนี้ดีด้วย มูยาเดียวโลกโชคดีดีหูสวยงานยิ่งยาวโดนนิดเดียวกุศลนี้เปลี่ยนไว้มูยาเลยจะยาวไหลมูยาดีลูมุยลูเมอุยวาสามยาชูจ้าจาวัดดัดวัดดีกุมิเลนลงสวามาเจนัดวัดเลยทุนเอาลูเมอุยยกเชียงโนขอดวบียกเชียงพยาญตุนับยูเลียเป็นสัมปิโซเปกเลย ตุนับอยู่เสียเลยเนี่ยจริงๆได้หนูลูลูเมื่อว่ายกเชียงยงดูขอดายยกเชียงพยาเลยยังงมอยู่เดือนสีดอยกเชียงอาลุนนี่เดือนพยาดาเลยสีดอยกเชียงจะกำยังกูลูเมื่อวันเนี่ยตุนับอยู่เสียเลยดูดีกงเจียงจีเปียไล่เลยดอยทุนเอามุยากาลูเมื่อวันมียาบุได้ดอยเนี่ยมียาดูขอดายยังตุนับอยู่เสียเลยอะ ภาษาพิเศษของเบย์เสียลบยังตัวนับอยู่เสียเลยดีลูเมื่อว่าสัตว์เอาใจผ่องส่งดูขอดว่าเลยทั่วดูลูเมื่อมียาบูดอเนียนนับยาดูเลยขอดว่าเปลี่ยนเลยตอนนี้ด้วยมูยายาวลาเปลี่ยนมูยาเนี่ยดูลูดียาวเลยปลาไหลทุกข์ทุนับอยู่เสียเลยก็ปลาเลยหูไม่เปลี่ยนเลยจะการสีบายอยู่ลาเลยจะการกัดที่มาทำไหม ตัวกูรู้ก็กำมองเดินไปมากูรู้กำมองเดินไปหลังจากยามาเปลี่ยนมาที่มาในเล่มเนี่ยตัวนามีก็กูจีเวนเดไอ้ลูกมูยาก็สุก้าก็เสียกูจีเวนเนี่ยจะก้ากูทักเก็บไปเปลี่ยนวันเลยเปลี่ยนงานนี้ด้วยมูยาก็กูจีเวนอ่ะกูจีเวนกูรู้ก็กำมองไม่เดินใครหนาเนาะมูดาริชอบจีเดินไปเนี่ยโอ้โหฉันเอาหน้าเปลี่ยนเปลี่ยนวันเลยดอดรี อาการของตนาเรจูกะแต่มันนี่จูตอนนี้ตนาเรยังงมอยู่เลยสิเสียงเชียร์นามยาอย่างเว็บจูโรเลยสิดีแล้วนี่ตนาเรได้แค่ตะคุดเดียวมุยาดียาวชินเลยเสียงเทปยี่สิบเส้นสายยาวยันด้วยชาโดเสียงเวซามยาเนื้อดูเสียสายนี่เลย เวมีบินเนี่ยยังไม่เปลี่ยนเพราะสามยาสกันเองเปลี่ยนไปแล้วยังเว็บเชิดว่าเลยด้วยทุกเช่นนั้นเป็นทุกได้แค่ชีก้าลำบอดูนี่ยังจะก้าเลยดีลายยี่เลยด้วยทุกเจ้าก้าวมองเห็นลาดูดีลุงเอ๋ดูพี่อาการจะในการจะมันงดได้ใช่ผิวยังใช่ยี่มูบยาวยาวก็วิ่งยี่บ่มีดูโก้เวสันทาย เอ็งยี่ก็ลาดเวนผู้ใดก็เล็บยาดันนั้นเลือดสีเลือดคู่ตัดท้ายทุลุงเอ็งดีตุยก้าวยัดไหลพี่หนาวตุยก็เอ็งยี่เดม่าเพลิดเพลินสิกระดูกโตอยู่เพื่อนพี่เลี้ยงสิกระดูกหน้าอยู่ผู้บอดเวนตัดเท้าเท้าเข่าลีดอีพี่เลี้ยงเบบีนักความยาลีหน่ายมาที่ดิทิเลเคก้า กองซ่ายังสมิจเกลียวเท่าคะแนนชีวิตสิกระโกมีมาดูดีเว้มีดาวเกลียวมีล้มสวยอยู่จีบีน้ำมาดาเลียมีตัวไล่เลยด้อยทุนเอาปัตมาเจนใช้ด้วยไล่ดอมีโกโก้เลยเลี้ยงสีดอมยาวสีเว้พีบีเจมเอาตัวไล่เลยทุลุงเอ้ยสิกระโกนายบงผู้บอดเดินสิกระโกเข้าบง นักขันยาหนุนตีไล่บ่มีเจ็ดชะไล่บ่มีดาวกุมยาล้มสวยจีไล่บ่มีตัวไล่บ่มปัทมาอุโสมีกุมยาโกมอกทูไล่บ่มโนโกมียาดูปองดีละกองดุยมีสีเทือดเวนแต่มีอุตภงจีวิกองดวาลีดอยอชูกาสุเลียนจะก้าวหัวกองลีสีลีดาวดาสแตงติจาราเวหุปโยดวาลี
มุยานี่ด่วนไทยนี่รออนุสุติปวยซามาตุกะตุยนี่ด่วนฉีดอมะขินวินสุติปวยซามาอะมะเวนฮูเจกาบอกะกองลีกะไคติจะดาเวยกชิเมนาลาหูเปียวไลเลยโทคาโทคินวินกะอนุมะมะมีวุลาตุเนดูปะเร็งโกพะยาวุตวาเกเรกูรอเลหูเปียนยิเปียวไลยาอนุดิ เย็นแป๊กกูเล็ดเพ็ญเพียงอมลีอญูเพ็ญแม่ดอมมะแม่มีรอวูยกชิเมนดากรีกรีแป๊กอ้อมมีนี่ดาหูเปียนล้วยเปียวไล่เลยโทกาโดเขนเว้งกะเจกาบอกะงะตีเล้กูจี้ลุใบมะวาวูเนาะปวยคะเมี้ยเมี้ยกะเลยาท่าเดมูยากะมะนิสากูจ้วยยะเมหูเปียวไล่ยามูยากะตุนามีกะลุเมวูเด ครูเวยงูดว่าพี่โดนเล่นมาทุจริตมาอันนี้รู้แม่มาเว้นดูกะติดตีพี่ไล่เขี้ยจ้าเล่นมาทุบพี่ยังไม่ได้สาวกอริยามาจุ้ยเมย์หูเปียวไล่เลยอันนี้ก็อ๋อดีดูกูมูยารู้กันหรอไปมากกว่าอริยามาทำไมจุ้ยอยู่เล่าในรอมจีนันไหนมาบุตุงเอ็มมาเย่หูเปียวอยู่มูยาอีป้ากูเล่นสวยไล่เลยทุนเอามูยาดี ขันด้วยมาเล่าลีเล่าเล่ลีพี่เธอรับไปเลยกูรู้ขณะนี้เสียงพี่ไทยอ่อนหูเปียวไหลเลยลูกเมียดีก้าวมาเสียงเวอาการสีดูฮันบาบาชาวลาลีแล้วก็ยินเอามาเลยลูกเดียวเสียงเวไล่ลาลีทูดูมาตูนาพิบเสียเลยพี่ลูกเมียดีขันด้วยจีกระทำบอดด้วยทำพี่หนาว ชีเราจะช่างบอกด้วยจะช่างเชื่อใจในเลยพี่เลี้ยงแล้วเวลาก็เนี่ยเงี้ยมีอยู่นายบอกด้วยพงศ์นี่เราก็เองอยู่เลี้ยงลูกเราด้วยเนี่ยได้เลี้ยงดูเด้งอ่ะนายก็จีไรเลยทุนนายมาแต่งเครื่องผิวยามพี่ทุกข์ก็เรื่องราวซีจีรอเหี้ยบาลูบามยุสาพี่พี่เลี้ยงมุยายมีนาดูไล่วิจิกาควาท้าฟาสนายหูเปียวไล่เลย โทรคามุยากาเลยจัสมินเนหูมินเนเนงเงี้ยสาวยังเปียนยี่เปียวเลยทุกอย่างลูเมียวกาเลยโอเคหูเปียนยี่เปียวไรเลยโยดีลูเมียวกาภาษาฮาวนาเปียนจีเวนี่เลยดอยดอกเขียนเวงกาบุเยจินตะเกิดดูเปียนนี่เลยดอยอัตบาเปียนเปียนมีอาเปียนบาบีมาจามีนัยมุยานี่ลูเมียวดูดี ยงนายเลทเทสาจอมยาจิโตกาเลทเทไลจาริโดยไม่สวยชูโกเลออริยันฮุเดดเวนจุ้ยมวยที่แม่พิวคันลิโดยมุยายพากันมามุยิ่งด่าตะคุดเวนเตียวเวนียามาอพยพไปยังวัดวาลิโดยมุยายดีตุยไตโกเปียนเลมมันยุ่ยเสด็จเปียนดอยเชียงโกเลพิวเจมมังกา พูดดานอแป้มยูแป้งเอาเมียกูไว้ยืดเทเลยใช่วันนี้ก็เอาได้ไหนมูเอ็งเลยบาราพี่เพลสฟุยลาหูยืดแล้วก็ยามาบาราพี่ตายายยิ้มยูหูยืดแล้วก็สาดันยิ้มทุ่ดาเลยกูรู้กูมามาอยู่รู้มามาเว้นดูกะเตยพี่ชิโมนี่จ้าละแม่ดาวมันแม่ไม่พูดเลยตัวบงลาบงพี่บงสื่อบงดีกะ ได้พี่ใครมีดาวเวหูมุยากะเปียวไหลเลี้ยเอร่ากะจกดอลุ่มบ่าวบ่าจกกูเดินไปเลยกูสันนิจิเอจิสุดีว่าหูลูเมวกะเปียวยามุยากะลาแฟมิลาตีจกจีจกจกลุ่มเปียววานเนี่ยด่าเลยลุ่มเปียววาหูเปียนยุ่ยเปียวเลยแล้วก็ดูเนี่ยเส้นจีดีหูสุยามีพี่ตัวยาดเวนลูเมวดี มันเนี่ยงานอะไรเราเดี๋ยวไม่บอกด้วยเว้ยกูได้คุยกับยูทำเป็นซาดเลยทุ่งเชียงมามูมูยาผู้เอวีกองนี้เจ้าชิมพี่ทุ่งจากมูยากะกูรู้กันเลยเว้ยมูยาไอ้กองนู้นมันเนี่ยมันเนี่ยโซจิท่าทับจีทำเป็นซาดาบาปีด่าเลยหูยิ่งยูเบียวสุไลเลยไอ้ยูมาซาเนี่ยจะสุดรสซาเลยเลยไอ้เราจะทำเป็นซาดาหูลูเมือกะเปียนยูเบียวเลย มาสาบานเอกเว้ยที่เชียงอีจันยันนี่ชีเดเลเมียนเนี่ยเอียดเทมาหนุ่ยหนุ่ยทุเรศเอ็งเนี่ยได้เลยปากกับบุกเอาออกมาเลยหูมูยากะเปียวเลย
ကောင်းဆုံးလုပ်ကိုပြောပါဆိုရင်တော့အယုံမတက်ခင်အိယာထမျက်နာတဲ့ကိုလေးတန့်စင်ပြီးဖျားချက်ကိုပြည့်ရင်နိုင်ဝက်တရားတနိုင်လောက်တရားမှန်ပြီးတော့ထမင်းစားလက်ဖေးရေကော်ဖီတောက်တက်ရင်တော့ကောင်းတာပေါ့အဲ့ဒါပြီးရင်ချန်တဲ့စင်ပြီးလမ်းကြောက်တတော်တော်တွေကိုမက်တာပေါ့အဲ့ဒါကကောင်းဆုံးပါပဲဟုလူမဲဦးကပြောလိုက်လေမူရကခက်တော်တာပဲဟုရေရွက်လိုက်လေ မူရာနဲ့လူမဲဦးတို့ဒီအရှိကံကျင့်စရိုက်ခြင်းမတူကြတယ်လျောက်လက်ထက်ဒီနေ့မှာစ၍တူးနဲ့တူမတူညီတော့အတေးဖွဲ့ချက်လေးများများစွာပေါ်ပေါက်လာခဲ့၏မူရာဒီနည်းနည်းလက်ဖေးတောက်ပြည့်တဲ့အချိန်မှာစ၍စိန်ရွှေပွဲစားများစုဝေးတော့နေရာတို့တွားရ၏လူမဲဦးကကားဖြင့်လိုက်ပို့ရ၏ပြည်လင်အိမ်တို့ပြန်လာပြီးတနေ့လုံးလုံးတကူတဲ့နေရ၏ ညနေ6နာရီလောက်တွင်မူရာကားဖြင့်တွားရကြိုရပြ၏တခါတရံ၌ပွဲစားတုံးမဟုတ်တူးရောင်းဝယ်ဖြစ်သွားသောအခါစားတောက်ဆိုင်၌ညစာကျွေးလိရှိသည့်ဖြစ်ရာလာရေးကျူသောလူမင်းဦးအားမူရာကဒီညဒေနာရှိတဲ့ကိုလူပြန်တော့ဟုပြောတတ်လေထိုအခါမျိုး၌လူမင်းဦးသည်တယောက်တည်းပြန်လာရတတ်လေတော့၏အချိန်ကြာဤနှင့်အမျှလူမင်းဦးဘဝသည်ညင်းငယ်ပွဲရာကောင်းလာလေတော့၏ တခါတရံ၌မူရာဒီအိယာတို့ဝင်ပြီးပြု၏လူမင်းဦးဒီရှန်ထဲတွင်ပတ်၍ပြည့်ရွေမပြီးသေးပေထိုအခါမျိုး၌မူရာဒီအာမလိုအာမယဖြစ်ရပြန်၏တခါတရံ၌လည်းမူရာတို့အယောင်းဝယ်ဆက်တိုက်ဖြစ်လာတော့ကဒူးနဲ့တူးညစာကြွေးရတော့ပွင့်များဆက်တိုက်ဖြစ်လာ၏အိမ်ဒီပြန်လာတော့အချိန်များလဲလိုအပ်တဲ့ပို၍နောက်ကြလာတတ်၏ထိုအခါမျိုး၌လူမင်းဦးကမူရာ မင်းတို့တင်တာတွေကလည်းများလာကြလားကွာနေတိုင်းလိုလိုဖြစ်နေပြီကွာမူရာရင်တို့ပြုံမဟုတ်တော့ဘူးနော်အိမ်တော်တင်နေဆိုတာမမိနဲ့အောင်ဟုပြောတတ်လေထိုခါ၌မူရာကဒီမှာကိုလူမူရာကိုလူနဲ့ပတ်သက်လာရင်ဘာမဆိုတီးခံတယ်ဒီတခုတော့ရှိတယ်ရှုပ်ချယ်တာကိုတော့လက်မခံဘူးအဲ့ဒါကိုတော့သဘောပေါက်ထားဖို့လူမဲဟုပြန်၍ပြောတတ်လေတနေ့တွင်အညိုကမူရာ ဘယ်လိုလဲမမူရာကိုချစ်တဲ့လူကိုရလို့အပျော်ကြီးပျော်နေလားဟုမေးလေမပျော်ပါဘူးမမညိုရဲ့တူနဲ့မူရာနဲ့ကအပြုတ်မူခြင်းလဲမတူဘူးအလေးကျင့်ခြင်းလဲမတူဘူးဘယ်လိုလုပ်ပျော်မှာတော့မူရာကအဲ့တော့မဲ့တူကပြည့်ရွယ်လို့မပြီးသေးဘူးမေတ္တာပို့လို့မပြီးသေးဘူးမနစ်ကြတော့လဲမူရာအဲ့လိုကောင်းတော့တူကထမင်းစားနေပြီ ရုပ်ရှင်တူကြီးရအောင်ကလည်းသူကမြန်မာကားပဲကြိုက်တယ်မူရာကနိုင်ငံခြားကားပဲကြိုက်တယ်မူရာကသူ့ကိုဘောင်းမီတို့ဘာတို့ဝတ်စေချင်တာဆေကပြောမှဆေကလောက်တစ်ခါလောက်ပဲဝတ်တာသူကပစုပဲဝတ်တယ်ရှင်လွန်းလို့တာမမညိုရေနှုတ်မဆိုရင်ကွာချင်းပြီးတာကြားလာပြီမူရာကကိုယ်အိမ်ကိုလူများလာရင်ပြောတယ်သူကစိတ်ညစ်တယ်ဟုမူရာကပြောလျင်အညိုက မူရစိတ်ကြိုက်ရွေးပြီးယူထားတဲ့ရုပ်ကလေးပဲဒီရုပ်ကလေးကိုညင်းငွေလာပြီလားဒီရုပ်ကိုလွှင့်ပြပြီးနောက်ရုပ်တက်တဲ့မကစားနဲ့နော်နောက်ရုပ်တက်ကပိုပြီးဆိုးလိမ့်မယ်ဟုပြောလိုက်ထိုအခါမူရကအယုတ်တလဲမလိုခြင်းဘူးအယုတ်ဟောင်းလဲညင်းငွေနေပြီငကိုတိုင်းတကိုရတကာရလွတ်လွတ်လပ်လပ်နေရတဲ့ဘဝကိုပြန်ပြီးတော့တောင်းလွမ်းမိသေးတယ်ဟုပြောလိုက်လေဒါကြောင့်ပြောတာပေါ့ အိမ်တော်ပြုတယ်ဆိုတာငိုရလွယ်ပြီးအချိုက်ခက်တဲ့ကိစ္စဒါကြောင့်မမညိုကရောက်ကြမြူဝဲနှောင်ကျုံးမဲ့ကဘာဆိုတဲ့စကားဟာမမညိုရဲ့ဘဝကိုပြောတာဟုအညိုကပြောလေထို့တဲ့ချွေနေဆိုးလာရင်တော့သူ့ကိုပစ္စည်းတဝက်ပေးပြီးကွာပြစ်လိုက်မယ်ဟုမူရာကပြောလေအမလေးတော့တဝက်ကြီးတောင်ခွဲပေးမလို့လားလက်ထက်ဘဝပစ္စည်းမှမဟုတ်တာတဝက်ကြီးတောင်ပေးစရာမလိုပါဘူးခဲ ကျင်းနဲ့ယုံနေနေပါပါပေးပြီးတကောင်စင်းနဲ့မှာတူနာမြီကိုထုတ်ပြလိုက်ပေါ့ဟုတဖက်သားဒုက္ခရောက်မိကြံကိုအညိုကပေးလေတော့၏နင်းနေပါပါပေးရင်တော့တူကလောက်တဲ့ကိုင်းတတ်တာမဟုတ်ဘူးထမင်းငတ်သွားလိမ့်မယ်တနာပါတယ်ဟုမူရာကပြောလိုက်လျင်အညိုကအဲ့ဒီတနာစိတ်တနာတဲ့စိတ်ကချစ်တာတဲ့တောင်ဆိုရတယ်ချစ်တဲ့ကျိုးကတိတ်ပြီးမခိုင်ဘူးနော်တနာတဲ့ကျိုးကတမ်းမလေးကျိုး ဖြန့်ရတိတ်ပြီးခက်တဲ့အမိရေဟုမရှင်းမရေလေတံဖြင့်ပြောလိုက်လေတော့တည်းအခန်းရှစ်လမ်းခွဲကြပြီ
မူရာတဖက်တဲ့မေတ္တာရှိနေတော့မိုက်ကယ်ဒီမူရာတို့ဤစိန်ကုန်းနဲ့ကြောက်ပွဲစားလောကတို့ဝင်လာလေ။ရောင်းဝယ်ကိစ္စကိုကြောင်းပြကမူရာထံတို့မကြာခဏလာ၏။ဒီပစ္စည်းလေးနားမလည်လို့ကြည်ပေးပါဟုဆိုပါလာ၏။ဟောပစ္စည်းလေးဈေးပြပေးပါဟုဆိုပါလာ၏။ရောင်းဝယ်ဖြစ်တာတော့နေများတွင်တေနာပွဲလဲပြုလုပ်လီဖြစ်ရာ။ မူရာဒီမိုက်ကယ်ကနေပင်အိမ်တို့ပြန်တတ်မြဲဖြစ်၏။ကိုကတော်တော်ကန်ခဲ့ပါတယ်မူရာရဲ့။မူရာကိုရဖို့ပြိုင်ပွဲမှာဖုန်ကြီးလူထွန်းနဲ့ပြိုင်လာတော့ကိုကရှုံးတယ်ဟုပြောကမခိုးမခန့်ရယ်လေးထိုကမူရာကဒီမှာမိုက်ကယ်ပြိုင်ပွဲဟာပြီးသွားပြီပဲလေ။ဒါတွေမပြောနဲ့တော့ဟုကန့်ွက်ရာမိုက်ကယ်က ကိုယ့်ဖြစ်ကဘယ်လိုလဲဆိုတော့နှစ်ဖက်ဘောလုံးကန်ရတယ်လို့ပါပဲဘောလုံးမွေးပြီးလို့ကြည့်တယ်ပြိတယ်လဲပြန်သွားကြပြီဒိုင်လူကြီးလည်းမရှိတော့ဘူးကွင်းထဲမှာကိုတယောက်တည်းဟိုပြေးတီးပြေးလုံနေရတယ်ဘဝဟုတနာစပွဲရဲ့ကောင်းတော့အနံဖြင့်ပြောလေ၏အဲလိုမဖြစ်ချင်တော့နောက်တယောက်နဲ့နောက်တစ်ပွဲလောက်ကန်ဖို့ဒီပွဲကတော့ပြီးသွားပြီဟုမူရာကခက်ပြက်ပြက်ပြန်ပြောလိုက်ရာမိုက်ကယ်က မူရရဲ့မူရနေရာမှာစားထုတ်ရမယ်ကြောင်းရော်တွေမပြောပါနဲ့ဘယ်လိုမှစားထုတ်စားထည့်လို့မရပါဘူးအနှစ်ပါးထဲမှာကလေးကိုဖြတ်မောင်းလို့ရရင်ရလိမ့်မယ်ကိုယ့်ရဲ့အတန်းနှလုံးထဲကတော့မူရနေရာမှာတော့တခြားမိမ့်မကိုဖယ်မိမ့်မမှာစားထုတ်လို့မရဘူးဟုပြန်၍ပြောလေမူရလည်းထိုစကားကိုသဘောကျတော့ကြောင့်အတန်လွင်လွင်ဖြင့်ရေလိုက်လေတော့ဤညဆက်တနာဤထိုးတော့ခါ၌ မူရာတို့၏အင်ရှိတို့ရောက်လေ။မူရာဒီကားပေါ်မှာဆင်း၏။မိုက်ကယ်ဒီကားကိုချစ်ချင်းမောင်းထင်မတော်သေးပဲအမျိုးမျိုးဖုံဖုံသောအင်္ဂလိပ်စကားတို့ဖြင့်မူရာနှုတ်ဆက်နေတော့၏။ကားထွက်ထားသောခါကြမှာပင်မူရာလည်းရှန်တကားနီးတို့လျှောက်သွား၏။ထိုခါကြမှာပင်ရှန်တွင်မှလူမင်းဟု၏ပြည့်ရွတ်တံကိုကြားရလေတော့၏။မူရာကဒါလင်းဟုလှမ်း၍ခေါ်လိုက်၏။ ထိုခါလူမင်းဟုကမူရာဒါလင်းလို့ခေါ်မဲစားဒါလင်းပဲလို့တိဖို့အရေးကြီးတယ်အဲ့လိုတိတယ်ဆိုရင်တော့ကိုယ်လင်မဟုတ်ပဲအရှားယောက်ျားတယောက်နဲ့ညနေတကောင်တွားကြင်ရမတွားတယ်မှုဟုပြောရင်ရှန်တကားကိုဖွင့်ပေးလိုက်လေမူရာဒီလွန်စာစိတ်ဆိုးသွား၏အိမ်မှာဖုန်ကြီးလူတွေတယောက်ဇိမ်းနဲ့စားနေနိုင်အောင်မူရာဆိုတဲ့နွားမတကောင်ကလှုပ်လို့နေရတာတခုတော့ရှိတယ် အထင်တင်းတဲ့စကားတော့မပြောနဲ့လုံးဝမခံဘူးမူရာလုတ်တဲ့လုတ်ကပွဲစားပွဲဖြစ်တဲ့နေ့တွေမှာတယောက်တည်းဒင်နာကျွေးကြတာဟုပြန်၍ပြောလေဒီမှာမူရာမင်းပြောတဲ့ဒင်နာဆိုတာနောက်ဆုံးနေနာသွားလိမ့်မယ်ဟုလူမင်းဟုကပက်ပက်နေနေပြောလေတော့၏ဒီတိုင်းဆိုရင်တော့ရှစ်စစ်လက်တွဲလို့မရဘူးကိုလူမင်းဟုရေးဟုမူရာကပြောလိုက်လျင်လူမင်းဟုက လက်တွဲလိုမရတော့လေလက်တွဲဖြုတ်လိုက်ကြတာပေါ့။မူရာနဲ့လက်တွဲဖြုတ်လိုက်တဲ့နေ့ဟာကျုပ်ဖို့ကောင်းမှုကုတွေတွေလုပ်ရမယ်နေပါပဲ။အဲ့ဒီတဲ့ကျုပ်ကနင်းနေမှပုံမှန်မဟုတ်ပါဘူး။ဒီနေ့လင်မယားကွဲနှစ်ပြန်တိန်တဲ့ရောက်နေပြီတာမှတ်ပြီးတော့မူရာရေးဟုပြောလိုက်ရာ။မူရာဒီဆွေဆွေခေါင်းနာတော့လေတော့ဤအခုကွဲမယ်ဟုပြောလိုက်လေ။ထိုအခါလူမင်းဟုကတာတုတာတုတာတုခေါ်လိုက်လေ။ မူရာနေအိမ်ပေါ်တို့ပြည့်တဲ့သွားပြည့်လျင်တင်လီဖုံးဖြင့်နေရာပေါင်းများစွာတို့ဆစ်လေ။လူမဲဦးကမူပိယိတ်ကိုပြန်ပြန်လှန်လှန်ရွတ်နေလေတော့၏။များမကြာမီချိန်၌မူရာ၏အိမ်ရှိတို့ကာတုံလေး၅၀သည်၈၀နောက်ဆင့်ဆိုလိုရောက်လာကြလေ။ကားပေါ်မှာစိန်ပွဲစားအညိုမက်ခင်ဝင်းမိုက်ကယ်တို့ဆင်းလာကြ၏။ ထို့သူဘိုးတရားယုံချုပ်ချစ်နေဦးအောင်ကျော်လာတို့ပါရောက်ချီလာကြပြီဖြစ်၏။ဦးအောင်ကျော်လာကမူရာကျုပ်ကိုရည်ရည်ခေါ်တဲ့ကိစ္စကိုပြောပါအောင်မူရာရဲ့ဟုမေးလိုက်လေ။တခြားမဟုတ်ပါဘူးအန်ကယ်ရဲ့။မူရာတို့လက်မယားနှစ်ပြင်နဲ့နှစ်ယုံချိန်မှာနှူးတဘောတို့ပြတ်ဆဲကျင်လို့ပါ။ဟောဒီကမမညိုတို့မိုက်ကယ်တို့ကတော့တစ်တေဘောဟုမူရာကပြောလေ။ ထိုကဦးအောင်ကျော်လာကလူမင်းဦးမျက်နှာကိုစိစိကြည့်၍မောင်ရင်ငါယော
ဒီကိစ္စဟာဒါရုခေါ်ရမယ်ကိစ္စပါကျွန်တော်တို့ဘောတူပါတယ်ဟုပြောလိုက်လေအညိုကဟာမင်္ဂလာဆောင်တာတနေ့တောင်မပြေသေးဘူးစင်စင်စားစားလောက်ကြပါအောင်ကွယ်ဟုပြောလိုက်ရလူမေးကငရုတ်တီးစားရင်ဆက်တယ်ဆိုတာတိဖို့တထောင်လုံးကောင်စားဖို့မလိုပါဘူးတထောင်မကုန်ရင်တိနိုင်တဲ့ကိစ္စပါဒီကိစ္စကအချိန်ကာလနဲ့မဆိုင်ပါဘူး ပြတ်ဆွဲဖို့ကိုနှုတ်စလုံးကလိုရှိတယ်သူမေတ္တာရက်ခံကျင်တာကတခုမေတ္တာရက်ခံကျင်တာကပြန်ပေါ်ပြောင်းပြန်ပေါင်းမှုမဖြောင်းပြကြပါနဲ့ဟုပြောလိုက်လေမိုက်ကကမမငညူကလည်းပြာဂိုက်ကန်ချင်းတွေကမဖြစ်တော်လို့ကြွေးကြပါပဲဘာဖြစ်လို့ဝင်ပြီးဂျန်တို့ခုနေရတာတော့ဟုပြောလိုက်လေထိုချိန်၌ဥအောင်ကျော်လာကမြန်မြန်ဆန်ဆန်ကြီးလှုပ်လှုပ်တော်မရဘူးပစ္စည်းတွေကရှိသေးတယ် ညညတတဖြစ်အောင်တော့လောက်ရမှာဟုပြောလိုက်ရမိုက်ကကဒါကဒီလိုရှိပါတယ်အကဲမူရနဲ့ကိုလူမင်းတို့လက်ထပ်ပွားပစ္စည်းကိုပဲခွဲရမှာမို့လားဒီချန်တို့အိမ်တို့ဆိုတာကလက်ထပ်ပွားမှာမဟုတ်ပဲခွဲရတာလွယ်ပါလိမ့်မယ်ဟုဝင်၍ပြောလေထိုအခါလူမင်းကကျွန်တော်တခုတော့ပြောပြရစေဗျာ ဒီအင်ကြီးမှာကျွန်တော်ထားတဲ့ပစ္စည်းဆိုလို့အဲ့လိုတချောင်းတောင်မပါပါဘူးအားလုံးဟာမူရပစ္စည်းတွေပါပဲဒါကြောင့်လက်မြပြဆဲတဲ့အခါမှာဘာတစ်ခုကိုမှကျွန်တော်မလိုချင်ပါဘူးပေးလည်းမပေးပါနဲ့ဟောဒီဝတ်ထားတဲ့အင်ကြီးတောင်မလွှဲတာလို့ကျွန်တော်ဝတ်သွားရမှာဖြစ်နိုင်ရင်ကျွန်တော်ချွတ်တောင်ချွတ်သွားခြင်းပါတယ်နောက်ဆုံးအနေနဲ့မူရကိုပြောချင်တာကတယောက်နဲ့တယောက်လက်တွဲလို့မရလို့လက်တွဲဖြုတ်
ပါတခုမှမပေးပါနဲ့အဲ့ဒါကိုတော့လေးနဲ့ပြောတာပါဟုပြောလိုက်လေထိုကမိုက်ကေကသူ့စိတ်ကြိုက်လို့ပြတဲ့မှာတယ်မူရရဲ့သူကပေးတာကိုမကြိုက်ဘူးဆိုတော့လေဘာမှမပေးနဲ့ဘောဟုဝင်းရေးပြောလေထိုကမခင်ဝင်းကအရာစကားတွေမပြောပါနဲ့တော့ကွာဥပဒေစကားပြောကြပါမောင်လူမင်းဦးကလိုချင်တဲ့လောက်လည်းမရဘူးမလိုချင်လို့လည်းမရဘူး ဥပဒေကခွင့်ပြုတာကိုတော့ယူသွားရမယ်မဟုတ်ဘူးလားအင်ကယ်ဥအောင်ပြောထားရဲ့ဟုပြောလိုက်လျင်လူမင်းဦးကထားပါတော့လေဥပဒေရကျွန်တော်ရမယ်ပစ္စည်းတွေအားလုံးကိုလည်းမူရကိုပဲရေစစ်ချပြီးပြန်လုခဲ့ပါဗျာမူရကလက်မခံဘူးဆိုရင်လည်းကိုမိုက်ကလက်ခံလိုက်ပါခမည်းကိုလည်းရေစစ်ချလှူခဲ့ပါတယ်ဟဲ့ဟဲ့ဟဲ့ဟုခိုက်ရည်တဲတဲလေးပြန်၍ပြောလိုက်လေထိုကမိုက်ကလေးလူမင်းဦးကြီးစကားကြောင့်နေရထိုင်
ညမလို့ပြောလိုက်တာပါကိုမိုက်ကဲအဲ့လိုမပြောရဘူးဆိုရင်တော့ပါဠိလိုပြောရမှာပဲကျောက်ကခမည်းလိုအင်္ဂလိပ်စာမှာမတတ်ဘဲကိုအဲ့ဒီတော့နားထောင်အဒေဝနာစဘာလာနန်တဲ့အတိဘေကတော့အပင်ငရဲကိုဇောက်ထုဆင်းမဲ့ကောင်းနဲ့ဝေးဝေးနေလို့ပြောတာနားလည်ပြီလားဟုလူမင်းဦးကအေးအေးဆေးဆေးပြောရွေးပြန်၍ပြောလိုက်လေမိုက်ကဲဒီတချူချူတခြားခြားဖြစ်သွားပြီထို့ကြောင့်လူမင်းဦးက စကားဆိုတာပါဇက်နဲ့ပဲပြောရပါတယ်မိုက်ကယ်ရေလက်တွေပါတယ်မပါပါနဲ့ဘုန်းကြီးလူထွက်ဆိုပြီးကိုထိလျောက်စော်ကားဟိုတော့စိတ်မကူးနဲ့ငားရဲ့ငယ်စရာကပွဲကြောင်းစစ်ဖြစ်လေတော့ကိုရင်ဘွားကလေးကအတက်ပုတ်လေးလေ့ကျင့်ပေးထားဘူးတဲ့ကွာမြင်းမြင့်နာကြီးစစ်ပြုတ်ပြီးနောက်ဖက်ကိုလဲသွားမယ်အေးဆေးဆေးပြန်ထိုင်နေစမ်းဟုအတန်မာမာဖြင့်ပြောလိုက်လေ ထိုနေ့ညကအားလုံးလုံလုံမေးရပဲရှိလေ။နောက်တနေ့နေ့စင်နာရီလောက်တွင်မူယာနဲ့လူမင်းဦးတို့ဒီယုံတော်၌အပြည့်အပိုင်ပြတ်စဲသွားလေတော့တည်း။အခန်းကိုကျုပ်တွားမယ်လမ်းကြောင်းပေါ်ကအညစ်ကြေးတွေ လူမင်းဦးဒီတရားရုံးမှာဆင်းခဲ့ပြီးနောက်ရခင်နေခဲ့သောဗန်းဖုန်ကြီးចောင်းစီတို့ဥတီ၍လျှောက်လာခဲ့လေ။သူ၏စိတ်၌လည်းရဟန်းဘဝမှာလူထွက်၍မူယာနှင့်အိမ်တော်ကြာခဲ့သောဖြစ်ဖြစ်သည့်အိမ်မစ်မိနေတကဲ့သို့ရှိနေလေ။တို့မို့ထမင်းလို့တစေအချောက်ခံရတကဲ့သို့ရှိနေ၏။အမှန်စင်စစ်
အိမ်နောက်ပြုခွဲရတဲ့အတွက်စိတ်ပြင်းအားငယ်ခြင်းဝမ်းနည်းခြင်းဖြစ်ရမယ်စာတွေ့စိတ်ဒီပေါ်ပါလွတ်လပ်ကပျော်ချွင်တကယ်တော့ပင်ရှိနေ၏ဤတို့နှင့်ပင်ဘုံကြီးကျောင်းတို့ရောက်သွားလေ၏ဆရာတော်ရှိသူတွားရောက်ကဆရာတော်အားဦးချကြောလိုက်လေ၏ဆရာတော်ဒီလူမေဝါတစ်ချက်များလှမ်းကြည့်ပြီးနောက် မင်းလာတာမော်တော်ကားလဲမပါပါလားဟုမိတော်မူလေ။ထားခဲ့ပြီဖရာဟုလူမင်းဦးကရှောက်ထားရာဆရာတော်ကဘယ်မှာထားခဲ့တာလဲ။ကပ်ပစ်လို့ဝက်ချုံမှာထားခဲ့တာလားဟုမိတော်မူပြန်၏။ဝက်ချုံမှာထားခဲ့တာမဟုတ်ပါဘူးဖရာ။လက်မရချင်းအပြီးကွဲပြီးဆင်းလာခဲ့တာပါဖရာဟုလူမင်းဦးကပြန်လဲ၍ရှောက်ထားလိုက်ရာဆရာတော်ဒီ လူမင်းဦးဟာရှေးဆုံးခေါင်းဆုံးကြည့်လေထို့နောက်မှာမင်းနဲ့ကွာအိမ်နောင်ကြတာမှဘာမှမကြတယ်ဘူးလက်မရချင်းကွဲရတဲ့အိမ်နောင်ကြတာမကြသေးပဲခုလိုကွဲတော့တယ်ဆိုတော့အိမ်နောင်ကြီးဆိုတာဘာလဲဆိုတာမင်းအနေနဲ့လိမ့်ပက်လဲဥမာမဟုတ်သေးဘူးဟုဆရာတော်ကမိတ်တော်မူလေရာလူမင်းဦးက လိမ့်ပက်လဲမလဲတော့မတည်ဘူးဖေဟာလူကတော့ရှာလက်ပက်လဲသွားပြီဟုပြန်လျှောက်ထားလိုက်လေထိုအခါဆရာတော်ကနေစမ်းမအောင်ကွာမင်းကဘာဆက်လုပ်မဲလို့စိတ်မှပြဌာန်းထားလဲလူပြန်တော်ရဲ့ဟုမေးတော်မူလိုက်လေထိုကလူမင်းကတပိတော်တာနာဘောင်ကိုပြန်ဝင်မဲဟုပြန်လဲ၍ရှောက်ထားလိုက်ရာဆရာတော်ဒီလွန်စွာအံ့ဩရေးတွားဤထို့နောက်ဆရာတော်က မိမရှိတဲ့ယောက်ျားဖို့တာနာဘောင်ကိုရောက်လာဖို့ဆိုတာအတော်ခက်တာကွာကြံပြင်းပြောရရင်တော့မိမယောက်ျားတွေအတွက်ရေထဲကဝဲနေတူတယ်ကွာအဲ့ဒီဝဲစုပ်ထားလဲလေလဲမထွက်နိုင်တော့ဘူးတံမှန်လဲမထွက်နိုင်တော့ဘူးစုံစုံနဲ့တော်တာပဲဟဲ့ဒါပေမဲ့ဝဲကလည်းနှမျိုးရှိတယ်ကွာစုပ်ဝဲရှိလို့မှုဝဲလည်းရှိတာကိုအခုမင်းတွေ့တဲ့မိမက မဝဲနဲ့တူတဲ့မိမဖြစ်ရမယ်ဒါကြောင့်မင်းအနေနဲ့ထွက်လို့ရလာတာဟုမိတော်မူလေ။ဆရာတော်ပြောတဲ့အတိုင်းဟုတ်လိမ့်မယ်ထင်တယ်ဖေဟာဟုလူမင်းဦးကပြန်လဲရှောက်ထားလိုက်လေ။ထိုအခါဆရာတော်ကအဲ့ဒီတော့လဲဒီเจ้าမှာပဲနေဦးပေါ့ကွာ။တင်းတင်းကျွတ်တဲ့ခါမှာရဟန်းခင်ရှင်ပြွဲတွေဒီเจ้าမှာရှိတယ်ကွာ။အဲ့ဒီတော့ရဟန်းပြန်တက်ပေါ့ကွာ။တင်ငန်းတွေဘာတွေပြိတ်ခပြရာအတွက်တော့ ဘာမှမပူပါနဲ့ဟုမိတော်မူပြန်၏။တပိတော်တော့ရဟန်းဘောင်တော့ပြန်ဝင်မယ်ဖေဟာ။ဒါပေမဲ့ဒီမှာတော့ပြန်ဝင်ခြင်းဘူး။တပိတော်ဆရာသမားစီပြန်ပြီးဆရာသမားစီမှာပဲဝတ်ရှင်တဲ့ဟုလူမင်းဦးကပြန်လဲ၍ရှောက်ထားလိုက်ရာဆရာတော်ကအေးအဲ့ဒါလည်းကောင်းတာပဲကွာ။တင်ငန်းတို့ပြစ်ခရာတို့လည်းငါကဆွန့်လိုက်ပါဦးမယ်ကွာဟုမိတော်မူပြန်၏။ထိုအခါလူမင်းဦးက တင်ငန်းနဲ့ပြစ်ခရာကိုလည်းတပိတော်လှုပ်လှုပ်ပြီးရွှေနေစားနဲ့ဝဲခြင်းတဲ့ဖရာဟုမိုးဝမယဲပြန်၍ရှောက်ထားလိုက်ရာဆရာတော်ကနေသားမအောင်ကွာမင်းကဘာလှုပ်လှုပ်တတ်လို့ဘာလှုပ်မာတော့ဟုမေးပြန်လေဘာမှကိုမလှုပ်တတ်ပါဘူးဖရာဒါပေမဲ့ကြုံရကြာမဲ့ရရလို့ကိုလှုပ်မယ်ဖရာအဲ့ဒီကရတဲ့ပတ်စံကိုစုပြီးတင်ငန်းပြစ်ခရာဝယ်မယ်ဖရာဟုလူမင်းဦးကရှောက်ထားပြန်လေ ထိုကဖုန်ကြီးကျောင်းတို့ရွှေကုန်းတိုင်းရက်ွက်ဘဲမှာအပတ်စဉ်ဆုံးလာပို့ရတော့စိုက်ကားဓမ္မဘတ်တဲ့ဆိုသူဒီနီနာတွင်ရှိနေသည်ဖြစ်ရာဒီလိုလုပ်ပါလားငါလိုရငါရဲ့အုံနာစီမှာစိုက်ကားတစ်စီးပို့ရှိတယ်နင်းမဲ့လူမရှိဘူးအဲ့ဒါကိုမင်းယူပြီးနင်းပေါ့နေတာကတော့ငါအိမ်မှာပဲနေပေါ့ကွာငါအိမ်မှာပဲထမင်းလာကပေးစားပေါ့ဖြစ်အောင်ကြည့်လို့ပေးပါမယ်ဟုပြောလိုက်ရာလူမင်းဦးက ခမည်းပြောတဲ့ကြံစီကတော့အလွန်ကောင်းနေဗျာအခုတစ်ခုခက်တာကကျုပ်စိုက်ကားမနစ်တက်ဘူးဗျာဟုပြန်၍ပြောလိုက်လေစိုက်ကားနဲ့လာမခက်ပါဘူးငါလူရစပီးမစီးတတ်ရင်တင်ရတာလွယ်ပါတယ်နှစ်ညလောက်တင်ပေးရင်တတ်ပါတယ်စပီးစင်းတိုင်စပီးစီးတိုင်ရင်တော့တင်ရတာခက်လေကွာစိုက်ကားကလဲတဲ့ပစ္စည်းမဟုတ်ဘူးအဲ့ဒီတော့ထိန်းစရာမလိုဘူးစပီးစီးတတ်တဲ့သူကကျင့်ပါပြီးထိန်းတဲ့အခါ အဲ့ဒီမှာစိုက်ကားမှောက်တော့တာပဲဟုစိုက်ကားသမားကိုပါတက်ကပြောလေ။ထိုခါလူမင်းဦးဒီလွန်စွာအတ္တရေတွားနေတော့၏။ထို့နောက်
ထိုသူပြန်သွားတော့ခါ၌လိုက်ပါသွားလေတော့၏လူမင်းတို့ရှေးဝန်၌ဝိုင်းကြီးမှတာမေဝိုင်းကြီးတို့ခီးတယ်များကိုတဲပို့နေပြီဖြစ်၏တခါတရံ၌လဲရွှေကုန်း၌ဝိုင်းကြီးမှရွှေတကုန်းဖျားစီတို့ပို့ရလေလဲရှိတခါတရံကြောင်မြောင်းမူကုန်စသည်တို့တော်အောင်ပို့ရလေရှိအစာအုပ်ဆုံးစားရအုံနာကြီးချင်းပြီး ကျိုးတော်တော်စမုတ်တန်နှစ်ချောင်းနှုတ်ပြီးငွေ၆ကျပ်ကျန်လေထို့ကြောင့်ထမင်းလာကနှစ်ကျပ်နှုတ်လိုက်တော့ကလေးကျပ်စုမိလေဘယ်လိုလဲလူထွက်ရဟန်ကြရဲ့လားဟုကိုဘတက်ကမေးရအတတင်လေးကျပ်စုမိတယ်ဗျအဲ့ဒီတော့တလဆိုရင်တော့၁၂၀ရပြီဗျတင်ငန်းပေးခဲ့ရဖို့ပြည့်စုံပြီနောက်တလထပ်ပြီးလှုပ်လိုက်ရင်ဆရာတော်ကိုလှုပ်ဖို့တန်းဖို့ရပါပြီဟုလူမင်းဦးက ပြုံးချွင်တော်မျက်နာဖြင့်ပြန်၍ပြောလိုက်လေထိုနေ့မှာစ၍လူမင်းဦးသည်စိုက်ကားကိုနေခါ၌တာမဟုတ်ညဘက်တွင်ပါနင်းလေတော့၏တနေ့တွင်နာမေဝိုင်းကြီးတို့ရောက်မိမတယောက်ကရှောက်ထက်ကြီးဖျားတို့တွားလိုကြောင်းပြောကငါရမ်း၍စီလေ၏ထိုမိမသည်စိုက်ကားပေါ်တက်မီလှုပ်ပြီးနောက်လူမင်းဦး၏မျက်နာကိုတေချာကြည့်ပြီးဟဲဦးဇင်းရောင်းလို့ရောင်းလို့ လူမင်းဦးမောင်လာကိုမေးလိုက်ရလူမင်းဦးကဟုတ်ပါတယ်ကျုပ်လူမင်းဦးပါဘာဖြစ်လို့လဲဟုပြန်၍ပြောလိုက်လျင်ထုံမိမကမင်းငါ့ကိုမမှတ်မိဘူးလားငါမက်ခင်ဝင်းလေပတိန်ကိုမူရတို့နဲ့တူတူဖျားဘူးလိုက်ခဲ့တာဟုပြောလိုက်လျင်လူမင်းဦးကအော်မှတ်မိပြီမှတ်မိပြီမူရတို့နဲ့တူရေနာပွဲစားလုပ်တဲ့မက်ခင်ဝင်းလားကောင်းကောင်းမှတ်မိပါတယ်ဟုပြောလိုက်စင်လိုက်ပင် မက်ခင်ဝင်းဒီစိုက်ကားပေါ်၌ထိုင်ပြီးသားဖြစ်နေလူမင်းဦးကလည်းစိုက်ကားကိုစတင်နင်းနေပြီဖြစ်၏အခုလိုမြင်ရတာစိတ်မကောင်းပါဘူးကွယ်ဟုမက်ခင်ဝင်းကပြောလိုက်ရာလူမင်းဦးကဘာကိုစိတ်မကောင်းဖြစ်တာလဲဟုပြန်၍မေးလိုက်လေဩဒါကဒီလိုပါရှမ်းရမ်းတာတာနေလာတဲ့လူတယောက်စင်စစ်ရဲပင်ပင်မဲမဲလုံနေရတာတွေ့ရလို့စိတ်မကောင်းဖြစ်ရတာပါဟုစိတ်မကောင်းဖြစ်တာကိုပြောတာပါဟု မက်ခင်ဝင်းကပြန်၍ပြောလိုက်လေခင်ဗျားပြောတဲ့အတိုင်းပင်မန်းတာတော့မှန်တယ်ဗျဒါပေမဲ့မစင်းရဲပါဘူးစိတ်ရှမ်းတာပါလေဗျနောက်ဆိုရင်ပူပြီးတော်တော်ရှမ်းတာအောင်မယ်ဘာဖြစ်လို့လဲဆိုတော့ကြုတ်ခုစိုက်ကားနင်းနေတာကရမ်းပေါင်ပြန်တက်ဖို့တင်ငန်းပေးခဲ့ရဖို့စုနေတာဗျပတ်စံပြေတာနဲ့ရမ်းပေါင်ပြန်ဝင်မယ်အဲ့ဒီကြာရင်ပူပြီးတော်တော်ရှမ်းတာအောင်မယ်ဟုပြောလိုက်ရမက်ခင်ဝင်းက อ๋อดีโลล่ะไอ้นี่ตั่วต่อไสก้ามะเน่บาเน่ดุหลูบะเมมูยะโกแลหลุก้านยามาบ่ตุมาแลอธิกาตาวันชีตาบ่หุปยาปยาตะแลเปลี่ยนล้วยเปียวไล่เลยณีบาสิบยาขะมะแลมะหลูบาเน่มูยะโกแลมะหลุก้านมาเน่จ้วยเยลุก้านเน่ย่าเดงวยโกเวจ้วยโลชีบาเดหุเปลี่ยนล้วยเปียวไล่เลยชอกแท้จีพะยามะหวานี่โดยอกดอกขา မက်ခင်ဝင်းကရောက်ပြီဟုဆိုသည်ဖြင့်လူမင်းဦးလဲစိုက်ကားကိုရပ်ပေးလိုက်လေမက်ခင်ဝင်းဒီဆယ်တန်တေးကိုထုတ်၍ပြန်မှန်းပါနဲ့ဟုပြောကလဲ၍ထွက်သွားလေလူမင်းဦးကဆယ်တန်ကိုလှည့်ယူပြီးငွေခွန်းချက်ကိုထုတ်ကပြန်၍အန်းလေတော့လဲမက်ခင်ဝင်းကနေပါစေနေပါစေမှန်းပါနဲ့ဟုပြန်၍ပြောကမက်ခင်ဝင်းဒီမုတ်အစီမုတ်ဝါစီတို့စိတ်၍ရှောင်သွားလေ ထို့နောက်လူမင်းကဒီမှာမက်ခင်ဝင်းဟုဆိုကငွေခွန်းချက်ကိုလမ်းပေါ်သို့ပြစ်ချ၍စိုက်ကားကိုနင်းကလှည့်ထွက်သွားလေတော့၏ထို့ချိန်၌တဖက်မှာလာသောရင်လိုပါကားစီးသည်လူမင်းဦး၏စိုက်ကားကိုဂျိုင်းကနေဝင်၍တိုက်ရှာလိုက်လေတော့၏လူမင်းဦးသည်စိုက်ကားပေါ်မှလွင့်စေ၍လမ်းပေးတွင်ခွေခွေကလေးကြကဒရီလက်မွေးမြော်တော့၏ ရင်လိုပါကားမမောင်းနေပြေးသွားပြီဖြစ်၏ထိုဖြစ်ဖြစ်ကိုမြင်လိုက်ရတော့မက်ခင်ဝင်းဒီကားနံပါတ်ကိုရေးမှတ်ထားလိုက်လေထိုဖြစ်ဖြစ်ကိုမြင်တော့အနီးပါးမှလူများလဲပြေးလာကြပြီဖြစ်၏တာဝန်တိတဲ့တော့လူတူကယင်ထင်းရဲကိုတယ်လီဖုန်းဆက်၍ကြောင်းကြားလိုက်လေအနီးနားရှိတရုတ်ကံမှန်လှုပ်တော့အိမ်တိမ်မှလူငယ်တို့သည်သူ့၏မော်တော်ကားကိုမောင်းထုတ်လာပြီးလူမင်းဦးကားပေါ်တန်ကရန်ကုန်ဆေးရုံကြီးတို့ အေးပေါ်ဌာနမှာတွားရောက်၍ပို့လေတော့၏မြားမကြာမီ၌
Yen ten ye ya chine, ye mia yau la javi lien, me mia son lan ya. Mekin wenga. Ga mu sane, ga nambe go dwa yau yi, pio pia li. Gian lu mia gale. Mekin wen pio pia di ma, manai pia jau, wine won pio so jali. Nyan ni vino yau lien. Muya ne mekin wendo, tri son jai, muya ga mekin wenga. Ama mekin wen, go my get yau. Pankayana di bibi lahu mili, toka makinwenga. Eh, madibuha, bahune pankayana lehu mila ya muyaga. Shoutaji piana ma, saigada mau, gane when I lo de. Aku banka, banka ma, pankayana, pankayana de. Eda, what do ya me? A makinwen for like as amba, who pure like the makinwenga. Hot door. Adi renova gana bago pure like da, nga pure like da hair. ได้ขันยาได้ไสก้าธรรมสุราตชาลุมบุลุเมอเวตุไสก้าโหงางาปิสีลาเกดาตุขะมยายันบองเปลี่ยนเดมะลุเดเลตังงานปิขะยาโบยาอไสก้านิมิสุณีดาเหตุขะมยาตนะสยากเวจิรอไมเกยาดอญะเนกองเมกูจองได้มีดาเล่ดองมะจิวมองถั่วปิดวาเดโหมะขันเวงาเปาะไลเลมูยาดิจี้เจญะนาปิยิดวาอิ ยังงูมุ่งมีว่ามาไซการีมียาอีเวอดอการีมียาอีเวอันนี้เท่ากับมายุ่ยปีตุตุเนี่ยเอาดวบีไตจามีดาอันอ้อเสียเวหูเบียวกาเนี่ยลงเอมาเมียยีมียาสิจาลาลีรอยมุยาเนี่ยแม่เข่งเวนดีบังกาดูไล่ด้วยไม่เกเนี่ยด้วยเลยจูจังเบียวบียาไม่เกดีอันอ้อลุงยุ่ยเจ็ดเดือนนี้ทุนออกมา มูยาอังกาแล้วมันเนี่ยหูเปลี่ยวเลยอะแม่เขียนเว้นดีดัดเสียเสียตรงยืนว่าดีเลยบาแล้วมันอะไรอันนี้ใส่กาวงาสีลาดาไม่เอี่ยมมองมีเว้นได้ด่าติดดีสิเดงาเดียวแทบไม่บุฟ่าติดเดงาอยากเล่าสิเดที่มุกงูยนมีลูกผู้เรามาจูด้าบ้านเนี่ยทุกอาเมฆังที่มางูสีเดสูบีที่มุกงูมาเลยมาเนี่ยนี่เนี่ยเจ้าตัวเดิมเด็กงั้นจะด้วยไม่รู้แม่เขียนเว้นอ่ะเปลี่ยวเลยเลย โทรคำมุยากะมันเดียวไปเบียวเบียวงูเนี่ยเวไล่ไล่มาไล่ไล่อาม่าแม่เขียนว่าเย่กูเลยมุ่งอ่ะขยันไปไม่เกะท้องจ้าลอยตัวก็เต็มดวงดวงมามาเมื่อวันอันนี้ดอกมาเจ้าลอยมาบ่สินาจีบ่าวแต่เกลือกูรู้ไม่รู้คู่เดียวดวงเลยสุบาร์ดอกไม่เกะท้องจ้าเองเปลี่ยนไปเช่นละมามาเมื่อวันอันนี้ดอกมุยากะดอกไม่เกะลอยจูด้ายมาเวหูเปลี่ยวไล่เลยแม่เขียนว่าอ่ะ ดีลูกสูเลยพี่อ๋อนี่เนี่ยงาดีกันเจ็บไปไอ้ลูกสูลูกเมียวเบิกกะงาไล่เมียวสูกะแม่เขียนเว้นดีแรงเขยทุลลาลีรอยลูกเมียวดีเสียงด้วยนี่ได้ไหนที่เรนนี่ที่ยาดอกขานายไซการ์มาบาดเด็กกูตุยอะไรบาดเด็กกับลูกเมียวกูลูกกูได้เดมบอดอกาชาลูกเมียวกูลูกเย็ดดีไม่เกิดได้ด่า ไซกาซาไซกาเตดซีองนาหูเว็บเมย์เจเดไซกาหูกูยังหูเป็นเมย์สูบีไซมาเป็นใครได้เลยกูยังไซการ์ซีไปยาบีองนาจีมาเบียดอยาดมียาเงี้ยกูเดชีเว็บบอหูเบียวเลยอะลูเมว่าที่มากูบาดเดบ้าเจ้าเล่ลูมันไม่เนี่ยเอริไซกาหูเจ้ามือยูขมยาอยู่เลยเสียงงาเสียงขมยาไซกาเจ้าอยู่เนี่ยแม่องนาจีเล่ขาไรหนูเจ้าเป็นเมย์หู ลุงเมียวก็เปลี่ยวเลยทุกข์ก็บาดเจ็บกูรู้ดีเลยนี่รู้มากูรู้ยังไม่สวยไม่เก่งเนี่ยมูยาสุราลาจีเดเสียวันนี้เลยสกัดเรียบเจ้าจ่าเลยเอ็งเลยรู้เจ้าจ่ารักสุรอพับเจ้ามันเจ้ามันดีวเย่โมบีเจ้าหนึ่งเรียบงูเท่าเนี่ยเนาะก้องเดสกามีเพียร์ไหมพี่รอกูรู้ดีอย่างไรเลยดาริเวบุสุบีมูยาก็เจ้ากูงูง่ายอย่างปิดว่าเลยหูเจ้าไรเลยทุกข์ก็ลุงเมียวก็ บ้าเจ้าเล่นหรือเจ้ากูไม่มีบ้านเนี่ยมูยาเอ็งเล็กสาวกูเจ้าเป็นไหมเอริงงูง่ายกูตัวบีเปลี่ยนปุ๊บไปเลยป่ะเจ้าเย่ไซกาชีวิตไทยกูเอาเท่ามาสิกเดือบุเนี่ยเท่าไรงูชิสเองอาเจนเนี่ยดูไม่ชิดเดอริเป็นสังกูดูเดล่าหูไม่ลายกูบาดเด็กอ่ะไซกาดซีลงจีมาดว่าร่ากูรู้เย่เป็นสังกูมาดูบุเอริไซกากูเลยเย่กันเด็กแข็งสูบีเดินดว่าลู ไม่เกิดด้วยเปลี่ยนบีทบีดว่าราหูเปลี่ยนเลยบ้าเจ้าเล่นหรือไม่มีบ้านเนี่ย
Any mike surayo, muya surayo, joke never bet that chemo. To do a joke drama, lanyang yet, nichi ripsede. Joke mare dina, any wingayago, pian pe liba. Joke ne gown on it, disay yunga simi, psycha, piane mehu, lumeuga, machine tenge lid and pian, pian pure lightly rotary. Can the say. Lumeu dutia jay, doka yau chen. Lumeu di seo ma sena bipse. Tengan pi kiaway and dress suzaun tado, saika gali male, modoga daikan yadapi, piao son twa bipse. Tui nayum ya male, najeni bipse. Tui shit out of pemale, gongzwa matau nai nobe. Tutipin dudi. Low jan low pudu mobi, dodo, yaku cardwin, ne yo nyayo, saika ninga yado jow, nalong yoga ya navy pshi. Gongzwa, momakanai nobi. Todo nalong yoga ya ni jongo, dugo raimatichavi, saika o nama. Muyado webido saika dego ya ni defi, jina navy pshi. Guba de male, saika so go pianaya. Gong Pukati Pshadwadapin, Saika Dazi Bayadwai. Tujang, Gopadi Saika Gu Lumeuga, Onaji Bibi Yuyali. Gong Zwaja Majim Shidewe, Saika Gu Pianyue Nea Chali. Lumeudi, Shugo Nai Wanji Indi, Pala Sahu Yitado, Saui Shidwe, Saika Gu Tutali. Tuche Nai, May Maji Diao Yala Bilian. Ban Jado Yaga, Pony Jango Dwajende, Bella Pia Malehu, Mele. The Jacquebe, you are a Biahu, Lume Uga, Bianjo Lilian. Tome Majiga, Malamagando, ye conido, May Madu Bedo Lega. Muya ye, Saiga Yabi, Heu, Jo Lilian. Tome Lady, Saiga Nido, Bigly Labi, Suigane, Tainsha Lili. Lume Udi, 2 AM now, no ye gibi now. Muya Psemandilian Dava lo dale who mele. Po yi jango drabo saigang asi dale. Palo ya male who muyaga. Bian yi piole. Tona muyaga. Gachi de lu saigam siya bulu. Ude mamashi dave. Pido saiga siya down as ego mesebe si dave. Ki dego yamalo bane who. Machu machem yen napian. Bian yi piole. Toka. Lumeuga, the shark he did go Yamalo Bau, Diki devo Yalo Mave, Lua and Nayos Lo de Modoga Ago, Windy and Wimpilaya Mehu, Jolalia, Muyaga Muyaga, Gulumeu Nedudu, Dea Meso in Johnny Mave, Edido Lo Lily, Jada Lalo, he, Pididi Lidan Pin, Jolie. Geva Muya, the only dear, Pepe says a chip bibe, Gulango Shaba. Mene go my genet, Shaya Melanle, now shimmy, Shamjuni bibe. Go Shaw Melangale, Nalala, Saigan name bien, Bekia webo, Seara or Lubo, Muiji Bizon Rabi. Now shimmy, Shamjuni vare. Dania de Pe, Ganti, Shamjuni vare. Papillo, now she beam leguehu, Lume Uga, Jolai, Muyaga. Now she beat our mobuce. She said to him, Mono Mialo, Shello, Shello Mono Mialo, Damamo, Kulu Zagabio Genlo. Muyago, most of my Mamie and Yellow Matanai Barnet, Gulume, Muya, Mike and Letter B, Pawaki will shout Ramava. Then Dore, Pawaki will go Yidava. Dabi me, Muya and Lonagaro, Gulume, Saika, Shinea, Machini Vare. Ninjin alo nimbi, she genalo sheep jakeva. Muya yan alo na, jeep yon bidava, mong ye hu soga. Mialo e mammy miadi, the dunnin sija lali. Lumeudi, saika le gango gaiwe, gongoji, gunguji, pee nile. Mongali, muya biorago, yon mamma bow. Mongo, mono le miadevu, mip de lo le miadevu. She learned what go a dench or kindly you get a mola.
ပဲလောက်ပဲပြောပြောပါလေမောင်ရဲ့စိတ်ထဲမှာတော့တောင်းကြီးမြို့မရွတ်စုပြလဲမိမတက်စာမူရာရာဒီလိုထင်နေမှာပေါ့မောင်နေနဲ့ယုံနာမယုံနာအကြောင်းမဟုတ်ပါဘူးမူရာဘယ်လောက်ခံစားနေရလဲဆိုတာပြောခြင်းလွန်းလို့လာခဲ့တာပါဟုမူရာကပြောလေဒီလိုစဉ်းစားအောင်လားမူရာရဲ့ မူရာကကြောက်ကိုရှိတဲ့ဒါပေမဲ့မိုက်ကဲနဲ့ခီးစက်မှတင့်တော်မှာဖြစ်လို့လက်တွဲခဲ့တယ်မဟုတ်ဘူးလားအဲ့လိုပဲပေါ့ကြောက်ကလည်းမူရာကိုရှိတယ်ပဲထားတော့ဒါပေမဲ့ကြောက်ဘဝကိုရမ်းဖြစ်နေဇက်တိန်တာတင့်တော်တယ်လို့ယူဆပြီးကိုလန်းကိုရွေးချယ်ခဲ့တာပဲအဲ့တော့ကိုလန်းကိုလျှောက်တာတဘာဝကြာဆုံးပါပဲဟုပြောလိုက်လျင်ဒီလိုလုပ်ပါမောင်ရဲ့ကိုလန်းကိုလျှောက်ပါမယ်ရမ်းဝတ်မယ်ဆ
ပြောလိုက်လေလူမျိုးကအဲ့ဒါတော့တောင်းပန်ပြရစေမလိုက်မလိုက်ရောတာကိုလည်းစိတ်မကောင်းမဖြစ်ပါနဲ့အဋိဋ္ဌံနဲ့လုတ်တဲ့ကိစ္စမဟုတ်ပါအဲ့ဒီဒိဋ္ဌံမပြည့်ရှင်လို့ပါဟုပြန်၍ပြောလိုက်လေဒါဆိုရင်လဲစိုက်ကားပိုင်ရှင်မရှိလို့အငါနဲ့နေရတယ်ဆိုတော့စိုက်ကားတည်းတည်းဝယ်ပေးပြရစေဟုမူရကပြန်ပြောလေ တို့ရတွင်လူမျိုးကဟဲ့အဲ့ဒါလဲဒိဋ္ဌံတဲ့ပါတယ်မယူပြစေနဲ့ဒိဋ္ဌံပြတ်သွားမှာဆိုလို့ပါဟုလူမျိုးကပြောလိုက်လေကားနဲ့တိုက်ခံရတော့ကစုထားတဲ့ငွေလေးရှစ်ဆယ်ကျော်ပျောက်သွားတယ်လို့ကြားရတယ်အဲ့ဒါလေးတော့ရောပြစေဟုမူရကပြောလိုက်ရလူမျိုးကမူရကဗမာလူပြောတာကိုနားမလဲပဲကိုအဲ့ဒီတော့အင်္ဂလိပ်လိုပြောရမှာပဲ no ဟုပြောလိုက်လေမူရလေးရှိုက်ကြီးတငင်ကိုလေ ထိုချိန်မှာပဲလူစုလူမိုက်ကိုထင်ရတော့ညင်တိုးတိုးနိုင်လာတဲ့လူတုံးရောက်တဲ့နီးတို့ရောက်လာပြီဟိတ်ကောင်ဆိုင်ကားတမခီးတယ်မိကလေးကိုငိုအောင်မင်းဘယ်လိုလုပ်လိုက်တာလဲဟုတ်မေးသူကမေး၏ဒီကောင်ဘာလုပ်လဲညီမလေးပြောစမ်းဟုမူရကိုမေးသူကမေး၏မူရဒီမေးသူကိုမဖြေပဲငိုမြဲငိုနေ၏ထိုချိန်နိုင်ပင်ထိုလူတုံးရောက်တို့ဒီလူမင်းဦးကဝိုင်းဝန်းထိုးကြိတ် ย้ายเนี่ยจ่าเลยดอกอีโทนอกถั่วตั้วจ่าเลยดอกอีลุมเมอุ่นนครเมียประจำเมียมาตุยเมียถั่วจ่าเลยลั้นบ่อตวนหมอกขုံจีဖြစ်နေลุมเมอุ่นดีมิมิဖြစ်ကိုมิมิวันเนดอกอีญัตนาตะคูลงเลยยองก้ายดอกอีตุติกัตเตยาลั้นบ่อตวนวะยาหมอกณีทาฉิณีฤทธิ์งูยาเป็ดโตเล่อุฉิกาชิจีคูบาเยเมเมนจีมาเยดิเทปูบีจုတ်โก ဒုက္ခမပေးပါနဲ့ဟုရဲရဲလိုက်လေမူယာဒီလူမင်းဟူကပွေထူထား၏လူမင်းဟူဒီမူယာလက်မမူယာလက်မယုံထက်ကစိုက်ကားပေါ်တည့်၍တရင်တရင်ဖြင့်စိုက်ကားကိုနင်း၍ထွက်သွား၏မူယာဒီနောက်မှလှမ်းရွေခေါ်သည်လူမင်းဟူဒီလှဲ့၍ပင်မကြည့်ပေလမ်းငွေတစ်ခုတည်းတို့ရှိုးဝင်သွား၏မူယာဒီမျက်နာကိုလက်နှစ်ဖြင့်အုပ်ကား ใจชิมดูโลป้องโลไม่ยาไปแม้ชิดซ้องมาเว้หมองเยหุเปียวกาชัยจี้ตังเงินโกจ้วยเลยดอกอีหลูเมอูดิไอ้ตุเปลี่ยนหยอกลินกูบะตะไม้มากะเฮ้หลูเมอูบาผิดลาดาแลญัตนามาแลต้วยดิเนี่ยผู้หลูยองลุบาล่ะก้าไตขันยะเปลี่ยนบีลาหุเมลิก้าแท้ซู้เดปิสิไตดาบิวหุโซกาญัตนาตะเลย လက်တွင်တွေးများကွက်ရဲ့ပါလာဒီကိုတွေးရ၏။ပေါ့နေသည့်နေရာများကိုကိုဘတေ၏မိမကနနွဲ့မုံများဖြင့်တိတ်ပေးလေ။ခေါင်းပေါက်တွားသောနေရာမှာဇမင်ကိုအနာမထိစေရန်အတွက်ကတ်ကြီးဖြင့်ညှပ်ပေးလေ။ကိုဘတေ၏မိမတည်းဤတို့လျင်ကျင်နာစွာပြုစုပေးရန်ဒီတခါဒီကောင်းမလာရင်ငါ့ကိုပြစမ်းပါချစ်စေကွဲတော့အောင်ရိုက်လော်မယ်။တွားကြတဲ့ကတွားကြည့်ရာယူရယာက ထွက်သွားမယ်မိထုတဲ့တထုတဲ့ရှိတယ်ခနောင်တို့စိတ်ကြီးပဲကသူကြီးတမီရှောက်တန်းဒီအေဘီယန်အင်္ဂလိပ်ကြောင့်တက်ခဲ့တာသူများတဲ့တက်တီရှိလို့စိုက်ကားနှမကိုယူတာငါလက်ဝါအတိတ်နာခဲ့ပြစ်စုံပံကာလာတုံးမမရွေးဘူးပြစမ်းမှာလူမင်းဦးရဲ့ငါရိုက်ဖြင့်အောင်ရိုက်ပြမယ်ဟုပြောစင်လိုက်ပင်ကိုဘတဲ့ပြန်ရောက်လာပြီဘာတွေများဓာချင်းချင်းနေရတာလဲမိမရဲ့ အเจ้าချင်းမင်းရှိကဖယ်လိုက်စမ်းပါဟုပြောလိုက်ရ၎င်းက၎င်း၏မိမက
Joga chiga pelayan, singa chiga, trippy pime, bo, ho lau, bian yu mili. Toka gubadega. Pega la paya male. Mingo chiga pekayaraga, nadre, pibo pema sulu, biolaya. Lumeu di, najin lady jama, bionya lidoi. Todo bionbina, gubade, kamya me maga, canando se jibiga, dojidimisuvala. Beque lu do, biolaya. Gubadaga. Tu piga, cana gojiga, gigi, tajao. Tu go luji, luji lo coin, now bind the jeep shadwara. The gaga, the jimo babu, who, yolai, lagawi, me maga. She ali, gonchi, omnidam, a beautabu. The jidimi soin, hot delo, yolai, pirave. Jama pina mega, the jibe osahu, yolai, toka lumiga. Kamya me maga, yori revia. Avian Jama shout dancing, Nebu de so, who, Jolalia, Diluvia. Dulu Yuanama, Conadanti, dene, young lady, young chide. Eddie Janga, Lupinia de Jang Luhali. Jang Siaina mega Guba mude. I go on Bamu Sure Namigo, Duga, Avi and Malo, Cora, Degaga, Avi and Jangi Mobau. Ne Jangle Mobu, Nya Jambia. Jauhna dia go, telago jinan zibu ngabebe biare, jauh maaf yahu. Kubade biolin, lumeu di, yeya li. Tuna lumeu ga. Kamiyadu lemiyao neyao jiyara, biobu deigao nawe, basan lemme siu, taiwan lemme siu, yao jaga saikane, mima ga bebeo yao. Deyao ne deyao duile, nao biao ni da hu, bioli, tuka kubade ga. Dilo go lu ye. Di mei ma wo ngā yu kē rā gā mōr rā mārā chā lō pē mēn kān shā pī sāndā pī mā yu kē rā. Mei ngā di lō yu kē rā ēn dāo miyō mō bū lē. Yau gā dē bī chō rā mei ma gā ngān ngān dē chāy pī mei ngō pāi jāy nā lē. Tā kē bāo jī rā tū tēn lō mō bē sī tāi mā jā dē rā ēn dāo yī ā sāmā pī bū bō. Bā bē pī pī mei yī yā jī nē mēn dā yā mē lān jāo ngā rā kāng dē lān jāo mā bē pī ā lō sāng bā hū. Lili nene taitun lirori. Akan sadde. Shana biwa me menjima. Lumeu di daya te dala di ne te piayne. Saika piayue nina ni bipsi. Lethe duen ngui nenge sumi di ka nai. Usan ton tengan dai duen. Tengan the zone where you lay. To tengan lego kong yen duen chu pien a jana chay swe ta li. Lagang where you bido tengan ma au bain duen wisin yan den mai ne a po ma yon yan ikidi da pi. Pakong bo duen tengan di du go tengan ji ma ba di bi. To du dabai lue yizi sa do bikya pisi miya le wey yan lua ni di. The need when Lumeo di Momo Bamba, she a shred up here, Saigan in his in. Mood there, Tanswa Yacha de Pier, Mum Yachuesuga, Amy Dwali, Tujao. A chain name it when I been, Gum Yachicha Bulabi, G.J. Piali doi. A yard when Bomo da Levi, the Golo Najin Kaikega, Ninu Ohene Ali, Tujao. Ancient Pieto Gubadedo Lemiaga Nishi Myama Sisiya Dugu Pinyale Myama Sisiya Di Lumiwi Napugu Lipshin Sanji Lekka Weku Kanji Jiliyan Kondurigu Jekane Trilaybi Tama Chindi Dizho Midehu Lagang Bada Lagang Yuyue Lai Di Tunao Lumiwa Tamin Saagang Dalahu Mili Lumiwa Long one masana yang, bian yu pili. A pure the lahu mi bian yi, lumeuga. Tanyalung najin kai keni yi, a me pure yang, bian yu pi. Toka lagong si siaga. A sa le pi, a le pi suro. Nisue pi ni bi hu. Bioli ancient me maga. Moda ve siaye, lumeuga di mani dava. Jamadu lemiaga, sanchao tara, do ma swim chiba, woo, win ye, quangoli, toga sisiaga. De le buddha nejara, woo,
Buddha Nejaya Mingala Dayap Jishinbe Neno Luma Lunama Aswe Chide Lu Pyora Mogu Daliva Swebu Sulura Mataja Matajau So Matonin Shale Toka Inche Maimaga Lunaga Bayo Galesiae who Mile Dilu Dungemaye Shuidu Tunero Muye Da Sulaido Lume Uye Kanama Chide Tizori Baby A jinja dora. Tizo abatana locore. Yazagane joyaya. Tizo tongja dora who sisi yaga, shimbiali. Toka inchemaga. Lumu modogane when I delu a taumajabe. Bamasai yamasai tizoga, papilu will be tongja dora do. Tongja jinjaya, my guess would a gonga jayama. Duga gane when I da. I do wimp your lightly roca. Sisiaji di, yen long judwale. Ketorave, barri chalpioni ale. Nedo e ma siku ya yen luna jam of jaldo madibu. Naro, you do anine. A cupio nere kesaga, gadai mune, bamam sayon. A budre tangja dora wu piora. The ma shing di diso mide. Mataja, matajao, sisiaga, pioli. Toka in chimpsitu, kubadega. Same so one as say, aye. Geno may maga, long one nale mumashiu. Do ten yard shall be on ira. Say up yet your drama, di may ma bago, beben yaben yaya ome, who biolaya, si si ajiga, jolly. May ma ne ja, madana ma doga jade, mambade ye. May I mago miabira mabuno, sade ma papura go biola. Dale may I line at mambade ye. Mimbala yin a yaila yin, dukemia, deter racha me, who piolaya, kubadega. Digong ma bagu, beben yaben yaimaga, lene mobu seaye. Nakaune yaima, who piolaya, sisi aji di, tabo jayui, ha ha pepe, yele. Alon now de lubegua, who le piole. Goya de ale, bezet te do te yu, twin lily. Lumu male, pioli, tuna. Dan ye ye glibe, see aye. The need of digula niji zamba, dilemia, dogu ye zia biora. Genopin, me lulu yin yarabe, who pure lily. Toka sisi ajiga. Ye de sulu, pudura nere, dunga dugu, madala of jobjaga ome. Ye jin shall muci de quet. De, dida sure, missi poyomia ye jin. Ne, had dida sure, duan ninge boyomia ye jin. Pyongjin, though, we had dida sure, dining swamna, treyong yejin, le, upa had dida sure, but call ugang loong yejin, nga, upa had dida sure, me ye treyong yejin, shop. Adi had dida sure, let's see go go, chip ye be yejin, lo chi de que, mataja, mataja, who, jose mabin, to see aji water or combat chudi, Lay down den do, shoja drabilian. Say a gidi, di lidoi. Pimient and a di dojo, go batten at doing may muddy. Say a gi jogongo to be aye. Twig and shall be gomba miago and tozi ali. Did not know our car night, mina do bago be lie. Tojo say a gile, mien nago do la yali. Tochay night go badega. Bazatema babe chichi, below blown pinny in the gum yam yam of Joyabu. Jolayan did at the Mata like bar, who jolly. Didaga Benamuchi led on Madibu, Jamado gale, dibu bare. Kuzia y didaga, dead down to drama lave, who tenyade. A dog was so rave. The show gumba duga, bazaga matrebe, Nakonga tradadon she did it. A yonder kama lay down chin out, you newly dog be. Dila in Lipodo, Lumetineu, Jolly, Sisi Ajiga. To may ma, just sound the chit, to like dinner. De mijo me ye came jade, Peja Usuga. Lume we in the fugu, to the ajing, Samja e. Look out where my dream yago, Samja e. To now, eat a dream, see long lim yago, Billy. The nate don't ye, Queen Bio yin at Dauya mahu, my jolly doe. Tip up, chip him up, chip babby, tobacco, jala roca, lumundi, gongswa, jamalagae. Sai got
ไซกาเนนงเงียบเนี่ยเน้นไล่เลียนเป็นลงซ้อมบ้านลาลีทุกเจ้าก้าวซ้อมมันเนี่ยไหนเป็นไม่จากขณะนายาลีไซกางาเลียนเลยขี้ชิมไล่ไหนเป็นขี้ดูเล่ากูได้ไล่นายชาลีด้วยทุกเจ้ากูว่าเด็กอ่ะบาปิพี่เป็นลูเมียวเย่ยังคุยช่วยบ่นอะไรงาสิ่งนั้นคุณมาปิ้งจีบูดอลูเมทเนี่ยหูสุดเพี้ยลูเมียวเลย ชีวงดานแล้วยาวด้วยกันเสียวันทันจะได้กันเลยเสียวันที่มีผมบอกสันเดียบจีนอ่ะนั่นลงยอดกันชีจังเปลี่ยนเลยมอคันยี่ลงยามีลงยาวกูเลยมาลงยามาจากไหนเลยลูกเมียดีสิบปีอ่างเงี้ยจ้าเพียงเปลี่ยนอะไรช่วยคนได้แล้วที่ดูยาวด้วยกันไหนตัวนี้เดือนมอดอกาดสีลายอย่างเดียบเพียงไปดูเพื่อการก้าวมองดูกูจีเลยอ่ะ มูยาพี่เนี่ยเจ้าต้องลูกเพียตัวใหญ่เลยมองตัวใหญ่ที่ใหญ่เนี่ยชาวดาวก็ตัวใหญ่เลยไล่ล่าละนี่มันก็มูลามูยาไล่บีบบุเบียสิทุกข์ก็เป็นรำมุบ่าวมันจีเล่มันจีเยลูบ่าวมูยาก็เปลี่ยนเลยลูกเมียดีส่งเพื่อช่างงูจินใจมีอะไรจะยามีอะไรส่งไหนมูยาเป็นดูเลิกาแล้วชีวิต เชจีคุบายไม่เหม็นจีมาเอ๋หูดคาเล็กขมยาลุลุนี่น่าจะคุลงเป้าเปี้ยผู้ยองบีบีอะคุจูมากะนั่งลงโยกาจีเน่ไซกาเนี่ยเนี่ยเด็กที่ด่าว่าซีซีเอ๋อมาลูกบ้านเน่ฉันน่าเบี้ยว่าหูวันเนี่ยดันจีเป็นเจ้าสุกาเก้าหูยองไหลลีรอดวีอะคันสันเน่ ยี่กันเปียกยูอูอูกุลีลูเมียวดีมาจำมาดีจ้ากะไซกาโกนิโอนยาโยนิลีเวโกสุลีดอดังลิสุมีดีเนี่ยยันบังดูพี่ยี่เวียนด้วยแต่งันเปียกขยามยาเวยูลีดอยแต่งันเปียกขยามพี่จงโนขานายยันเดดอนิดเวสงกายันด้วยทายวิสุย หลงจมพี่จงนอขานายไซก้าเสียเลยเมียอาเก้เจ้าจูเจนสิมองนายยี่พี่ขี้อาดูเลยเว็บบีบียันบังอุบยังไว้ไม่เนี่ยมาสงกับพงวิเลียบีเสียดมาอุบลูบวัดทิวยอบพี่สี่พี่สี่อาบ้านสมบีเอราจังขมยาดูนี่ยาวกว่านู้เสียดามันเนี่ยสอยดีกันในพี่กูทำไหมการเนี่ยไรไหมพี่จ้ารอดมองเนี่ยเมมบูกูไรไหม เมมเบอร์ยาวเนี่ยน่าซื้อกูติดเนี่ยเนี่ยก้าจูเนี่ยไรไหมประเด็นแรกสงใจยังเสียไหมอะไรกันเนี่ยเจ้ากูด้วยกูได้มวยเราอยู่ยาวด้านเนี่ยยันเดไหมยาวด้วยเชียงยันเดฟูมันมีเงินสัญชาติกูยังจีวันไหมน่าดันเนี่ยมายันพี่บีหูเจ้าเชิญสวาพี่เจ้าไรลีทุกข์ค่ะใส่กันเสียกูว่าดีไม่มากะ ลูเมียวเย่ยงเนี่ยเด้งเนี่ยอาจีไล่มาเว่ดอกกูได้เบ้ไหมงาพี่แม่จีบีจีนูไล่ได้เหรอเปล่าไล่เลี้ยงกูว่าเด็กอะมันเล่าบ้านเนี่ยไม่มาเย่มูยาจีนูลูกทุกคำยาลูกพี่ดว่าชาละมาเดียไม่จีนูจะมาเนี่ยเปล่าไล่เลี้ยงลูเมียวก็เฮ้เฮ้เบ้เบ้เย่เลยทุกอย่างเนี่ยก็นึกเสียบไว้เพื่อทำไมสายกูว่าเด็กกูไล่ จะตั้งสี่เป็นสี่ต้องยาวด้าสกัดเบียวเบียวเพียงยาซาสาเกจัยถ้าไม่ใช่กูว่าได้ไม่มากะยังวันนี้ยังคงรีบไปเลยจ้าบ่าวหูเจ้าลายลูเมือกะมาจ้าเบียดสินเนี่ยเบียดตะคุดอ่อยชีเดช่วยสุดดอกพยาบุญเจ้าสีเลวเงยจ้าบ่าวหูเจ้าลายลีทุกข์กูว่าเด็กะยาวองกูลากันเมกว่าหูเจ้าลีแล้วก็ไม่มากะ กูบาดเดียเอริกูไซกาเนตวายเอาเชิงกันเนี่ยเจ้ากับซีเมหูเปลี่ยนเลยทุกข์กูบาดเด็กะแต่จีดมีเบรุงหามยังเอาก็มองนี่ได้เลยเฮเอริที่ไซกาเนตวายงาดีมาบ่หูเปลี่ยนเลยที่มันซาบีโรขานายต้องยาวด้วยวันพ่อยกายีนุยเต้าจ่าดียีนุยเต้ายังกูบาดเด็กะ ภาพพิเศษกว่ามันเป็นเด็กเป็นข้าสุยไม่หาแต่งงานเนี่ยเป็นว่าแบบนี้ดูเลยวันดาบาร์เลยอะไรดอก
ตัวนี้เอากูปีเดียวทาวิตยาลีตัวเราชิมยังจะมาโอ้โหเบียร์ละก็ยังไม่มากันเลยเขาเดาเดาเราจะมาโอ้โหเวียนเว่ยเท่ากันเลยทุกการเลี้ยงลูกเมียดีแต่มากที่การเลี้ยงเพียงอุปการณ์เนี่ยไม่สบายใจกูแต่ในแต่ท่านเนี่ยตัวว่าฮอลลีดอยสายการเสียเลี้ยงยาดีก้าวสวรรค์น่าจะเลยที่ลูกปีเดียวจี้ อุปการีอาซาบาสุเรกามาลีเนอีนองจารวาบีกลิติอาเลียดวาบีกามาลีกาเลยยาวจ้าพี่เดอุปการลุทเวจิโกอเมลุลุมจิมันเอพี่เนเดตุกเลโกตุเดเดกาเก้าเงาเมเดบุเมเดบุอุปการีโกซาวบีตาชอดเชนสุเรเปโลสุรเลสุดอกปีนยาเปโดงครองบวยเอตาเอบาโดลาลุซาวบีสุเรหุจอยไลเลย เดี๋ยวเดี๋ยวนับจิตเด็บเสียดอนใส่การมาเลี้ยงยาเลยเฮ้เฮ้เบเบเยลีรอยแต่ยาส่งเด็ดดอกขานายเลี้ยงยาเนี่ยก็ตาดูคอยลูเมียวว่าเสกุกรอจ่าเลยทุนยาในลูเมียวดียามบางอุปยันเลยยาชิมีกูด้วยกันมิวมิวพงพงเสกุยินเลยยามบางบัวเนี่ยอัดทุกดอกจังแสดงมาแบบนี้เป็นยาชิตัวดีหูเสกุยิน ทุกๆสิ่งที่ยินดีรู้จักทุกอย่างก็ก้าวสู่ไม่ยากเลยเนี่ยงานไหนทุกๆขานายทุกปุ่มยาเด็กก็ลูเมียวเอี่ยมทุกเคลียร์ปีกูทุ่มให้กางเกงที่ใส่กันเนี่ยบุบบี้ยาเสือหูสูงก็กูบ้าเด็กก็ตุยใส่กับเพียงบุบบี้เลยลูเมียวดีกางเกงดูยาวเลยปีกูทุ่มให้กางเกงดูได้ไหลเลยกางเกงดูไม่ได้มีกางเกงจีไรยา ก็ยินดีด้วยเอาเนื้อคู่ยี่ท่าดอสาวกพันมิลีกูว่าได้เอาเนื้อคู่สุภาพเปล่าเจ้าลูกแม่ลูกก็เอาไม่รู้ได้ก็ยามาเว่หูพี่มิลีกูว่าได้ก็เลยเอาหน้าน้องยูยูมาบุบยาตะโกนสุรทัยมาบุบยาหูพี่มิลีพี่เลยลูกแม่เลยเอาเนื้อคู่กันเว่ปานว่าบีบสีพี่ดูยัดเช่นไรเราเดินยาวด้วยเราเดินในเนื้อซอจอดเดินเช่นนี้ ปีกรุณาแท้แต่มองเลี้ยบเนี่ยเมมบูดูลายาเลยเมมบูดูยาวดีขานายก้าจูงเพียงประเดี๋ยวแล้วจงดูลายาเปลี่ยนเลยประเดี๋ยวแล้วจงมาจ้าวจ้องดูมีเล็บเปลี่ยนด้วยยัยมีเล็บบ่มาเส้นลายดีกาลูเมียวดีวันนี้เดี๋ยวลูกขันซาลายยัยไม่ได้ยันเลยยันดูมีอาลูยันลายก็ต้องเงียบเฉยเลยมองให้เลย ชีวิตมีอะไรน่าดูลงหัวสู้ยิ่งทลายเบี้ยขยามยาวกว่าทุกท่าเราทว่าปกคลุมในจุดใจวิถีไหลเสียรัวลู่ด้านมีงูอยู่ยาเล็บเดินจุดจับบ่าวสู้ไหลมีเนื้อมาเปลี่ยนเราจุดใจมีอะไรย้อนหน่อยทุกไหลจังด้วยโนดีดีอันเพียงเว้นด้วยยาใช้เสียรัวเลยสัญญาชาวยันด้วยจังบ่มาทลายยาลีกาที่ดูยาวไหล ดูไม่เวลาดีกว่ามีเนี่ยพี่ยัดดอมมือเย่แล้วมีจิตชูไล่เลยมีดูมีว่าด้วยด้วยก็มันดีดอมมือเว่เสียเราพี่อาตบีดอว่าดามาดอามิกาว่าหูโอ้ยพี่จอดเลยดามากองสามเมตรด้วยอันด้วยเสียเราเยอะมีดว่าพี่เสียตบีดอเกลามุมาพี่อาแต่เดียววันเสียก็ทุกสังเกตในมุมว่าพี่อา สินนารีกูจำไปเว่ยยังบอกว่ากูชิมยังไปว่าพี่อาแต่งงานไปขยายเลยป้าบาร์เลยพี่อาเสียรอยชีสงูโคลงมาเลยพี่อาน้องน้องกูเป็นลมมาแล้วมันลาดเอาว่ากูพี่อาหูเป็นแม่ดุดดุดชาวทะเลตัวยานุ่นสกลมยามาพี่ตาดอวีปลงปุ่ยพี่นี่โมหายนี่ มีสิมีอาบยาวนี่เสียดอกาเลยอันโอเจนวันดาเจมีอาปีวานี่ลาลาหูข้อชาดอมุยลูเมอุเลจูซาอีโอลีกาเลสีดอกยาวด้วยโอลีกาเลมาต้องเทิดดาชีเสียดอกดีบ่ซงเทนัยยัดดอมุเลยลูเมอุยมีลมยาดีมีดียาวมีอาเตกเวซวามีอาดอวี แม่เมาอยู่ในวิปีตัวเราจูใจด้วยว่าลีกาเดชเอาส่งดูยาวดีขนาดไหนปกคลุมเดินทางนาเราเบียกยาทุกที
ကံနေချရတကိုကံနေချရတကိုကွာဟုရေရွက်လိုက်လေတော့ဤဆရာတော်ကြီးပြန်ဆရာတော်ကြီးတီးပင်လျင်လူမင်းဦးဤဇာပနာကိုပြာကြတိတိတချို့ပေးချာဤလူမင်းဦးဤယူမြားကိုကောက်ကရေကန်နီးလေးတွင်မှတ်တရာယူအုပ်ကိုလေပြုလုပ်ပေးလေထို့သို့ပြုလုပ်ပေးတော့ခါ၌မိုးဘုံမျောတဲ့တပည့်ဤတစ်ချက်ကလေးလမ်းချော်တော်တာနဲ့ မိုးဘုံကိုမရောက်ပဲမြေကြီးတဲ့ရောက်သွားပြီကိုဟိုရေရွက်လိုက်လေတော့ဒီယူအိုအယူအိုအယူအိုအုပ်ကူတွင်မိုးနဲ့မြေဟူသောစာကိုကပီးထိုးလိုက်လေတော့ဒီတက်ဘေတက်တာကံမတ်တကာမင်းတိန်ခစာကျွန်းအထက်ပါဖြစ်ပြများဖြစ်ပွားပြီးနှစ်တန်ကြာတော့ခါ၌ရွှေစစ်တော်တို့ဖျားဘူးလာတော့ဇနီးမောင်နှံဇနီးမောင်နှံတို့သည် မော်တော်ကားလေးဖြင့်ကြာပြူကြောင်းချစ်တွင်လာ၍ရက်၏၎င်းတို့သည်လက်ရှင်းချိတ်ကကြောင်းတွင်းတို့ဝင်း၍လာကြ၏မိမလုတ်တီတီကြောင်းတွင်းတို့ရောက်လင်ရောက်၍ဟိုမှဒီမှမျက်စီကိုဝေယမ်း၍ကြည့်ရှု၏ရေကန်သည့်ရင်ကြီးတက်နေတော့အုပ်ကိုဟောင်းလေးကိုမြင်လျင်စိတ်ဝင်စား၍တွား၏ထိုချိန်မှာပင်ဆရာတော်ကြီးနှင့်၎င်းတို့အနီးတို့ရောက်လာ၏၎င်းတို့နှုတ်သည်ပြားပြားတလဲထိုင်ကြပြီလျင်ဆရာတော်အား လကောင်းတို့နှုတ်သည်ပြာပြာတလဲထိုင်ကြပြီလျင်ဆရာတော်အားဝဲပြူကြလေဆရာတော်ဖျားတပည့်တော်မှမူရပါဖျားဆရာတော်အကြောင်းကလေးကိုပြုပြင်ဆောက်ပေးခဲ့တာလေဟုရှောက်ထားလိုက်လေအိမ်အိမ်မှတ်မိပါပြီဟောဟိုအုပ်ကူလေးဟာဒကာမလေးနဲ့ပတ်သက်ခဲ့တဲ့ဓမ္မဒါမိရဲ့အယူအုပ်ကူလေးပါပဲရန်ဝတ်ဖို့ပြန်လာတာကြောင်းပေါ်တော်မတက်နိုင်ပါဘူး လေကားမှာပဲအစ်စ်ပျောက်သွားချာတယ်မိုးကိုမျောမှန်းတယ်လို့ပါဒါပေမဲ့မိုးကိုမရောက်ချဘူးပါဘူးရေကြီးထဲကိုပဲရောက်သွားတယ်ကွဒါကြောင့်သူ့ကူမှာမိုးနဲ့မြေလို့ကပီးတက်လိုက်ရတော့တယ်ဟေးဟုမိတ်တော်မူချာ၏ထို့နောက်တွင်ကလကောင်းတို့ဇနီးမောင်နှံသည်ဆရာတော်အားနှုတ်ဆက်၍ကားပေါ်တက်ကပြန်ခဲ့လေထိုကားလေးသည် ပန်းတော်တို့တွားတော်လမ်းတို့ဥတီ၍မောင်းနေလေယောက်ျားလို့သူကကောင်းမောင်းရင်ဘယ်လိုလဲမူရလူမင်းဦးရဲ့အုပ်ကူကိုတွေးလို့အတော်ပဲဆွေးသွားတလားဟုမေးလျာမူရဘက်တို့လှမ်း၍ကြည့်လိုက်လေမူရ၏ဘာပြင်ပေါ်တွင်မြေကြီးများတွင်စီးကြနေသည်ကိုတွေးရလေမူရသည်ရှာ၍ငိုနေထို့တို့ငိုရင်မိုက်ငယ်ရဲ့မူရကိုမနှိပ်စက်ပါနဲ့ ဆွေးတယ်ဆိုတဲ့စကလုံးနဲ့တောင်မှမလုံလောက်ပါဘူးဒို့အတွင်းနှလုံးနဲ့ကြေမွားပြီးအမှောက်ဖြစ်သွားတယ်လို့ပြောရင်တောင်မလုံလောက်သေးပါဘူးပြီးတော့သူ့မှာဘာမှပြစ်မရှိဘူးဒို့ကြောင့်ဖြစ်ရတာဒို့တို့ဟီဟီဟီဟုရှုံးပွက်ချ၍မျက်နာကိုလဝနှစ်ဖက်ဖြင့်အုပ်ကငိုကြွေရင်းလိုက်ပါလေတော့တည်းတက်ဘေတက်တာကံမတ်တကာမင်းတိန်ခစိတ်ချမ်းသာခြင်း ကိုကြီးကျမ်းမာခြင်းများနဲ့ပြည့်စုံနိုင်ကြပါစေလို့ audio books for everyone youtube channel မှာစုတောင်းမေတ္တာပို့တာလိုက်ရပါတယ်ခင်ဗျာ